ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܕܐܟܝ ܝܕܥ ܠܘܟܘܢ ܐܝܬ ܗܘܐ ܠܢ ܕܦܩܬܐ ܥܡ ܡܝܩܪܐ، ܥܡ ܪܒܝ ܩܫܐ ܐܠܘܫ ܥܙܝܙܝܢ ܡܢ ܐܬܪܐ ܕܐܝܪܢ، ܡܢ ܡܕܝܢܬܐ ܕܐܘܪܡܝ، ܘܐܗܐ ܝܗܘܐ ܣܗܡܐ ܩܕܡܝܐ ܕܕܦܩܬܢ ܥܡ ܪܒܝ ܩܫܐ، ܘܐܕܝܘܡ ܬܡܘܡܐ ܝܘܚ ܕܦܩܬܢ، ܘܐܗܐ ܚܘܪܙܐ ܝܠܗ ܚܘܪܙܐ ܕܝܠܢܝܐ، ܣܒܒ ܐܕܝܘܡ ܒܬ ܗܡܙܡܚ ܒܘܬ ܬܫܥܝܬܐ ܕܥܘܡܪܐ ܕܡܪܬܝ ܡܪܝܡ ܩܕ ܝܠܗ ܓܘ ܡܕܝܢܬܐ ܕܐܘܪܡܝ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܪܚ ܫܠܡܐ ܥܠ ܪܒܝ ܩܫܐ. ܪܒܝ ܩܫܐ، ܫܠܡܐ ܠܘܟܘܢ، ܡܢܕܪܫ ܩܒܘܠܘܟܘܢ ܝܘܚ ܒܫܝܢܐ. ܘܗܘܝܬܘܢ ܪܒܐ ܒܣܝܡܐ ܩܕ ܡܢܕܪܫ ܥܡܢ ܝܬܘܢ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܪܒܐ ܒܫܝܢܐ ܪܒܝ. ܒܣܝܡܬܐ ܡܝܩܪܬܐ ܓܘܢܐ، ܫܠܡܐ ܠܟܝ ܘܫܠܡܐ ܥܠ ܟܠܗ ܐܢܝ ܩܕ ܝܢܐ ܫܡܥܢ̈ܐ ܘܚܙܝܢ̈ܐ ܕܐܘܐ ܚܘܪܙܐ ܫܦܝܪܐ ܕܗܓܝܢܐ ܐܬܘܪܝܐ. ܟܠ ܐܝܟܐ ܕܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ، ܗܘܝ ܚܕܝܐ ܘܦܨܝܚܐ. ܘܩܒܠܘܢ ܫܠܡܐ ܟܠ ܐܢܫ̈ܐ ܕܐܘܪܡܝ، ܡܢ ܠܐܟܐ ܡܢ ܐܘܪܡܝ، ܘܗܪ ܗܕܟ ܡܢܕܪܫ ܗܡܙܘܡܐ ܡܢ ܚܣܝܘܬܐ ܡܪܝ ܢܪܣܝ، ܫܠܡܐ ܘܒܘܪܟܬܐ ܕܚܣܝܘܬܐ ܡܪܝ ܢܪܣܝ ܩܒܠܘܢ ܡܢ ܐܬܪܐ ܒܪܝܟܐ ܕܐܝܪܢ، ܡܢ ܐܦܣܩܘܦܐ ܕܐܝܪܢ، ܚܣܝܘܬܐ ܡܪܝ ܢܪܣܝ، ܐܝܬܠܗܘܢ ܪܒܐ ܫܠܡܐ ܘܒܘܪܟܬܐ ܐܠܗܝܐ، ܘܐܠܗܐ ܒܪܟ ܠܘܟܘܢ ܘܐܠܗܐ ܡܢܬܝ ܡܢ ܟܠܘܟܘܢ ܣܘܓܘܠܢ ܘܡܘܚܒܢ. ܘܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܪܙܐ ܫܦܝܪܐ ܩܕ ܐܝܬ، ܘܐܝܬܠܢ ܗܝܒܝ ܩܕ ܝܗܒܚ ܡܘܕܥܢܘܬܐ ܨܦܝܝ ܒܘܬ ܬܫܥܝܬܐ ܕܐܘܪܡܝ، ܕܝܠܢܝܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܩܐ ܫܡܥܢ̈ܐ ܘܚܙܝܢ̈ܐ. ܗܘܝܬܘܢ ܒܣܝܡ̈ܐ. ܓܘܢܐ، ܐܢ ܐܝܬܠܟܝ ܚܕ ܒܘܩܪܐ. ܦܩܘܕ ܪܒܝ. ܝܥܢܝ ܒܥܝܬ ܐܢܐ ܗܪ ܚܪܝܫܐ ܐܙܠܢ ܠܗܡܙܡܬܐ؟ ܗܝ ܪܒܝ، ܪܒܝ، ܗܝ. ܡܣܒܒ ܐܗܐ ܝܠܗ ܚܘܪܙܐ ܕܝܠܢܝܐ ܕܐܟܝ ܕܐܡܪܝ، ܘܣܗܡܐ ܙܘܕܐ ܕܐܗܐ ܚܘܪܙܐ ܗܡܙܡܚ ܒܘܬ ܬܫܥܝܬܐ ܕܥܘܡܪܐ ܕܡܪܬܝ ܡܪܝܡ، ܘܐܢ ܗܘܝ ܠܢ ܥܕܢܐ ܚܕܟܐ ܗܡܙܡܚ ܒܘܬ ܥܘܡܪ̈ܢܐ ܐܚܪ̈ܢܐ ܩܕ ܝܢܐ ܓܘ ܡܬܘ̈ܬܢ، ܥܘܡܪ̈ܢܐ ܥܬܝܩ̈ܐ. ܐܝܢܐ ܡܢܕܪܫ ܪܒܝ، ܗܘܝܬܘܢ ܪܒܐ ܒܣܝܡܐ ܩܕ ܐܕܝܘܡ ܥܡܢ ܝܬܘܢ، ܩܐ ܕܐܢܝ ܚܒܪ̈ܢܘܟܘܢ ܫܦܝܪ̈ܐ ܩܕ ܐܡܝܪܐ ܠܘܟܘܢ ܩܐ ܟܠ ܦܪ̈ܓܢܢ، ܩܐ ܟܠ ܫܡܥܢ̈ܢ. ܗܡܘܢܐ ܝܘܢ ܒܬ ܩܒܠܝ ܝܘܬܪܢܐ ܘܒܘܣܡܐ ܡܢ ܕܐܗܐ ܚܘܪܙܐ ܬܫܥܝܬܢܝܐ. ܐܕܝܐ ܪܒܝ، ܥܕܢܐ ܝܗܒܐ ܝܘܢ ܩܬܘܟܘܢ، ܦܩܕܘܢ. ܒܣܝܡܬܐ ܪܒܐ، ܡܝܩܪܬܐ ܓܘܢܐ. ܝܕܥܬ ܐܢ ܒܥܝܢ ܐܢܐ ܗܡܙܡܝܢܐ، ܘܗܠܒܬ ܫܡܥܢ̈ܢ ܡܘܚܒ̈ܐ ܘܚܙܝܢ̈ܢ ܡܘܚܒ̈ܐ، ܐܢ ܐܢܐ ܒܥܝܢ ܗܡܙܡܝܢܐ ܒܘܬ ܬܫܥܝܬܐ ܕܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܓܘ ܐܘܪܡܝ، ܓܪܓ ܗܡܙܡܝܢܐ ܥܠ ܬܫܥܝܬܐ ܕܗܝܡܢܘܬܐ ܡܫܝܚܝܬܐ ܩܕ ܝܠܗ ܥܒܝܪܬܐ ܓܘ ܐܬܪܐ ܕܐܝܪܢ ܗܪ ܓܘ ܕܪܐ ܩܕܡܝܐ ܕܗܝܡܢܘܬܐ ܡܫܝܚܝܬܐ. ܘܗܠܐ ܡܢ ܩܕܡ ܐܝܢ ܗܡܙܡܢܐ ܥܠ ܕܐܝܐ ܩܕ ܗܝܡܢܘܬܐ ܡܫܝܚܝܬܐ ܥܒܝܪܬܐ ܝܠܗ ܓܘ ܐܬܪܢ ܒܪܝܟܐ ܐܝܪܢ ܗܪ ܓܘ ܕܪܐ ܩܕܡܝܐ، ܒܝܕ ܫܠܝܚ̈ܐ ܘܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܡܢܕܝ ܗܪ ܩܕܡܝܬܐ ܒܬ ܚܙܚ ܠܗ ܓܘ ܟܬܒܐ ܩܕܝܫܐ. ܒܝܕܥܝܬ، ܝܥܢܝ ܐܬܪܐ ܕܐܝܪܢ ܐܝܟ ܦܪ̈ܣܝܐ ܐܝܬܠܗܘܢ ܚܕ ܓܪܐ ܪܒܐ ܨܦܝܝ ܓܘ ܟܬܒܐ ܩܕܝܫܐ، ܗܪ ܓܘ ܬܪܝ ܡܘܠܕ̈ܐ، ܐܢܐ ܝܡܪܢ ܬܪܝ ܡܘܠܕ̈ܐ ܪܒܐ ܓܘܪ̈ܐ ܩܕ ܐܝܬܠܢ. ܚܕ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܓܘ ܒܝܬ ܠܚܡ ܩܕ ܗܘܐ ܠܗ، ܗܘ ܝܘܡܐ ܩܕ ܡܪܢ ܥܠ ܕܘܢܝܐ ܐܬܐ ܠܗ، ܘܡܓܘܫܝ̈ܐ ܚܫ ܠܗܘܢ ܬܡܐ ܘܣܘܚܒܪ ܠܗܘܢ ܡܪܢ. ܐܗܐ ܒܩܪܝܐ ܝܘܚ ܓܘ ܐܘܢܓܠܝܘܢ ܡܬܝ ܩܦܠܐܘܢ 2، ܕܐܟܝ ܐܢܝ ܓܘܪ̈ܢܐ ܕܡܓܘܫܝ̈ܐ ܒܪܚܫܐ ܝܢܐ ܘܒܬܦܩܐ ܝܢܐ ܒܘܬ ܡܪܢ ܝܫܘܥ ܡܫܝܚܐ ܘܡܩܪܘܒܐ ܝܢܐ ܕܝܪܝܐ ܕܓܢܝܗܝ ܩܐ ܡܪܢ. ܐܝܐ ܝܠܗ ܬܦܩܬܐ ܩܕܡܝܬܐ ܩܕ ܡܢ ܐܬܪܐ ܕܐܝܪܢ ܒܗܘܝܐ ܝܠܗ ܓܘ ܟܬܒܐ ܩܕܝܫܐ ܩܕ ܝܠܗ ܪܒܐ ܕܝܠܢܝܬܐ. ܘܚܕ ܬܦܩܬܐ ܐܚܪܬܐ ܩܕ ܐܚܢܢ ܐܝܬܠܢ ܪܒܐ ܚܝܠܢܬܐ، ܝܠܗ ܡܘܠܕܐ ܕܬܪܝ ܓܘ ܟܬܒܐ ܩܕܝܫܐ ܩܕ ܝܠܗ ܝܘܡܐ ܕܥܐܕܐ ܕܦܢܛܩܘܣܛܐ، ܩܕ ܝܠܗ ܗܘ ܝܘܡܐ ܕܩܕ ܬܠܡܝ̈ܕܐ ܩܒܘܠܐ ܝܢܐ ܪܘܚܐ ܕܩܘܕܫܐ، ܘܝܠܗ ܡܘܠܕܐ ܕܗܝܡܢܘܬܐ ܡܫܝܚܝܬܐ ܘܫܘܪܝܐ ܕܡܫܚܕܬܐ ܕܗܝܡܢܘܬܐ ܡܫܝܚܝܬܐ، ܩܕ ܝܠܗ ܩܘܡܐ ܓܘ ܕܦܢܛܩܘܣܛܐ. ܘܐܗܐ ܡܢܕܝ ܒܚܙܝܐ ܝܘܚ ܓܘ ܕܦܪܟܣܝܣ، ܘܬܡܐ ܐܝܡܢ ܕܗܡܙܘܡܐ ܝܠܗ ܥܠ ܕܐܢܝ ܐܡܘ̈ܬܐ ܩܕ ܝܢܐ ܫܪ̈ܝܟܢܐ ܓܘ ܦܪܟܣܝܣ ܓܘ ܕܗܘ ܝܘܡܐ، ܓܘ ܕܗܝ ܩܘܡܬܐ ܕܡܘܠܕܐ ܕܥܕܬܐ، ܐܡܪ ܠܗ ܡܕܝ̈ܐ، ܦܪ̈ܣܝܐ، ܦܪ̈ܬܝܐ، ܡܕܝ̈ܐ، ܘܥܝܠܡܝ̈ܐ ܗܘܐ ܝܢܐ ܬܡܐ ܡܢ ܐܝܪܢ. ܝܥܢܝ ܐܢܝ ܬܠܬܐ ܫܒܛ̈ܐ ܓܘܪ̈ܐ ܩܕ ܫܡܢ̈ܐ ܝܗܒܐ ܝܠܗ، ܦܪ̈ܬܝܐ، ܥܝܠܡܝ̈ܐ، ܡܕܝ̈ܐ، ܐܢܝ ܝܢܐ ܡܢ ܐܬܪܐ ܕܐܝܪܢ ܚܝܫܐ ܝܢܐ. ܗܠܒܬ ܬܡܐ ܐܘܦ ܡܕܟܘܪܐ ܝܠܗ ܥܠ ܢܝܢܘܝ̈ܐ، ܐܚܢܢ ܐܒܗ̈ܬܐ ܕܐܬܘܪ̈ܝܐ ܕܗܘܐ ܝܢܐ ܬܡܐ ܝܢܐ. ܐܝܢܐ ܐܝܟ ܐܝܪܢ ܒܥܝܢ ܬܢܢ ܩܕ ܐܝܪܢܝ̈ܐ ܓܘ ܬܪܝ ܡܘܠܕ̈ܐ ܓܘܪ̈ܐ ܓܘ ܟܬܒܐ ܩܕܝܫܐ ܫܡܗ ܝܠܗ. ܚܕ ܓܘ ܡܘܠܕܐ ܕܓܢܐ ܕܡܪܢ ܝܫܘܥ ܡܫܝܚܐ ܩܕ ܐܢܝ ܡܓܘܫܝ̈ܐ ܕܘܢܐ ܒܪܚܫܐ ܘܒܬܦܩܐ ܝܢܐ ܒܘܬ ܡܪܢ، ܘܬܪܝ ܝܠܗ ܓܘ ܡܘܠܕܐ ܕܥܕܬܐ، ܝܘܡܐ ܕܥܐܕܐ ܕܦܢܛܩܘܣܛܐ، ܩܕ ܡܢܕܪܫ ܐܝܪܢܝ̈ܐ ܐܝܬܢ ܬܡܐ ܘܣܗܕ̈ܐ ܝܢܐ ܘܒܚܙܝܐ ܝܢܐ ܥܠ ܕܐܢܝ ܩܘܡܝܬ̈ܐ ܩܕ ܝܢܐ ܩܘܘܡܐ ܓܘ ܕܗܝܡܢܘܬܐ ܡܫܝܚܝܬܐ. ܩܐ ܒܘܬ ܗܕܟܐ ܗܡܘܢܐ ܝܘܚ ܩܕ ܗܝܡܢܘܬܐ ܡܫܝܚܝܬܐ ܪܒܐ ܓܠܕܐ ܐܬܝܬܐ ܝܠܗ ܘܥܒܪܬܐ ܝܠܗ ܓܘ ܐܝܪܢ، ܓܘ ܐܬܪܐ ܕܐܝܪܢ، ܘܫܘܦܐ ܫܩܝܠܬܐ ܝܠܗ ܩܐ ܓܢܗ، ܘܪܒܐ ܓܠܕܐ ܪܘܝܚܬܐ ܝܠܗ ܓܘ ܕܐܝܪܢ ܘܚܝܠܐ ܫܩܝܠܬܐ ܝܠܗ ܩܐ ܓܢܗ. ܐܢܝ ܐܝܟ ܣܦܝܢܘܬܐ ܕܐܝܬ ܕܡܕܢܚܐ، ܐܝܟ ܬܫܥܝܬܐ ܕܐܝܬ ܕܡܕܢܚܐ، ܡܪܝ ܐܕܝ ܘܡܪܝ ܡܪܝ ܐܢܝ ܝܢܐ ܡܢ ܫܠܝܚ̈ܐ ܕܡܪܢ، ܘܡܪܝ ܬܐܘܡܐ ܡܢ ܬܠܡܝ̈ܕܐ ܕܡܪܢ، ܩܕ ܐܢܝ ܒܐܬܝܐ ܝܢܐ ܘܡܫܚܘܕܐ ܝܢܐ، ܡܬܠܡܘܕܐ ܝܢܐ ܡܕܢܚܐ ܥܠ ܗܝܡܢܘܬܐ ܡܫܝܚܝܬܐ. ܐܚܢܢ ܐܝܟ ܣܦܝܢܘܬܐ ܩܕ ܐܝܬܠܢ ܓܘ ܕܐܒܗ̈ܬܢ ܩܐ ܐܘܪܡܝ، ܗܡܘܢܐ ܝܘܚ ܒܕܐܗܐ ܡܢܕܝ ܩܕ ܡܪܝ ܬܐܘܡܐ ܗܠ ܐܘܪܡܝ ܐܬܝܐ ܝܠܗ. ܝܥܢܝ ܐܗܐ ܝܠܗ ܚܕ ܡܢܕܝ ܩܕ ܦܝܫܬܐ ܝܠܗ ܓܘ ܬܚܡܢܝܬ̈ܐ ܕܐܢܫ̈ܐ، ܗܠ ܐܕܝܘܡ ܕܐܢܝ ܡܬܘܬ̈ܐ ܕܡܪ̈ܙܢܢܐ ܕܝܡܬܐ ܕܐܘܪܡܝ ܐܙܝܬܘܢ ܝܠܗ، ܐܗܐ ܬܚܡܢܬܐ ܟܣܠܗ ܐܝܬܢ. ܩܕ ܗܠ ܕܘܟܪܢܐ ܕܡܪܝ ܬܐܘܡܐ ܫܠܝܚܐ ܠܐ ܥܒܪܝ ܓܘ ܝܡܐ ܘܠܐ ܣܓܝ، ܬܢܝ ܩܕ ܝܡܐ ܗܠܐ ܠܐ ܝܠܗ ܫܪܝܬܐ، ܗܠܐ ܠܐ ܝܠܗ ܒܘܪܟܬܐ. ܐܝܢܐ ܡܢ ܒܬܪ ܕܘܟܪܢܐ ܕܡܪܝ ܬܐܘܡܐ ܥܒܪܝ ܓܘ ܝܡܐ، ܣܓܝ ܘܝܥܢܝ ܩܕ ܝܡܐ ܒܘܪܟܬܐ ܝܠܗ، ܝܡܐ ܫܪܝܬܐ ܝܠܗ، ܡܨܝ ܥܒܪܝ ܓܘ ܕܝܗ ܣܓܝ. ܘܐܗܐ ܡܕܟܘܪܐ ܝܢܐ ܥܠ ܥܒܪܬܐ ܕܡܪܝ ܬܐܘܡܐ ܫܠܝܚܐ، ܩܕ ܝܠܗ ܐܬܝܐ ܘܝܡܬܐ ܕܐܘܪܡܝ ܒܘܪܟܐ ܠܗ ܘܚܕ ܣܗܡܐ ܙܘܕܐ ܡܢ ܐܢܫ̈ܐ ܬܡܐ ܩܕ ܝܢܐ ܗܘܝܐ ܪܒܐ ܝܡܬܐ ܒܘܪܟܐ ܠܗ ܘܐܢܫ̈ܐ ܒܢܝܫܢܩܐ ܕܡܥܡܘܕܝܬܐ ܡܘܪܝܨܢܐ ܡܢ ܡܝ̈ܐ ܕܝܡܬܐ ܠܐܘܕܠܐ ܘܗܘܐ ܠܗ ܡܫܝܚܝ̈ܐ ܘܟܪ̈ܣܛܝܢܐ. ܘܐܝܬܢ ܚܕ ܕܐܢܐ ܥܘܡܪܐ ܗܪ ܡܪܙܐ ܕܝܡܬܐ ܝܠܗ ܒܫܡܐ ܕܡܪܝ ܢܘܚܐ ܫܬܢܝ ܠܗ. ܡܪܝ ܢܘܚܐ ܝܠܗ ܗܝ ܕܘܫܬܐ ܩܕ ܐܡܪܝ ܩܕ ܡܪܝ ܬܐܘܡܐ ܬܝܒ ܠܗ ܬܡܐ ܡܘܢܝܚܐ ܝܠܗ. ܝܥܢܝ ܫܪܫܝܬܗ ܫܩܝܠܗ، ܠܐ ܩܕ ܡܝܬܐ ܝܠܗ ܪܚܩܐ ܡܢ ܓܡܥܬ، ܝܥܢܝ ܬܝܒ ܠܗ ܬܡܐ ܫܪܫܝܬܗ ܫܩܝܠܗ ܝܠܗ، ܥܠ ܕܗܝ ܕܘܫܬܐ ܬܝܒܬܐ ܕܕܐܘܢ ܐܗܐ ܥܘܡܪܐ ܙܪܝܙܐ ܝܠܗ، ܘܝܠܗ ܚܕ ܡܬܐ ܪܒܐ ܥܬܝܩܬܐ ܗܘܝܬܐ ܝܠܗ، ܘܐܗܐ ܥܘܡܪܐ ܕܝܢ ܗܠܐ ܦܝܫܐ ܝܠܗ. ܐܝܢܐ ܐܗܐ ܝܠܗ ܡܚܕ ܣܦܝܢܘܬܐ ܩܕ ܝܠܗ ܟܣܠܢ ܢܛܪܬܐ ܝܠܗ، ܐܘܦ ܐܕܝܐ ܕܐܙܝܬܘܢ مثلا ܐܢ ܡܬܘܬ̈ܐ ܡܐܟ ܣܦܘܪܓܢ ܝܠܗ، ܡܐܟ ܐܕܠܐ، ܡܐܟ ܡܘܫܐ ܝܠܗ، ܐܘܦ ܡܫܠܡܢܘܬܐ ܕܝܗ، ܐܗܐ ܬܚܡܢܬܐ ܗܠܐ ܟܣܠܗ ܐܝܬܢ، ܩܕ ܗܠ ܕܘܟܪܢܐ ܕܡܪܝ ܬܐܘܡܐ ܫܠܝܚܐ، ܝܡܐ ܠܐ ܝܠܗ ܫܪܝܬܐ ܩܐ ܕܝܗ، ܡܢ ܒܬܪ ܕܘܟܪܢܐ ܕܡܪܝ ܬܐܘܡܐ ܟܐ ܐܙܠܝ ܘܓܘ ܝܡܐ ܟܐ ܣܓܝ. ܥܠ ܕܐܝܐ ܐܚܢܢ ܐܝܬܢ ܡܪܝ ܐܕܝ ܘܡܪܝ ܡܪܝ، ܩܕ ܝܢܐ ܐܢܝ ܡܬܠܡܕܢ̈ܐ ܕܡܕܢܚܐ، ܩܕ ܣܦܝܢܘܬܐ ܐܝܬ ܡܕܢܚܐ، ܬܫܥܝܬܐ ܐܝܬ ܡܕܢܚܐ ܒܟܬܒܐ ܝܠܗ، ܩܕ ܐܢܝ ܐܬܝܐ ܝܢܐ ܘܡܘܫܚܕܐ ܝܢܐ ܗܝܡܢܘܬܐ ܡܫܝܚܝܬܐ ܩܐ ܐܬܘܪ̈ܝܐ. ܐܝܬܠܢ ܐܚܢܢ ܒܣ ܗܡܙܡܝܬ̈ܐ ܒܘܬ ܐܒܓܪ ܘܟܡܐ ܩܕ ܕܐܟܝ ܝܠܗ ܗܘܡܢܐ ܥܠ ܗܝܡܢܘܬܐ ܡܫܝܚܝܬܐ، ܩܕ ܐܢܐ ܥܠ ܕܐܝ ܠܐ ܝܘܢ ܗܡܙܘܡܐ ܣܒܒ ܒܝܕܥܝܐ ܝܘܢ ܩܕ ܪܒܐ ܡܢ ܐܢܫ̈ܐ ܫܡܝܥܐ ܝܢܐ ܒܘܬ ܕܝܗ. ܐܝܢܐ ܦܝܫܐ ܫܘܬܐܣܐ ܚܕ ܟܘܪܣܝ ܕܗܝܡܢܘܬܐ ܡܫܝܚܝܬܐ ܓܘ ܣܠܝ ܩܛܝܣܦܘܢ، ܝܥܢܝ ܬܝܣܦܘܢ ܝܐܡܪܝ ܠܗ ܩܐ ܕܝܢ ܩܕ ܝܠܗ ܦܝܬܚܬ ܕܣܣܢܝ̈ܐ ܕܐܬܪܐ ܕܐܝܪܢ، ܘܗܝܡܢܘܬܐ ܡܫܝܚܝܬܐ ܕܥܕܬܐ ܕܡܕܢܚܐ ܡܢ ܬܡܐ ܫܘܪܝܬܐ ܝܠܗ ܢܝܚܐ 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 ܚܝܠܐ ܒܫܩܠܐ ܘܥܒܪܐ ܓܘ ܕܐܝܪܢ ܘܐܬܝܬܐ ܝܠܗ ܩܐ ܓܒܐ ܕܐܝܪܢ، ܘܡܢ ܐܝܪܢ ܐܣܐ ܦܪܚܫܬܐ ܝܠܗ ܩܐ ܓܒܢ̈ܐ ܕܗܢܕܘܣܬܢ ܝܢ ܟܝܢ، ܐܢ ܐܬܪ̈ܘܬܐ ܪܚܩܐ ܚܫܬܐ ܝܠܗ ܘܗܝܡܢܘܬܐ ܡܫܝܚܝܬܐ ܡܘܫܚܕܬܐ ܝܠܗ. ܘܐܗܐ ܟܘܪܣܝ ܝܠܗ ܗܪ ܡܢܗ ܡܢ ܕܐܢܝ ܟܘܪ̈ܣܝܐ ܐܚܪ̈ܢܐ ܕܗܝܡܢܘܬܐ ܡܫܝܚܝܬܐ ܩܕ ܝܢܐ ܫܘܬܐܣܐ ܩܐ ܛܘܦܣܐ ܐܚܢܢ ܐܝܬܠܢ ܕܪܗܘܡ، ܐܝܬܠܢ ܕܐܘܪܫܠܡ، ܐܝܬܠܢ ܕܐܢܛܝܘܟ، ܐܝܬܠܢ ܕܩܘܢܣܛܢܛܝܢܘܦܘܠܝܣ، ܐܝܬܠܢ ܕܡܨܪܝܐ، ܐܝܬܠܢ ܐܢܝ ܟܘܪ̈ܣܝܐ، ܚܡܫܐ ܟܘܪ̈ܣܝܐ ܚܝܠܢ̈ܐ ܕܗܝܡܢܘܬܐ ܡܫܝܚܝܬܐ ܝܢܐ ܩܕ ܫܘܬܐܣܐ ܝܢܐ ܓܘ ܕܪܐ ܩܕܡܝܐ ܘܟܪ ܓܘܪܬܐ ܡܘܬܒܐ ܝܢܐ ܥܠ ܗܝܡܢܘܬܐ ܡܫܝܚܝܬܐ. ܐܝܢܐ ܐܘܐ ܟܘܪܣܝ ܕܐܫܬܐ ܬܢܚ ܠܗ ܩܕ ܝܠܗ ܫܘܬܐܣܐ ܓܘ ܐܝܪܢ، ܚܕܟܐ ܪܚܩܐ ܦܝܠܐ ܝܠܗ ܡܢ ܕܐܢܝ، ܘܗܠܒܬ ܝܗܒܠܬܐ ܫܩܠܬܐ ܒܘܫ ܙܘܕܐ ܗܘܝܬܐ ܝܠܗ ܡܢ ܐܢܛܝܘܟ، ܡܢ ܐܢܛܝܘܟܝܐ، ܝܗܒܠܬܐ ܫܩܠܬܐ ܗܘܝܐ ܝܠܗ ܟܘܪܣܝ ܕܐܝܪܢ. ܐܝܢܐ ܪܚܩܐ ܦܝܠܐ ܝܠܗ ܡܢ ܕܐܢܝ ܟܘܪ̈ܣܘܬܐ ܐܚܪ̈ܢܐ ܕܗܝܡܢܘܬܐ ܡܫܝܚܝܬܐ، ܘܒܘܫ ܙܘܕܐ ܕܐ ܚܕܟܡܐ ܦܠܫ̈ܐ ܩܕ ܝܢܐ ܗܘܝܐ ܒܝܠ ܐܝܪܢ، ܒܝܠ ܝܘܢܝ̈ܐ، ܒܝܠ ܪ̈ܗܘܡܝܐ، ܗܝ ܥܕܢܬܐ ܐܗܐ ܡܘܒܝܬܐ ܝܠܗ ܩܕ ܥܕܬܐ ܕܡܕܢܚܐ ܚܕܟܐ ܪܚܩܐ ܢܦܠܢܝ ܡܢ ܕܐܢܝ ܟܘܪ̈ܣܘܬܐ ܐܚܪ̈ܢܐ ܕܗܝܡܢܘܬܐ ܡܫܝܚܝܬܐ، ܘܪܒܐ ܝܗܒܠܬܐ ܫܩܠܬܐ ܠܐ ܝܠܗ ܗܘܝܬܐ ܡܢܝܗܝ، ܘܒܠܟܐ ܚܕܟܡܐ ܥܕܢܬ̈ܐ ܣܡ ܦܝܫܬܐ ܝܠܗ ܡܘܢܫܝܬܐ، ܣܡ ܡܘܢܫܝܢܐ ܩܕ ܥܠ ܕܐܗܐ ܓܒܐ ܕܐܗܐ ܚܕ ܕܐܢܐ ܥܕܬܐ ܐܝܬܢ ܒܫܡܐ ܕܥܕܬܐ ܕܡܕܢܚܐ، ܝܢ ܥܕܬܐ ܕܦܪܣ ܩܕ ܝܠܗ ܡܫܘܬܐܣܬܐ ܘܡܫܚܘܕܐ ܝܠܗ ܩܐ ܗܝܡܢܘܬܐ ܡܫܝܚܝܬܐ، ܒܚܛܪ ܕܐܢܝ ܦܠܫ̈ܐ ܩܕ ܗܘܝܢܐ ܒܝܠ ܐܝܪܢ ܒܝܠ ܕܐܢܝ ܐܬܪ̈ܘܬܐ، ܐܢܝ ܝܣܘܪ̈ܐ ܩܛܝܥܐ ܝܢܐ، ܘܐܗܐ ܒܚܙܝܐ ܝܘܚ ܒܠܟܐ ܕܐܗܐ ܝܣܘܪܐ ܩܕ ܗܪ ܚܕ ܓܗܐ ܒܩܛܥܐ ܝܠܗ، ܐܚܢܢ ܒܚܙܝܐ ܓܘ ܕܪܐ ܕܐܪܒܥܐ، ܓܘ ܚܕܟܡܐ ܟܢܘܫܝ̈ܐ ܩܕ ܐܝܬ ܠܗ ܡܐܟ ܡܪܝ ܐܝܣܚܩ، ܡܐܟ ܡܪܝ ܕܕܝܫܘ، ܥܠ ܕܝܗ ܗܡܙܘܡܐ ܝܢܐ. ܘܓܘ ܐܝܪܢ ܐܝܬܢ ܚܕܟܡܐ ܟܬܒ̈ܐ ܩܕ ܐܢܐ ܕܪ̈ܐ ܐܚܪ̈ܝܐ ܦܠܛܢ ܗܪ ܗܘܝܢܐ ܒܪܡܙܐ ܥܠ ܕܝܗ، ܩܕ ܐܡܪܐ ܝܢܐ ܒܚܛܪ ܕܦܠܫܐ ܕܩܕ ܝܢܐ ܗܘܝܐ ܒܝܠ ܐܝܪܢ، ܒܝܠ ܝܘܢܝ̈ܐ، ܒܝܠ ܐܝܪܢ ܡܢ ܪ̈ܗܘܡܝܐ، ܗܘ ܙܝܢܐ ܕܩܕ ܝܗܘܐ ܒܩܝܬܐ ܥܠ ܥܕܬܐ ܕܡܕܢܚܐ ܓܘ ܐܝܪܢ ܒܚܛܪ ܕܐܢܐ ܦܠܫ̈ܐ. ܩܐ ܒܘܬ ܗܕܟܐ ܐܨܠܢ ܗܪ ܓܘ ܚܕ ܥܕܢܐ ܐܝܬܢ ܩܕ ܐܢܐ ܝܣܘܪ̈ܐ ܦܝܫܐ ܝܢܐ ܩܛܝܥ̈ܐ، ܘܥܕܬܐ ܕܡܕܢܚܐ ܓܘ ܐܝܪܢ ܦܝܫܐ ܝܠܗ ܒܢܘܫܗ، ܘܚܝܠܐ ܒܫܩܠܐ ܝܠܗ ܓܘ ܐܝܪܢ. ܒܘܫ ܙܘܕܐ ܗܪ ܡܨܚ ܬܢܝܚ ܡܢ ܕܪܐ ܕܬܠܬܐ ܘܐܪܒܥܐ ܐܚܪܢܐ، ܫܪܘܝܐ ܝܠܗ ܚܕ ܡܫܚܕܢܘܬܐ ܚܝܠܢܬܐ ܩܕ ܐܙܠܝ ܩܐ ܐܬܪ̈ܘܬܐ ܕܪܚܩܐ، ܓܘ ܐܘܪܚܐ ܕܒܪܝܣܡ ܐܗܐ ܫܘܠܐ ܥܒܕܘ ܠܗ، جادة ابریشم. ܓܘ جادة ابریشم ܐܗܐ ܫܘܠܐ ܥܒܕܘ ܠܗ، ܘܗܝܡܢܘܬܐ ܡܫܝܚܝܬܐ ܡܨܝܐ ܝܠܗ ܡܫܚܕܐ ܠܗ ܗܠ ܟܝܢ ܘܟܪ ܡܬܘܝܐ ܝܠܗ ܥܠ ܡܘܓܘܠܝ̈ܐ. ܐܚܢܢ ܓܘ ܕܪܐ ܕܐܫܬܐ ܘܫܒܥܐ ܐܚܪܢܐ ܗܝܡܢܘܬܐ ܡܫܝܚܝܬܐ ܡܢ ܐܝܪܢ ܡܛܝܬܐ ܝܠܗ ܓܘ ܟܝܢ ܘܟܪ ܡܘܬܝܬܐ ܝܠܗ ܥܠ ܡܘܓܘܠܝ̈ܐ، ܘܗܕܟ ܟܪ ܡܘܬܝܬܐ ܝܠܗ ܩܕ ܚܕܟܡܐ ܡܢ ܕܐܢܐ ܡܘܓܘܠܝ̈ܐ ܘܚܢ̈ܐ ܕܡܘܓܘܠܝ̈ܐ ܘܒܢܘܢ̈ܐ ܕܚܢ̈ܐ ܕܡܘܓܘܠܝ̈ܐ، ܒܟܬܬ̈ܐ ܕܝܗ، ܝܢܐ ܟܪ̈ܣܛܝܢܐ، ܝܢܐ ܗܘܡܢܐ ܥܠ ܗܝܡܢܘܬܐ ܡܫܝܚܝܬܐ. ܚܕ ܗܕܟ ܩܕ ܐܚܢܢ ܓܘ ܕܪܐ ܕ13 ܡܪܝ ܝܗܒܐ ܐܠܗܐ ܩܕ ܝܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܓܘ ܡܪܓܐ ܕܐܝܪܢ، أذربيجان، ܗܘ ܝܗܘܐ ܡܘܓܘܠܝܐ. ܝܥܢܝ ܗܪ ܟܡܠ ܝܗܘܐ ܡܘܓܘܠܝܐ، ܡܢ ܕܐܢܐ ܡܘܓܘܠܝ̈ܐ ܩܕ ܝܢܐ ܐܘܝܓܘܪ، ܐܢܐ ܐܘܝܓܘܪ ܩܕ ܟܝܢ، ܩܕ ܐܕܝܐ ܝܢܐ ܡܫܠܡܢ̈ܐ، ܡܢ ܩܕܡ ܐܙܠܝ ܗܘܘ ܗܘܝ ܡܫܠܡܢ̈ܐ، ܝܗܘܘ ܟܪ̈ܣܛܝܢܐ، ܚܕ ܣܗܡܐ ܡܢܗ ܘܝܗܘܐ ܓܘ ܗܝܡܢܘܬܐ ܡܫܝܚܝܬܐ، ܘܡܢܗ ܦܠܝܛ ܠܗ ܩܐ ܥܕܬܐ ܕܡܕܢܚܐ ܦܛܪܝܪܟܐ، ܩܕ ܝܠܗ ܡܪܝ ܝܗܒܐ ܐܠܗܐ، ܘܟܘܪܣܝܐ ܕܦܛܪܝܪܟܘܬܐ ܕܝܗ ܕܝܗܘܐ ܠܐܟܐ ܓܘ ܕܡܪܓܐ ܗܠ ܕܗܘ ܝܘܡܐ ܩܕ ܝܠܗ ܡܢܝܘܚܐ. ܐܝܐ ܒܥܝܢ ܬܢܢ ܩܕ ܡܚܙܘܝܐ ܝܠܗ ܩܐ ܟܪܐ ܕܥܕܬܐ ܕܡܕܢܚܐ، ܩܕ ܟܡܐ ܡܨܝܬܐ ܗܘܐ ܥܕܬܐ ܕܡܕܢܚܐ ܟܪ ܡܬܒܐ ܥܠ ܕܐܢܝ ܐܬܪ̈ܘܬܐ ܕܪܚܩܐ، ܗܠ ܬܡܐ ܩܕ ܥܠ ܡܘܓܘܠܝ̈ܐ ܟܪ ܡܘܬܒܐ، ܚܕ ܕܐܢܐ ܡܘܓܘܠܝܐ ܩܕ ܝܠܗ ܝܬܒܢܐ ܥܠ ܣܘܣܐ ܘܣܝܦܐ ܒܐܝܕܐ ܕܝܗ ܡܪܚܘܛܐ ܠܝܒܐ ܠܘܝܒܐ، ܗܘ ܡܨܝܬ ܠܗ ܥܕܬܐ ܕܡܕܢܚܐ ܡܠܦܐ ܠܗ ܐܝܬܝܩܘܢ ܗܝܡܢܘܬܐ ܡܫܝܚܝܬܐ ܘܡܟܝܟܘܬܐ ܕܗܝܡܢܘܬܐ ܡܫܝܚܝܬܐ، ܡܨܠܝܐ ܠܗ ܡܪܫ ܚܨܐ ܕܣܘܣܐ ܘܥܒܕܐ ܠܗ ܚܕ ܒܪܢܫܐ ܪܒܐ ܡܪܚܡܢܐ، ܚܕ ܐܢܫܐ ܪܒܐ ܚܘܒܢܐ. ܝܥܢܝ ܥܕܬܐ، ܗܠܒܬ، message، ܝܥܢܝ ܡܫܚܕܢܘܬܐ، ܫܚܕܬܐ ܩܕ ܗܝܡܢܘܬܐ ܡܫܝܚܝܬܐ ܠܒܘܠܐ ܝܠܗ ܠܩܕܡܐ ܓܘ ܕܐܢܐ ܐܬܪ̈ܘܬܐ، ܒܪܫ ܠܗ ܠܩܕܡܐ ܒܘܬ ܫܬܐܣܬܐ ܕܕܝܪ̈ܐ، ܫܬܐܣܬܐ ܕܒܝܬ ܝܬܘܡ̈ܐ، ܫܬܐܣܬܐ ܕܒܝܬ ܟܪ̈ܝܗܐ ܡܪ̈ܥܢܐ، ܫܬܐܣܬܐ ܕܡܕܪ̈ܫܝܬܐ، ܡܢܗ ܡܢ ܕܐܗܐ ܐܘܪܚܐ ܕܩܕ ܝܠܗ ܚܫܬܐ ܓܘ ܒܪܝܣܡ، ܐܘܪܚܐ ܕܒܪܝܣܡ، ܥܕܬܐ ܕܡܕܢܚܐ ܪܒܐ ܫܘܬܐܣ̈ܐ ܪܒܐ ܓܘܪ̈ܐ ܡܘܬܝܬܐ ܠܗ ܘܦܠܝܚܬܐ ܝܠܗ ܥܠ ܐܝܬܝܩܘܢ ܕܒܪܢܫܘܬܐ. ܪܒܐ ܫܘܠܐ ܓܘܪܐ ܥܒܝܕܬܐ ܝܠܗ ܥܠ ܐܝܬܝܩܘܢ ܕܒܪܢܫܘܬܐ، ܩܕ ܒܪܢܫܐ ܡܕܥܪܐ ܠܗ ܠܕܗܘ ܟܝܢܗ ܫܦܝܪܐ، ܥܒܕܐ ܠܗ ܚܕ ܡܢܕܝ ܪܒܐ ܨܦܝܝ، ܓܘ ܝܗܒܠܬܐ ܫܩܠܬܐ ܘܬܝܒܬܐ ܘܩܝܡܬܐ ܘܗܡܙܡܬܐ، ܝܣܘܪ̈ܐ ܐܢܫܝ̈ܐ، ܠܐ ܩܛܠܝ، ܠܐ ܡܚܝ، ܠܐ ܫܦܟܝ، ܠܐ ܬܦܩܝ، ܠܐ ܡܩܕܝܢܝ، ܓܘܪܒܬܐ ܝܠܗ ܩܕ ܐܗܐ ܫܘܠܐ ܥܒܕܐ ܠܗ. ܐܘܦ ܐܝ ܚܘܒ ܙܝܢܐ ܪܒܐ ܓܘܪܐ ܕܩܘܒܠܬܐ ܝܠܗ ܒܓܘ ܕܐܗܐ ܬܫܥܝܬܐ، ܪܒܐ ܙܝܢܐ ܓܘܪܐ ܩܘܒܠܬܐ ܝܠܗ ܩܐ ܓܢܗ. ܬܫܥܝܬܐ ܕܥܕܬܐ ܕܡܕܢܚܐ، ܐܝܟ ܥܕܬܐ ܕܡܕܢܚܐ، ܥܕܬܐ ܕܦܪܣ، ܝܢ ܐܕܝܘܡ ܬܢܚ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܓܘ ܚܕ ܣܗܡܐ ܕܡܨܚ ܬܢܝܚ ܒܫܡܐ ܕܥܕܬܐ ܕܢܣܛܘܪܢܝܐ ܦܝܫܬܐ ܝܠܗ ܝܕܝܥܬܐ، ܡܢ ܕܪܐ ܕܚܡܫܐ ܩܐ ܕܐܗܐ ܓܒܐ، ܡܐܟ ܥܕܬܐ ܕܢܣܛܘܪܢܝܐ ܕܦܝܫܬܐ ܝܠܗ ܝܕܝܥܬܐ، ܝܠܗ ܚܕ ܬܫܥܝܬܐ ܪܒܐ ܓܘܪܬܐ، ܘܚܕ ܬܫܥܝܬܐ ܪܒܐ ܣܗܡܢܬܐ ܘܚܝܠܢܬܐ، ܟܪܐ ܓܘܪܐ ܡܘܬܝܬܐ ܝܠܗ ܠܒܪܢܫܘܬܐ، ܘܗܠܒܬ ܙܚܡܬ ܪܒܐ ܓܘܪܐ ܕܩܘܒܠܬܐ ܝܠܗ ܪܒܐ ܡܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܣܗܕ̈ܐ ܗܘܝܢܐ، ܦܛܪܝܪܟܐ ܣܗܕ̈ܐ ܗܘܝܢܐ، ܥܠܢܐ ܣܗܕ̈ܐ ܗܘܝܢܐ، ܐܢܫ̈ܐ ܣܗܕ̈ܐ ܗܘܝܢܐ. ܐܝ ܗܠܒܬ ܒܘܫ ܙܘܕܐ ܥܕܢܐ ܩܕ ܝܗܘܐ ܙܪܬܘܫܬܝܐ ܗܠܐ ܗܟܘܡܐ ܥܠ ܐܝܪܢ. ܡܢ ܩܕܡ ܗܠܐ ܥܒܪܐ ܗܘܐ ܡܫܠܡܢܘܬܐ ܓܘ ܕܐܝܪܢ، ܗܠ ܕܪܐ ܕܐܫܬܐ، ܐܝܡܢ ܙܪܬܘܫܬܝܐ ܗܟܘܡܐ ܥܠ ܐܝܪܢ، ܥܕܬܐ ܕܡܕܢܚܐ ܪܒܐ ܙܚܡܬ ܩܘܒܠܬܐ ܝܠܗ ܩܐ ܓܢܗ ܩܐ ܡܫܚܕܬܐ ܕܗܝܡܢܘܬܐ ܡܫܝܚܝܬܐ. ܗܠܒܬ ܐܝܐ ܡܪܐ، ܐܝ ܕܒܥܝܐ ܠܗ ܚܕ ܗܡܙܡܬܐ ܕܝܠܢܝܬܐ ܩܕ ܡܘܕܝ ܫܘܠܢ̈ܐ ܩܕ ܗܘܝܐ ܝܢܐ، ܐܝܟܐ ܡܘ ܗܘܝܬ ܠܗ، ܡܘ ܠܐ ܝܠܗ ܗܘܝܬܐ، ܐܝܢܐ ܚܕ ܣܗܡܐ ܓܘܪܐ ܕܬܫܥܝܬܐ ܕܥܕܬܐ ܕܡܕܢܚܐ، ܐܕܝܘܡ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܚܕ ܣܗܡܐ ܓܘܪܐ ܡܢ ܬܫܥܝܬܐ ܕܝܗ ܫܘܦܐ ܫܩܝܠܐ ܓܘ ܐܬܪܐ ܕܐܝܪܢ. ܝܥܢܝ ܚܝܠܐ ܫܩܝܠܐ ܓܘ ܐܬܪܐ ܕܐܝܪܢ، ܘܐܕܝܘܡ ܪܒܐ ܟܬܒܝܬ̈ܐ، ܪܒܐ ܟܬܒ̈ܐ ܐܚܪ̈ܢܐ ܦܠܛܐ ܝܢܐ ܒܣ ܕܝܗ. ܐܝܢܐ ܚܘܒ ܐܚܢܢ ܗܡܙܡܬܢ ܝܠܗ ܒܘܬ ܥܘܡܪܐ ܕܡܪܬܝ ܡܪܝܡ، ܕܝܪܢ ܥܠ ܕܗܝ ܗܡܙܡܬܐ ܩܕܡܝܬܐ ܕܓܢܢ ܐܝܐ ܗܘܡܙܡܐ ܠܝ، ܒܥܝܢ ܬܢܢ ܩܕ ܗܕܟܐ ܗܝܡܢܘܬܐ ܡܫܝܚܝܬܐ ܪܒܐ ܓܠܕܐ ܥܒܪܬ ܠܗ ܓܘ ܐܝܪܢ، ܓܘ ܐܬܪܐ ܕܐܝܪܢ، ܘܒܚܙܝܐ ܝܘܚ ܩܕ ܗܡ ܡܢ ܓܘ ܡܘܠܕܐ ܕܡܪܢ، ܗܡ ܓܘ ܡܘܠܕܐ ܕܥܕܬܐ، ܘܗܡ ܓܘ ܡܫܚܕܢܘܬܐ ܕܫܠܝܚ̈ܐ، ܗܝܡܢܘܬܐ ܡܫܝܚܝܬܐ ܓܠܕܐ ܥܒܪܬ ܠܗ ܓܘ ܕܐܝܪܢ، ܘܚܘܒ ܫܘܬܐܣܐ ܝܢܐ ܪܒܐ ܥܘܡܪ̈ܢܐ، ܥܘܡܪ̈ܢܐ ܥܬܝܩ̈ܐ ܒܢܝܐ ܝܢܐ، ܘܚܕ ܡܢ ܕܐܢܝ ܥܘܡܪ̈ܢܐ ܒܘܫ ܥܬܝܩ̈ܐ ܩܕ ܡܨܚ ܬܢܚ ܐܢ ܓܘ ܕܘܢܝܐ ܐܝܬܢ ܩܐ ܛܘܦܣܐ 10، 20 ܕܐܢܝ ܥܘܡܪ̈ܢܐ ܕܕܪܐ ܩܕܡܝܐ ܝܢܐ. ܚܕ ܕܐܢܝ ܡܢ ܕܐܢܝ ܥܘܡܪ̈ܢܐ ܕܕܪܐ ܩܕܡܝܐ ܝܠܗ ܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܩܕ 100 ܓܘ 100 ܚܕ ܕܐܢܝ ܡܢ ܕܐܢܝ ܡܓܘܫܝ̈ܐ ܩܕ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܚܙܝܐ ܓܘ ܥܕܢܐ ܕܡܘܠܕܐ ܕܝܗ، ܓܘ ܕܐܗܐ ܥܘܡܪܐ ܦܝܫ ܠܗ ܩܒܝܪܐ. ܐܗܐ ܐܝܬܢ ܗܡܙܡܬܐ ܥܠ ܕܝܗ، ܨܚܨܝܬܐ ܐܝܬܢ ܥܠ ܕܝܗ، ܓܘ ܕܐܢܝ ܫܢ̈ܐ ܕܥܒܪ ܐܬܐ ܠܗܘܢ ܚܕܟܡܐ ܒܣܘܥ̈ܐ، ܨܚܨܝܢ̈ܐ ܡܢ ܐܝܛܠܝܐ، ܡܢ ܐܬܪ̈ܘܬܐ ܕܝܘܪܘܦ، ܐܬܐ ܠܗܘܢ ܚܕ ܨܚܨܝܬܐ ܪܒܐ ܚܝܠܢܬܐ ܒܥܒܕܐ ܗܘܐ ܥܠ ܕܐܗܐ ܡܢܕܝ، ܩܕ ܡܙܒܛܝ ܠܗ ܩܕ ܗܝ ܐܘܐ ܡܓܘܫܝܐ ܓܪܓ ܦܐܫ ܕܝ ܩܒܝܪܐ ܓܘ ܕܐܗܐ ܥܘܡܪܐ، ܝܢ أصلاً ܥܘܡܪܐ ܗܘܝܢܝ ܙܪܝܙܐ ܥܠ ܒܝܬ ܩܒܘܪܐ ܕܐܘܐ ܐܢܫܐ. ܐܝܐ ܝܠܗ ܚܕ ܗܡܙܡܬܐ. ܘܪܫ ܕܐܗܐ ܨܚܨܝܬܐ ܩܕ ܒܥܒܕܐ ܗܘܐ، ܐܚܢܢ ܓܘ ܕܐܢܝ ܡܥܡܪ̈ܝܬܐ ܐܚܪ̈ܝܬܐ ܩܕ ܥܒܝܕ ܠܢ ܥܠ ܥܘܡܪܐ ܕܡܪܬܝ ܡܪܝܡ، ܐܝܬ ܗܘܐ ܚܕܟܡܐ ܩܛܥܬܐ ܕܬܚܬܬ̈ܐ ܪܒܐ ܙܥܘܪ̈ܐ ܓܘ ܕܥܘܡܪܐ ܦܪܝܣܐ ܠܝܒܐ ܠܘܝܒܐ، ܐܢܝ ܓܡܥܚ ܗܘܐ ܚܘܡܝܚ ܗܘܐ، ܚܕ ܕܐܢܝ ܙܥܘܪܬܐ ܡܢ ܕܐܢܝ ܬܚܬܬ̈ܐ ܝܗܒܐ ܠܢ ܩܐ ܕܝܗܝ، ܩܐ ܕܐܢܝ ܒܣܘܥ̈ܐ ܕܐܝܛܠܝܐ ܠܘܒܠܐ ܗܘܐ ܬܡܐ، ܨܘܚܨܝ ܗܘܐ ܥܠ ܥܬܝܩܐ ܕܐܘܐ ܩܝܣܐ ܩܕ ܡܘܫܟܚ ܗܘܐ ܓܘ ܕܥܘܡܪܐ، ܐܢܝ ܐܡܪܐ ܗܘܐ ܩܕ ܐܘܐ ܝܠܗ ܠܕܪܐ ܕ1 ܘ2، ܝܥܢܝ ܗܘ ܩܝܣܐ ܩܕ ܐܚܢܢ ܡܢ ܓܘ ܕܥܘܡܪܐ ܦܘܠܛܐ ܝܘܚ، ܐܢܝ ܐܡܪܐ ܥܬܝܩܐ ܕܝܗ ܡܛܝܐ ܝܠܗ ܥܠ ܕܪܐ ܕ1 ܘ2. ܚܘܒ ܐܚܢܢ ܓܪܓ ܗܘܢ ܪܒܐ ܡܢ ܩܕܡ ܕܐܡܕܐ ܬܡܐ ܗܘܝܢܝ ܗܘܝܐ، ܝܥܢܝ ܐܝܐ ܚܕ ܡܢܕܝ ܪܒܐ ܡܥܓܒܢܬܐ ܝܠܗ، ܘܐܝܐ ܒܘܫ ܡܙܒܘܛ ܝܠܗ ܩܐ ܕܝܢ ܩܕ ܓܪܓ ܚܕ ܕܐܢܝ ܡܢ ܕܐܢܝ ܡܓܘܫܝ̈ܐ ܗܘܝ ܩܒܝܪܐ ܬܡܐ. ܐܝܢܐ ܡܘ ܗܘܝܐ ܝܠܗ، ܓܪܡܐ ܕܝܗ ܡܘ ܥܒܝܕܘ ܝܢܐ، ܡܐܝ ܫܩܝܠܘ ܠܗ، ܡܨܝ ܪܒܐ ܡܢ ܕܐܢܝ ܡܣܝܘܢܪ̈ܐ ܩܕ ܝܢܐ ܐܬܝܐ ܥܠ ܐܬܪܐ ܕܐܝܪܢ، ܕܝܠܢܐܝܬ ܕܐܬܪܐ ܕܐܠܡܢ، ܩܕ ܐܕܝܘܡ ܒܐܡܪܐ ܝܢܐ ܩܕ ܓܘ ܥܘܡܪܐ ܕܟܘܠܢ ܕܐܠܡܢ ܐܝܬܢ ܓܪܡܐ ܕܡܓܘܫܝ̈ܐ، ܓܪܡܐ ܕܡܓܘܫܝ̈ܐ ܓܘ ܐܠܡܢ ܡܘ ܝܠܗ ܥܒܕܐ، ܝܥܢܝ ܬܡܐ ܡܝܫܐ ܚܝܫܐ ܠܗ ܦܠܝܛܐ ܠܗ ܬܡܐ. ܐܘܐ ܓܪܓ ܗܪ ܗܘܝܢܝ ܓܘ ܐܬܪܐ ܕܡܕܢܚܐ، ܡܒܝܘܢܐ ܝܠܗ ܩܕ ܒܠܟܐ ܕܗܘܝܢܝ ܗܝ ܥܕܢܬܐ ܐܝܡܢ، ܣܒܒ ܐܘܦ ܐܠܡܢܝ̈ܐ ܚܕ ܕܪܐ ܐܬܝܐ ܝܢܐ ܐܝܟ ܡܫܚܕܢ̈ܐ ܥܒܝܪܐ ܝܢܐ ܓܘ ܐܘܪܡܝ، ܐܝܬ ܡܘܡܟܢܘܬܐ ܩܐ ܛܘܦܣܐ ܗܘܝ ܐܢܝ ܡܢ ܬܡܐ ܫܩܝܠܐ ܠܘܒܠܐ ܡܘܬܒܐ. ܗܠܒܬ ܐܝܐ ܝܠܗ ܚܕ ܗܡܙܡܬܐ، ܠܐ ܝܠܗ ܚܕ ܐܝܟ ܕܐܡܪ ܫܪܪܐ ܬܢܚ 100 ܓܘ 100. ܝܥܢܝ ܐܡܪܚ ܐܢ ܗܕܟܐ ܝܠܗ ܡܨܝ ܗܕܟܐ ܕܗܘܐ ܝܥܢܝ. ܐܝܢܐ ܪܫ ܟܠ ܕܐܝܐ، ܚܘܒ ܐܗܐ ܥܘܡܪܐ، ܐܝܟ ܕܐܗܐ ܣܦܝܢܘܬܐ ܐܝܬܢ ܩܐ ܕܝܗ، ܐܝܟ ܗܡܙܡܬܐ، ܝܠܗ ܕܕܪܐ ܩܕܡܝܐ ܦܝܫܐ ܝܠܗ ܒܢܝܐ، 100 ܓܘ 100 ܓܘ ܕܪܐ ܩܕܡܝܐ ܝܠܗ، ܘܚܪܬܐ ܓܘ ܕܪܐ ܕܐܫܬܐ، ܚܕ ܡܠܟܬܐ ܟܝܢܝܬܐ، ܒܚܛܪ ܕܗܪ ܐܢܝ ܡܫܚܕܢܘܝܬ̈ܐ ܩܕ ܐܝܬ ܕܡܕܢܚܐ ܥܒܝܕܬܐ ܝܠܗ ܗܠ ܟܝܢ، ܗܠ ܨܝܢܐ، ܗܠ ܟܝܢ ܚܫܬܐ ܝܠܗ، ܚܕ ܡܠܟܬܐ ܟܝܢܝܬܐ ܒܫܡܐ ܕܒܦܪܝ، ܐܝܐ ܒܐܬܝܐ ܝܠܗ ܗܝ ܥܕܢܬܐ ܥܠ ܕܐܢܝ ܓܒܢ̈ܐ، ܩܕ ܚܙܝܐ ܠܗܘܢ ܕܘܟܢ̈ܐ ܩܕܝܫ̈ܐ، ܕܘܟܢ̈ܐ ܒܪܝܟܐ، ܘܒܐܬܝܐ ܝܠܗ ܒܝܗܒܐ ܝܠܗ ܙܘܙ̈ܐ، ܘܐܗܐ ܥܘܡܪܐ ܡܥܡܘܪܐ ܝܠܗ. ܗܝ ܥܕܢܬܐ ܒܟܬܒܐ ܝܠܗ ܩܕ ܚܕܟܡܐ ܙܘܙ̈ܐ ܒܝܗܒܐ ܝܠܗ، ܗܝܘܪܐ ܝܠܗ، ܘܐܗܐ ܥܘܡܪܐ ܡܥܡܘܪܐ ܝܠܗ. ܒܚܛܪ ܕܐܢܢܩܝܘܬܐ ܕܐܗܐ ܥܘܡܪܐ ܩܕ ܐܝܬ ܠܗ ܗܘܝܬܐ ܩܐ ܓܢܗ، ܐܝܡܢ ܒܐܬܝܐ ܝܢܐ ܡܫܚܕܢ̈ܐ ܕܐܪܬܘܕܘܟܣܝ̈ܐ ܐܘܪܘܣܢܝ̈ܐ، ܩܐ ܛܘܦܣܐ ܫܢܬܐ 1800 ܩܕ ܐܝܡܢ ܥܒܝܪܐ ܝܢܐ ܓܘ ܐܝܪܢ، ܗܝ ܕܘܟܬܐ ܩܕܡܝܬܐ ܩܕ ܐܬܝܐ ܝܢܐ ܐܘܪܘܣܢܝ̈ܐ ܥܒܝܪܐ ܝܢܐ ܓܘ ܐܘܪܡܝ ܘܬܡܐ ܝܬܝܒܐ ܝܢܐ، ܝܠܗ ܥܘܡܪܐ ܕܡܪܬܝ ܡܪܝܡ. ܘܓܘܪܒܐ ܝܢܐ ܐܗܐ ܥܘܡܪܐ ܥܠ ܕܝܗ ܚܕ ܒܢܝܢܐ ܐܚܪܢܐ ܡܬܝ ܠܗ، ܥܒܕܝ ܠܗ ܬܪܝ ܛܒܩ̈ܐ، ܛܒܩܐ ܕܬܪܝ ܕܡܝ ܥܠ ܐܕܝܐ ܐܝܬܢ ܫܟܠܐ ܡܢܗ، ܚܝܠܐ ܕܐܠܗܐ ܒܬ ܫܕܪܢ ܩܬܘܟܘܢ ܩܕ ܡܚܙܝܬܘܢ ܩܐ ܕܐܢܝ ܚܙܝܢ̈ܐ ܕܓܢܘܟܘܢ ܘܫܡܥܢ̈ܐ ܕܓܢܘܟܘܢ، ܐܢܐ ܫܟܠܐ ܒܫܕܪܢ، ܚܙܝܬܘܢ ܩܕ ܐܗܐ ܥܘܡܪܐ ܒܢܝܘܗ ܝܢܐ ܡܐܟ ܒܢܝܢܐ ܕܥܘܡܪ̈ܢܐ ܐܪܬܘܕܘܟܣܝ̈ܐ ܕܐܘܪܘܣܢܝ̈ܐ، ܩܕ ܡܢ ܒܬܪ ܐܘܪܘܣܢܝ̈ܐ ܗܠܒܬ ܒܕܝܪܐ ܝܢܐ ܒܪܚܫܐ ܡܢ ܐܝܪܢ، ܗܘ ܣܗܡܐ ܕܥܠ ܦܝܫܐ ܠܗ ܬܠܝܚܐ، ܚܪܬܐ ܫܢܬܐ ܕ1544 ܐܢܝ ܚܘܕܬ̈ܐ ܐܚܪ̈ܝܐ ܥܠ ܥܘܡܪܐ ܡܘܝܐ ܝܢܐ ܘܓܘܪܒܐ ܝܢܐ ܩܕ ܥܘܡܪܐ ܚܕܬܝ ܠܗ ܚܕ ܓܗܐ ܐܚܪܬܐ ܐܝܟ ܒܢܝܢܐ ܕܩܕ ܐܝܬ ܠܗ ܥܕܬܐ ܕܡܕܢܚܐ ܓܘ ܐܝܪܢ. ܒܝܕܥܝܐ ܒܢܝܢܐ ܕܝܢ ܥܕܬܐ ܕܡܕܢܚܐ ܓܘ ܐܝܪܢ، ܥܘܡܪ̈ܢܢ، ܠܐ ܕܡܝܢܝ ܩܐ ܛܘܦܣܐ ܥܠ ܒܢܝܢܐ ܕܐܪ̈ܡܢܝܐ، ܝܢ ܥܠ ܕܐܘܪܘܣܢܝܐ، ܝܢ ܕܐܝܛܠܢܝܐ، ܝܢ ܚܪ̈ܓܝܐ، ܣܒܒ ܒܢܝܢܐ ܕܝܢ ܫܩܝܠܗ ܠܗ structure ܓܢܗ ܡܢ ܒܢܝܢܐ ܕܐܝܪܢܝܐ. ܝܠܗ ܟܐܦܐ، ܝܡܪܝ ܠܗ ܣܪܘܓ، ܚܕ ܡܢܕܝ ܩܕ ܝܙܪܙܝ ܠܗ ܣܪܘܓ، ܘܟܐܦܐ ܘܩܛܪܐ ܝܠܗ. ܐܝܬ ܠܗ ܩܛܪܐ ܪܒܐ ܫܦܝܪܐ ܘܐܝܬ ܠܗ ܦܢܓܪ̈ܢܐ ܕܓܢܗ، ܩܕ ܚܕ ܡܢܕܝ ܕܝܠܢܝܐ ܕܐܢܝ ܐܬܪ̈ܘܬܐ ܕܐܗܐ ܓܒܐ ܝܠܗ. ܩܐ ܒܘܬ ܗܕܟܐ ܐܚܢܢ ܒܬ ܚܙܚ ܠܗܘܢ ܚܕ ܣܗܡܐ ܙܘܕܐ ܥܘܡܪ̈ܢܐ ܕܝܢ ܩܕ ܝܢܐ ܥܬܝܩ̈ܐ، system ܕܝܗ، ܝܢ ܗܘ map ܕܝܗ، ܝܢ ܗܘ خريطة ܕܝܗ، structure ܕܝܗ، ܝܠܗ ܒܕܡܘܬܐ ܕܐܢܝ ܕܘܟܢ̈ܐ ܥܬܝܩ̈ܐ ܩܕ ܐܝܬܢ ܓܘ ܕܐܬܪܐ ܕܐܝܪܢ، ܣܒܒ ܐܝ ܥܕܢܬܐ ܗܕܟ ܟܐ ܒܢܝ ܗܘܘ ܠܗܘܢ، ܐܘܦ ܥܘܡܪ̈ܢܢ ܕܐ ܗܕܟ ܟܪ ܫܩܝܠܐ ܝܢܐ، ܗܕܟܐ ܦܝܫܐ ܝܢܐ ܒܢܝܐ. ܘܐܗܐ ܥܘܡܪܐ ܕܡܪܬܝ ܡܪܝܡ ܓܘܪܒܐ ܝܢܐ ܚܕܟܡܐ ܡܕܥܪܝ ܠܗ ܥܠ ܕܗܝ ܒܢܝܢܗ ܩܕܡܝܐ ܘܗܕܟ ܡܘܡܪܘܢܐ ܓܘ ܡܥܡܪܬܐ ܐܚܪܝܬܐ ܕܓܢܗ ܒܫܢܬܐ ܕ1944. ܚܘܒ، ܩܘܡܝܬ̈ܐ ܪܒܐ ܓܘܪ̈ܐ ܩܘܘܡܐ ܝܢܐ ܓܘ ܕܐܗܐ ܥܘܡܪܐ. ܪܒܐ ܦܪ̈ܨܘܦܐ ܓܘܪ̈ܐ ܐܬܝܐ ܝܢܐ ܘܐܗܐ ܥܘܡܪܐ ܚܙܝܘܗ ܝܢܐ، ܘܐܝܟ ܕܐܡܪܝ، ܪܒܐ ܚܘܪܙܐ ܪܒܐ ܫܦܝܪܐ ܓܘܪܐ ܩܘܘܡܐ ܝܢܐ ܓܘ ܕܥܘܡܪܐ ܕܡܪܬܝ ܡܪܝܡ. ܐܝܟ ܕܐܡܪܝ ܗܠܒܬ ܚܘܒ، ܐܢܝ ܡܫܚܕܢ̈ܐ ܡܐܟ ܡܣܝܘܢܪ̈ܐ ܐܢ ܐܬܝܐ ܝܢܐ، ܡܫܚܕܢ̈ܐ ܕܐܠܡܢܝ̈ܐ ܐܬܝܐ ܝܢܐ ܥܒܝܪܐ ܝܢܐ ܓܘ ܕܐܗܐ ܥܘܡܪܐ، ܐܢ ܐܬܝܐ ܝܢܐ ܡܫܚܕܢ̈ܐ ܕܐܘܪܘܣܢܝ̈ܐ ܥܒܝܪܐ ܝܢܐ ܓܘ ܕܥܘܡܪܐ، ܐܢ ܐܬܝܐ ܝܢܐ ܦܪܣܒܝܬܪ̈ܝܐ ܐܘܦ ܐܢܝ ܐܬܝܐ ܝܢܐ ܥܒܝܪܐ ܝܢܐ ܓܘ ܕܥܘܡܪܐ، ܟܠ ܚܕ ܡܫܚܕܢܘܬܐ ܩܕ ܩܕܡܬܐ ܐܬܝܬܐ ܝܠܗ ܥܒܝܪܬܐ ܝܠܗ ܓܘ ܕܥܘܡܪܐ ܕܡܪܬܝ ܡܪܝܡ، ܝܬܝܒܐ ܝܢܐ ܓܘܗ، ܝܢ ܡܘܩܪܝܐ ܝܢܐ ܓܘ ܕܝܗ، ܘܚܕܟܡܐ ܫܘܚܠܦ̈ܐ ܡܓܡܥܐ ܥܠ ܒܢܝܢܐ ܕܝܗ ܡܘܕܝ ܝܢܐ. ܘܓܘ ܕܐܢܝ ܕܪ̈ܐ ܐܚܪ̈ܝܐ ܐܚܪ̈ܢܐ، ܥܪ̈ܩܐ ܘܦܠܫ̈ܐ ܩܕ ܩܘܡ ܠܗܘܢ ܩܐ ܥܕܬܐ ܕܡܕܢܚܐ، ܘܐܬܘܪ̈ܝܐ ܩܕ ܗܘܐ ܠܗ، ܘܚܪܬܐ ܡܢ ܒܬܪ ܣܗܕܘܬܐ ܕܡܪܝ ܒܢܝܡܝܢ ܩܕ ܗܘܐ ܠܗ ܓܘ ܟܗܢܐ ܫܪ ܣܗܕܐ ܗܘܐ ܠܗ، ܐܚܘܢܐ ܕܝܗ، ܡܪܝ ܦܘܠܘܣ ܢܘܗܪܐ ܣܢܕܘܩܐ، ܦܝܫ ܠܗ ܣܝܡܐ ܦܛܪܝܪܟܐ ܓܘ ܕܐܗܐ ܥܘܡܪܐ. ܝܥܢܝ ܚܕ ܥܘܡܪܐ ܪܒܐ ܬܫܥܝܬܢܝܐ ܩܐ ܕܝܢ ܒܥܕܢܗ ܩܕ ܚܕ ܡܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܡܪܝ ܒܢܝܡܝܢ ܫܡܥܘܢ، ܡܪܝ ܦܘܠܘܣ ܫܡܥܘܢ، ܪܒܐ ܦܠܛܐ ܒܛܠܒܢ، ܡܪܝ ܦܘܠܘܣ ܫܡܥܘܢ، ܐܘܢ ܦܝܫ ܠܗ ܣܝܡܐ ܗܪ ܓܘ ܕܐܗܐ ܥܘܡܪܐ ܐܝܟ ܦܛܪܝܪܟܐ ܩܐ ܥܕܬܐ ܕܡܕܢܚܐ، ܘܚܪܬܐ ܗܠܒܬ ܐܝܢܐ ܐܢܫ̈ܐ ܝܕܝܥ̈ܐ ܘܝܠܝܦ̈ܐ ܥܒܝܪܐ ܝܢܐ ܓܘ ܕܐܗܐ ܥܘܡܪܐ، ܘܩܐ ܕܝܢ ܐܝܟ ܕܐܡܪܝ ܓܘ ܕܐܢܝ ܕܪ̈ܐ ܚܕܬ̈ܐ، ܩܕܝܫܘܬܐ ܕܡܪܝ ܕܢܚܐ ܢܘܗܪܐ ܠܣܢܕܘܩܐ، ܗܘ ܒܥܕܢܐ ܩܕ ܝܗܘܐ ܐܦܣܩܘܦܐ ܕܐܝܪܢ، ܐܬܝܐ ܝܢܐ ܣܘܚܒܪܐ ܝܢܐ، ܡܘܡܪܐ ܝܢܐ ܐܗܐ ܥܘܡܪܐ ܘܥܒܝܕܐ ܝܢܐ ܪܙܐ ܓܘ ܕܐܗܐ ܥܘܡܪܐ ܐܝܟ ܐܦܣܩܘܦܐ ܕܐܝܪܢ ܘܚܪܬܐ ܐܝܟ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܘܗܪ ܗܕܟ، ܚܕ ܣܗܡܐ ܙܘܕܐ ܡܢ ܥܠܠ̈ܐ ܕܥܕܬܐ ܕܡܕܢܚܐ ܐܬܝܐ ܝܢܐ ܘܣܘܚܒܪܐ ܝܢܐ ܐܗܐ ܥܘܡܪܐ، ܩܕܝܫܘܬܐ ܕܡܪܝ ܓܝܘܪܓܝܣ ܦܛܪܝܪܟܐ ܡܘܚܒܐ ܒܥܕܢܗ ܟܕ ܝܗܘܐ ܡܝܛܪܦܘܠܝܛܐ، ܦܘܩܕܐ ܝܢܐ ܐܬܝܐ ܝܢܐ ܘܐܗܐ ܥܘܡܪܐ ܕܝܢ ܚܙܝܐ ܝܢܐ ܡܢ ܩܘܪܒܐ. ܡܫܬܐܠܢ̈ܐ ܕܐܬܪܐ، ܚܕ ܣܗܡܐ ܙܘܕܐ ܡܢ ܡܫܬܐܠܢ̈ܐ ܕܐܬܪܐ ܩܕ ܐܚܢܢ ܐܝܬܠܢ، ܗܪ ܪܫܐ ܕܓܡܗܘܪܝܐ ܥܕܢܐ ܕܚܬܡܝ ܩܕ ܐܝܡܢ ܕܝܗܘܐ، ܐܝܡܢ ܕܥܒܝܪܗܘܢ ܓܘ ܕܐܘܪܡܝ، ܗܝ ܕܘܫܬܐ ܩܕܡܝܬܐ ܩܕ ܝܗܘܐ ܐܝܬ ܗܘܐ ܠܗ ܐܢܢܩܝܘܬܐ ܩܕ ܚܙܝ ܗܘܐ ܠܗ، ܐܬܐ ܠܗܘܢ ܘܥܘܡܪܐ ܕܡܪܬܝ ܡܪܝܡ ܣܘܚܒܪܗܘܢ. ܝܥܢܝ ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܪܫܐ ܕܓܡܗܘܪܝܐ ܕܐܬܪܐ ܐܬܐ ܠܗ ܡܢ ܩܘܪܒܐ ܐܗܐ ܥܘܡܪܐ ܚܙܐ ܠܗ ܘܣܘܚܒܪܗ ܥܘܡܪܐ ܕܡܪܬܝ ܡܪܝܡ. ܘܐܕܝܘܡ ܕܐ ܡܢܕܪܫ ܕܐ ܐܢ ܚܙܘܩ̈ܐ ܩܕ ܐܬܝܢܝ ܐܘܪܡܝ ܡܢ ܣܦܝܪ̈ܐ، ܡܢ ܝܠܝܦ̈ܐ، ܡܢ ܩܪ̈ܝܐ، ܐܡܐ ܓܘ ܐܡܐ، ܚܕ ܡܢ ܕܘܟܢ̈ܐ ܩܕ ܟܐ ܡܪܝܙܝ ܠܗ ܩܐ ܕܝܗ، ܝܥܢܝ ܡܕܝܢܝܘܬܐ ܟܐ ܡܪܝܙܐ ܠܗ، ܝܢ ܒܝܬ ܥܬܝܩ̈ܐ ܡܪܝܙܐ ܠܗ، ܝܢ ܐܘܣܬܢܕܪܝ ܒܝܬ ܡܪܝܙܐ ܠܗ، ܚܕ ܡܢ ܕܐܢ ܕܘܟܢ̈ܐ ܩܕ ܟܐ ܡܪܝܙܝ ܠܗ ܩܕ ܐܙܠܝ ܚܙܝ ܠܗ، ܝܠܗ ܥܘܡܪܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܘܐܝܢܐ ܒܚܛܪ ܕܗܘ ܥܬܝܩܐ ܩܕ ܐܝܬܠܗ، ܒܚܛܪ ܬܫܥܝܬܐ ܩܕ ܐܝܬܠܗ، ܒܚܛܪ ܟܪܐ ܩܕ ܐܝܬܠܗ ܗܘܝܬܐ ܓܘ ܕܗܝܡܢܘܬܐ ܡܫܝܚܝܬܐ ܠܐܟܐ ܓܘ ܕܫܬܐ ܕܐܘܪܡܝ. ܒܬ ܐܢܐ ܓܘܪܒ ܠܝ ܩܕ ܚܕ ܣܗܡܐ ܟܪܝܐ ܡܢ ܬܫܥܝܬܐ ܕܥܘܡܪܐ ܬܢܢ ܘܣܗܡܐ ܩܕ ܒܘܫ، ܐܝܟ ܕܐܡܪܝ ܐܢܫ̈ܐ ܝܕܥܝ ܠܗ ܘܦܪܡܝ ܠܗ ܘܒܘܫ ܝܕܥܝ ܠܗ ܐܢܢܩܝܘܬܐ ܕܐܗܐ ܥܘܡܪܐ. ܐܝܬܪ ܐܢ ܗܘܝ ܠܗ ܚܕ ܒܘܩܪܐ ܕܝܠܢܝܐ ܐܚܪܢܐ، ܐܢܐ ܡܨܢ ܓܘܘܒܢ ܩܬܟܝ. ܪܒܝ، ܒܣܝܡܐ ܪܒܐ ܕܡܓܕ ܒܡܠܝܘܬܐ ܗܘܩܝ ܠܘܟ ܒܘܬ ܬܫܥܝܬܐ ܕܥܘܡܪܐ. ܐܢܝ ܫܢ̈ܐ ܐܚܪ̈ܝܐ ܩܕ ܝܗܘܐ ܚܘܪܒܬܐ ܓܘ Facebook، ܒܚܙܝܐ ܝܘܢ ܪܒܐ ܫܟܠ̈ܐ ܩܕ ܡܨܠܘܝܐ ܝܬܘܢ ܕܟܠ ܥܘܡܪ̈ܢܐ ܕܩܕ ܝܢܐ ܬܡܐ ܓܘ ܡܬܘ̈ܬܐ، ܘܗܡ ܗܕܐ ܥܘܡܪܐ ܕܡܪܬܝ ܡܪܝܡ، ܘܐܢܝ ܫܢ̈ܐ ܐܚܪ̈ܝܐ ܡܢܕܪܫ ܦܠܝܚܐ ܝܬܘܢ، ܥܒܝܕܐ ܝܬܘܢ ܪܒܐ ܦܘܠܚܢܐ ܫܦܝܪܐ ܥܠ ܥܘܡܪܐ ܘܒܚܫܒܢ ܡܢܕܪܫ ܚܘܕܬܘܢ. ܡܨܝܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܢܝ ܫܢ̈ܐ ܐܚܪ̈ܝܐ، ܐܢ ܦܘܠܚܢ̈ܐ ܕܩܕ ܥܒܝܕܐ ܝܬܘܢ ܐܚܢܘܟܘܢ ܬܡܐ؟ ܝܥܢܝ ܫܢ̈ܐ ܐܚܪ̈ܝܐ، ܝܥܢܝ ܐܚܢܢ ܩܘܪܒܐ ܒܬ ܚܕ ܚܡܫܐ ܐܫܬܐ ܫܢ̈ܐ ܡܢ ܩܕܡ ܐܕܝܐ، ܐܝܟ ܦܘܩܕܢܐ ܕܚܣܝܘܬܗ ܡܪܝ ܢܪܣܝ، ܗܘܡܙܡ ܠܢ ܓܘ ܕܥܘܡܪܐ ܫܢܬܐ ܕ1944 ܩܕ ܝܗܘܐ ܚܘܕܬܗ، ܝܥܢܝ ܗܝ ܚܕܬܐ ܐܚܪܝܬܐ ܩܕ ܝܗܘܐ ܥܒܝܕܗ، ܗܕܟܐ ܡܒܝܘܢܐ ܝܗܘܐ ܩܕ ܫܘܠܐ ܒܬ ܡܠܝܣܬܐ ܗܘܝܐ ܝܠܗ. ܝܥܢܝ ܐܢ ܐܢܫ̈ܐ ܩܕ ܝܢܐ ܚܘܕܬܗ، ܐܬܝܐ ܝܢܐ ܚܘܕܬܗ ܝܢܐ، ܚܕܟܡܐ ܡܢܕܝܢ̈ܐ ܚܪܝܙܐ ܝܢܐ، ܟܐܦ̈ܐ ܚܕܟܡܐ ܡܢܗ ܚܪܝܙܐ ܝܢܐ، ܚܕܟܡܐ ܩܝܣ̈ܐ ܡܘܬܒܐ ܝܢܐ، ܚܕܟܡܐ ܛܝܢܐ ܡܘܬܒܐ ܝܢܐ، ܚܕܟܡܐ ܟܪܦܝܟܐ ܡܘܬܒܐ ܝܢܐ، ܚܕܟܡܐ ܟܐܦ̈ܐ ܡܘܬܒܐ ܝܢܐ، ܡܒܝܘܢܐ ܩܡ ܐܝܕܐ ܗܪ ܡܘܕܝ ܕܗܘܝܐ ܝܠܗ ܬܡܐ ܡܢ ܡܪܙܢܢ̈ܐ، ܙܘܡܢܐ ܡܘܬܒܐ ܝܢܐ ܓܘ ܕܐܢܝ ܓܘܕܢ̈ܐ، ܘܚܪܬܐ ܒܬ ܓܙ، ܐܘܐ ܓܙ ܝܐܡܪܚ ܠܗ ܡܚܘܪܝ ܠܗ ܓܘܕܢ̈ܐ، ܒܕܗܘ ܡܚܘܪܢܐ ܓܘܕܢ̈ܐ ܡܘܚܘܪܐ ܝܢܐ. ܚܪܬܐ ܐܚܢܢ ܐܡܝܪܢ ܡܘ ܥܒܕܝܚ، ܣܒܒ ܥܬܝܩܐ ܕܥܘܡܪܐ ܠܐ ܝܗܘܐ ܡܒܝܘܢܐ. ܗܕܟܐ ܠܐ ܝܗܘܐ ܡܚܙܘܝܐ، ܥܒܪܬ ܗܘܐ ܓܘ ܕܥܘܡܪܐ، ܒܚܙܝܐ ܝܬ ܗܘܐ ܚܕ ܡܢܕܝ ܝܢܐ ܡܘܚܘܪܐ ܚܕ ܓܗܐ ܟܠܗ، ܐܢܝ ܟܐܦ̈ܐ ܫܘܠܐ ܠܐ ܝܢܐ ܡܒܝܘܢܐ ܘܐܝܬ ܟܕ ܓܢܗ ܠܐ ܝܠܗ ܡܚܙܘܝܐ. ܩܐ ܒܘܬ ܗܕܟܐ ܚܕ ܚܡܫܐ ܐܫܬܐ ܫܢ̈ܐ ܡܢ ܩܕܡ ܐܕܝܐ ܐܗܐ ܫܘܠܐ ܥܒܝܕ ܠܢ، ܘܐܡܝܪܢ ܩܕ ܩܝܡܚ ܦܠܛܚ ܠܗ ܡܢ ܚܘܬ ܕܐܘܐ ܓܓܐ ܕܝܗ، ܡܢ ܚܘܬ ܕܐܗܐ ܡܚܘܪܬܐ ܦܠܛܚ ܠܗ ܘܐܗܐ ܫܘܠܐ ܥܒܝܕ ܠܢ. ܗܠܒܬ ܗܘܝ ܒܣܝܡ̈ܐ ܪܒܐ ܡܢ ܗܕܡ̈ܢ ܪܒܐ ܨܦܝܝ ܕܒܝܚ ܠܗܘܢ ܩܐ ܕܝܢ ܗܘܝܪܗܘܢ ܩܕ ܐܗܐ ܫܘܠܐ، ܣܒܒ ܝܗܘܐ ܚܕ ܫܘܠܐ ܪܒܐ ܝܩܘܪܐ، ܩܕ ܐܢܝ ܓܘܕܢ̈ܐ ܦܠܛܚ ܗܘܐ ܠܗܘܢ، ܐܢܝ ܟܐܦ̈ܐ ܥܬܝܩ̈ܐ ܦܠܛܚ ܗܘܐ ܠܗܘܢ، ܚܪܬܐ ܚܕܟܡܐ ܕܘܟܢ̈ܐ ܩܕ ܐܝܬ ܗܘܐ ܚܪܝܒܘܬܐ ܓܘ ܕܝܗ ܝܢ ܩܐ ܛܘܦܣܐ ܗܘ ܡܠܘܐܐ ܨܦܝܝ ܠܐ ܝܗܘܐ ܝܬܝܒܐ ܫܘܦܐ ܕܝܗ، ܡܠܘܐܐ ܕܝܗ ܫܚܠܦܚ ܗܘܐ ܠܗ، ܩܘܪܒܐ ܕܚܕ ܬܠܬܐ ܐܪܒܥܐ ܝܪ̈ܚܐ ܓܘ ܕܥܘܡܪܐ ܦܠܚ ܠܢ، ܥܠ ܓܘܕܢ̈ܐ ܦܠܚ ܠܢ، ܘܗܪ ܗܕܟ ܥܠ ܐܪܥܐ ܕܥܘܡܪܐ، ܥܠ ܕܗܝ، ܣܒܒ ܩܕܡܬܐ ܝܫܘܝ ܗܘܐ ܠܗ خلية ܘܡܘܟܬܐ ܕܚܕ ܡܢܕܝܢ̈ܐ ܐܝܬ ܗܘܐ ܠܗ، ܐܝܢܐ ܐܚܢܢ ܐܢܝ ܫܩܝܠܐ ܠܢ ܘܡܘܝ ܠܢ ܦܪܫܐ ܪܒܐ ܫܦܝܪܐ، ܟܐܦ̈ܐ ܪܒܐ ܫܦܝܪܐ، ܡܘܟܪܙܐ ܠܢ ܓܘ ܕܥܘܡܪܐ ܩܕ ܐܢܫ̈ܐ ܕܐ ܪܗܬ ܐܘܪܝܚ ܝܢܐ، لازم ܠܐ ܗܘܝܐ، ܗܠܒܬ ܣܒܒ ܩܕܡܬܐ ܐܬܝܢܐ ܐܙܢܐ ܡܓܒܘܪ ܝܗܘܐ ܨܘܠܐ ܫܠܚܝ ܗܘܐ ܣܒܒ خلية ܝܗܘܐ، ܘܐܗܐ ܠܐ ܝܗܘܐ ܗܘܝܐ ܨܦܝܝ، ܚܕ ܥܓܙܢܬܐ ܗܘܝܐ. ܐܝܢܐ ܚܘܒ ܐܗܐ ܫܘܠܐ ܥܒܝܕ ܠܢ، ܗܡ ܓܘܕܢ̈ܐ ܩܘܪܩܙܐ ܠܢ، ܗܡ ܐܪܥܐ ܩܘܪܩܙܐ ܠܢ، ܘܐܕܝܘܡ ܚܕ ܚܙܝܬܐ ܪܒܐ ܫܦܝܪܬܐ ܐܝܬ ܠܗ، ܝܥܢܝ ܐܝܡܢ ܕܐܬܝ ܐܢܫ̈ܐ ܥܒܪܝ، ܣܒܒ ܚܕ ܕܐ ܠܐ ܐܠܬܓܝ ܠܗ ܘܓܘܕܢ̈ܐ ܪܒܐ ܚܠܝܡ̈ܐ ܐܝܬ ܠܗ، ܥܕܢܐ ܒܚܙܬ ܓܘ 3 ܡܬܪ̈ܐ، 4 ܡܬܪ̈ܐ ܪܒܐ ܓܘܕܢ̈ܐ ܪܒܐ ܓܘܪ̈ܐ ܘܚܠܝܡ̈ܐ ܐܝܬ ܠܗ ܐܗܐ ܥܘܡܪܐ، ܘܐܝܡܢ ܕܥܒܪܬ ܓܘ ܕܝܗ، ܗܘܐ ܕܓܢܗ ܓܘܗ، ܐܝܟ ܕܐܡܪܝ، ܟܠܝܬܐ ܕܓܘ ܕܝܗ ܝܠܗ ܚܕ ܟܠܝܬܐ ܪܒܐ ܫܠܝܬܐ، ܪܒܐ ܗܕܟܐ ܢܝܚܬܐ ܘܡܟܝܟܬܐ، ܘܐܢܫ̈ܐ ܥܒܪܝ ܓܘ ܕܝܗ ܩܐ ܓܢܝܗܝ ܫܩܠܝ ܚܕ ܢܝܚܐ. ܗܠܒܬ ܐܝܐ ܐܚܢܢ ܝܡܪܚ ܠܗ ܒܚܛܪ ܕܐܝܐ ܩܕ ܟܠ ܐܢܫܐ ܩܕ ܝܠܗ ܥܒܪܐ ܬܡܐ ܨܠܝ ܨܠܘܬܐ. ܝܥܢܝ ܒܬ ܚܕ ܢܝܬ ܪܒܐ ܨܦܝܝ ܥܒܪ ܬܡܐ، ܒܬ ܚܕ ܪܘܚܐ ܪܒܐ ܨܦܝܝ ܥܒܪ ܬܡܐ. ܥܒܪ ܬܡܐ ܝܣܘܪܐ ܗܘܐ ܠܗ ܡܢ ܡܪܝܐ ܐܠܗܐ، ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܝܣܘܪܐ ܗܘܐ ܠܗ ܡܢ ܩܕܝܫ̈ܐ، ܝܣܘܪܐ ܗܘܐ ܠܗ ܡܢ ܡܪܝܐ. ܝܥܢܝ ܐܝ ܗܘܐ ܬܡܐ، ܐܝ ܓܘ ܬܡܐ، ܝܠܗ ܚܕ ܓܘ ܪܒܐ ܢܝܚܬܐ ܘܡܟܝܟܬܐ، ܐܢ ܪ̈ܘܚܬܐ ܩܕ ܝܢܐ ܬܡܐ، ܝܢܐ ܪ̈ܘܚܬܐ ܪܒܐ ܫܦܝܪ̈ܐ. ܩܐ ܒܘܬ ܗܕܟܐ ܟܠ ܥܒܪ ܬܡܐ ܪܒܐ ܟܐ ܡܢܝܚ ܩܐ ܓܢܗ، ܪܒܐ ܟܐ ܡܒܣܡ ܩܐ ܓܢܗ، ܘܫܩܠ ܚܕ ܫܠܝܘܬܐ ܪܒܐ ܨܦܝܝ ܩܐ ܓܢܗ ܘܐܢ ܥܕܢܬܐ ܩܕ ܥܒܪ. ܐܝܬ ܣܒܒ ܗܘ ܓܘܕܢ̈ܐ ܕܐ ܩܕ ܝܢܐ ܚܕ ܚܠܝܡ̈ܐ ܘܙܪܙܬܐ ܘܚܕ ܓܘܪܠܐ، ܓܘ ܩܝܛܐ ܐܝܡܢ ܕܐܢܫܐ ܥܒܪ ܒܕܪ ܗܘܝܐ ܚܡܐ، ܥܒܪܐ ܓܘ ܥܘܡܪܐ ܪܒܐ ܦܝܘܚܐ ܝܠܗ، ܪܒܐ ܗܘ، ܪܒܐ ܣܘܕܢ، ܚܕ ܡܢܝܚܬܐ ܪܒܐ ܨܦܝܝ ܦܓܪܢܝܬܐ ܘܪܘܚܢܝܬܐ ܝܗܒܠ ܩܐ ܐܢܫܐ. ܐܢܝ ܗܠܒܬ ܥܒܝܕܐ ܠܢ ܚܪܬܐ، ܗܠܒܬ ܐܢ ܥܕܢܬܐ ܚܪܬܐ ܡܢܕܪܫ ܓܘ ܕܪܬܐ ܕܥܘܡܪܐ ܦܠܚ ܠܢ، ܣܒܒ ܚܕܟܡܐ ܕܘܟܢ̈ܐ ܠܐ ܝܗܘܐ ܒܕܒܩܐ ܡܢ ܕܘܟܢ̈ܐ ܐܚܪ̈ܢܐ، ܚܕ ܓܘܕܐ ܛܝܢܐ ܝܗܘܐ، ܚܕ ܓܒܐ ܟܪܦܝܨܬܐ ܝܗܘܐ، ܚܕ ܓܒܐ ܟܐܦܐ ܝܗܘܐ، ܐܢܝ ܟܪܦܝܨ̈ܐ ܨܦܝܝ ܠܐ ܝܗܘܐ ܒܢܝܐ، ܓܘ ܕܐܢܝ ܥܕܢܬܐ ܐܚܪܝܐ ܗܠܒܬ ܚܕ ܗܪ ܐܕܝܐ ܚܕ ܬܠܬܐ ܝܪ̈ܚܐ ܩܕܡ ܐܕܝܐ، ܚܕ ܓܘܕܐ ܪܒܐ ܫܦܝܪܐ ܬܡܐ ܚܘܕܬ ܠܢ، ܘܗܘ ܓܘܕܐ ܗܠܒܬ ܚܕܟܡܐ ܫܘܠܢ̈ܐ ܦܝܫܐ ܝܢܐ، ܐܢܫ̈ܐ ܚܙܝܐ ܝܢܐ ܡܘܨܠܝܐ ܘܒܚ ܪܒܐ ܫܦܝܪܐ ܓܘܕܐ ܝܠܗ، ܘܓܘ ܕܝܗ ܡܘܬܒ ܚܕܟܡܐ ܟܘܬ̈ܐ، ܐܢܝ ܒܬ ܡܬܚ ܓܘ ܕܝܗ ܚܕܟܡܐ ܠܘܚ̈ܐ ܫܦܝܪ̈ܐ. ܐܢܝ ܠܘܚ̈ܐ ܡܘܕܝ ܝܢܐ؟ ܡܬܚ ܠܗܘܢ ܐܠܦܒܝܬ ܕܐܡܘܬ̈ܐ. ܩܐ ܛܘܦܣܐ ܒܬ ܫܪܝܚ ܡܢ hieroglyph ܕܡܨܪ̈ܝܐ، ܘܚܪܬܐ ܒܬ ܐܙܠܚ ܒܙܡܪ̈ܐ، ܚܪܬܐ ܒܬ ܐܬܚ ܐܠܦܒܝܬ ܕܝܘܢܝ̈ܐ ܘܐܬܘܪ̈ܝܐ، ܦܪ̈ܣܝܐ، ܝܢ ܘܠܬܝܢ ܘܐܢܓܠܣܢܝ̈ܐ، ܬܫܥܐ ܬܡܢܝܐ ܕܐܢܝ ܡܢ ܕܐܢܝ ܐܠܦܒܝܬ̈ܐ ܩܕ ܝܢܐ ܫܬܐܣܢ̈ܐ ܕܡܪܕܘܬܐ ܕܒܪܢܫܐ، ܕܡܪܕܘܬܐ ܐܢܫܝܬܐ، ܡܬܚ ܠܗܘܢ ܓܘ ܕܐܢܝ ܠܘܚ̈ܐ ܬܡܐ، ܩܕ ܡܚܙܚ ܠܗ ܩܕ ܡܪܕܘܬܐ ܕܒܪܢܫܘܬܐ ܕܐܟܝ ܙܪܝܙܬܐ ܝܠܗ ܘܒܪܢܫܐ ܒܕܐܗܐ ܡܪܕܘܬܐ ܝܗܒܐ ܫܩܝܠܐ ܝܠܗ ܡܢ ܚܕ ܕܗܘ ܐܚܪܢܐ. ܗܘ ܓܘܕܐ ܒܬ ܥܒܕܚ ܠܗ ܓܘܕܐ ܕܡܪܕܘܬܐ ܒܚܝܠܐ ܕܡܪܝܐ، ܫܡܗ ܡܬܚ ܠܗ ܓܘܕܐ ܕܡܪܕܘܬܐ. ܚܕ ܓܘܕܐ ܪܒܐ ܫܦܝܪܐ ܒܬ ܗܘܝ، ܩܕ ܐܬܝܢܐ ܐܙܢ، ܣܒܒ ܐܚܢܢ ܐܬܝܢܐ ܐܙܢ ܪܒܐ ܐܝܬܠܢ، ܬܘܪܝܣܬ̈ܐ ܪܒܐ ܐܝܬܠܢ ܓܘ ܫܢ̈ܐ ܕܥܒܪ، ܗܠܒܬ ܐܚܢܢ ܡܢ ܩܕܡ ܐܗܐ ܡܪܥܐ ܫܪܝ ܗܘܐ، ܐܚܢܢ ܟܠ ܚܕ ܐܢܫܐ ܩܕ ܡܢ ܒܕܪ ܥܒܪ ܠܗ ܓܘ ܐܘܪܡܝ، ܐܢ ܗܝܟ ܕܘܟܬܐ ܕܐܘܪܡܝ ܠܐ ܚܙܐ ܠܗ، ܡܪܬܝ ܡܪܝܡ ܚܙܐ ܠܗ. ܝܢ ܡܫܠܡܢܐ ܗܘܝ ܝܢ ܟܪܣܛܝܢܐ، ܬܦܘܬ ܠܝܬ ܠܗ. ܟܪܣܛܝܢܐ ܘܡܫܠܡܢܐ ܟܠ ܕܐܬܝ ܐܡܐ ܓܘ ܐܡܐ، ܥܘܡܪܐ ܕܡܪܬܝ ܡܪܝܡ ܟܐ ܐܬܝ ܟܐ ܚܙܝ ܠܗ. ܘܐܚܢܢ ܙܘܪܒܐ ܝܘܚ ܬܡܐ ܗܕܟ ܙܪܙܚ ܠܗ ܩܕ ܐܢ ܚܕ ܐܢܫܐ ܥܒܪ ܠܗ، ܚܙܝ ܚܕ ܡܢܕܝ ܪܒܐ ܫܦܝܪܐ ܘܚܕ ܡܢܝܚܬܐ ܪܒܐ ܨܦܝܝ ܫܩܠ ܩܐ ܓܢܗ ܘܚܕ ܪܝܙܐ ܨܦܝܝ ܚܙܝ ܠܗ ܬܡܐ ܘܡܚܙܝܐ ܠܗ ܫܘܦܪܐ ܕܕܪܬܐ ܕܡܪܬܝ ܡܪܝܡ، ܗܪ ܗܕܟ ܫܘܦܪܐ ܕܐܝܟ ܕܐܡܪܢ ܫܘܬܦܘܬܐ ܩܕ ܐܚܢܢ ܓܘ ܕܝܗ ܒܚܝܐ ܝܘܚ. ܐܢܝ ܫܘܠܢ̈ܐ ܚܪܬܐ ܥܒܝܕܐ ܠܢ. ܗܠܒܬ ܫܘܚܠܦܐ ܗܘܝܢܐ، ܚܕ ܒܢܝܢܐ ܪܒܐ ܫܦܝܪܐ ܙܘܪܙ ܠܢ ܓܘ ܕܪܬܐ ܕܡܪܬܝ ܡܪܝܡ ܩܐ ܚܣܝܘܬܐ ܕܡܪܝ ܢܪܣܝ ܡܐܟ ܐܦܣܩܘܦܝܘܢ، ܩܕ ܐܝܡܢ ܒܐܬܝܐ ܝܢܐ ܓܘ ܐܘܪܡܝ ܦܝܫܝ ܬܡܐ، ܘܗܪ ܗܕܟ ܬܡܐ ܗܠܒܬ ܐܝܬܢ ܚܕܟܡܐ ܐܘܬܓ̈ܐ ܐܚܪ̈ܢܐ، ܐܢ ܐܪ̈ܚܐ ܥܠܢ̈ܐ ܐܚܪ̈ܢܐ ܗܘܝ ܠܗ ܝܢ ܟܗܢ̈ܐ ܝܢ ܫܡܫ̈ܐ ܩܕ ܒܐܬܝܐ ܝܢܐ ܡܢ ܐܬܪ̈ܘܬܐ، ܡܕܝܢܬ̈ܐ، ܡܨܝ ܐܬܝ ܦܝܫܝ ܬܡܐ. ܘܗܘ ܒܢܝܢܐ ܝܠܗ ܚܕ ܒܢܝܢܐ ܪܒܐ ܫܦܝܪܐ، ܥܒܝܕܘܚ ܡܐܟ ܒܢܝܢܐ ܕܐܬܘܪ̈ܝܐ، ܥܠ ܕܝܗ ܐܝܬ ܬܪܝ ܕܢ̈ܐ ܠܐ ܡܣܘܝܐ ܪܒܐ ܓܘܪ̈ܐ، ܩܕ ܝܢܐ ܒܢܛܪܐ ܬܡܐ، ܘܝܢܐ ܪܒܐ ܫܦܝܪ̈ܐ ܝܢܐ. ܗܠܒܬ ܐܝܬ ܠܝ ܗܝܒܝ ܩܕ ܐܬܝܬܘܢ ܡܢ ܩܘܪܒܐ ܚܙܝܬܘܢ ܠܗ، ܐܡܪܗ ܚܙܝܬܐ ܗܝܟ ܒܬ ܗܘܝܐ ܡܐܟ ܗܩܝܬܐ. ܦܪܣܝܐ ܐܗܐ ܡܢܕܝ ܐܡܪܝ ܠܗ، شنیدن کی بود مانند دیدن. ܝܥܢܝ ܐܝ ܝܠܗ ܩܕ ܚܙܝܬܐ، ܗܝܟ ܥܕܢܐ ܡܐܟ ܕܗܩܝܬܐ ܠܐ ܗܘܝܐ. ܗܩܝܬܐ ܚܕ ܡܢܕܝ ܝܠܗ، ܐܝܢܐ ܚܙܝܬܐ ܚܕ ܡܢܕܝ ܐܚܪܢܐ. ܪܒܝ، ܟܠ ܕܘܢܝܐ ܚܙܝܬ ܗܘܐ ܠܗ ܫܒܘܩ ܡܢ ܕܝܝ ܒܚܫܒܢ. ܠܐ، ܪܒܐ ܐܢܫ̈ܐ ܗܠܐ ܒܣܦܪܚ ܩܕ ܐܬܝ ܒܚܝܠܐ ܕܐܠܗܐ ܚܙܝ ܠܗ. ܪܒܝ، ܒܣܝܡܐ ܪܒܐ ܩܐ ܡܘܕܥܢܘܬܐ ܪܒܐ ܛܝܡܢܬܐ ܩܕ ܐܕܝܐ ܝܗܒܐ ܠܘܟܘܢ ܩܬܢ ܒܘܬ ܥܘܡܪܐ ܕܡܪܬܝ ܡܪܝܡ، ܘܗܡܘܢܐ ܝܘܢ ܩܕ ܐܢ ܩܕ ܠܐ ܝܢܐ ܐܬܝܐ ܠܐܘܪܡܝ ܘܗܠ ܐܕܝܐ ܠܐ ܝܢܐ ܚܙܝܐ ܐܘܪܡܝ، ܠܐ ܝܢܐ ܚܙܝܐ ܡܬܘܬ̈ܐ ܕܐܘܪܡܝ، ܥܘܡܪ̈ܢܐ، ܠܐ ܝܢܐ ܚܙܝܐ ܒܢܝ̈ ܐܘܡܬܢ ܩܕ ܝܢܐ ܬܡܐ، ܘܠܐ ܝܢܐ ܣܘܚܒܪܐ ܐܘܪܡܝ ܗܠ ܐܕܝܐ، ܘܚܕ ܡܢܝܗܝ ܐܢܐ ܝܘܢ. ܚܕ ܝܘܡܐ ܒܬ ܐܬܚ ܬܡܐ ܘܗܡܘܢܐ ܝܘܢ ܩܕ ܐܗܐ ܝܘܡܐ ܒܬ ܗܘܐ ܪܒܐ ܥܕܢܐ ܩܘܪܒܐ. ܝܕܥܝܬܘܢ، ܚܕ ܬܪܝ ܬܠܬܐ ܫܢ̈ܐ ܩܕܡ ܐܕܝܐ ܩܐ ܒܒܝ ܐܡܪܢ، ܒܒܐ ܒܬ ܐܬܬ ܐܙܠܚ ܡܘܝܕܐ ܠܐܘܪܡܝ؟ ܐܦ ܚܫܒ ܠܗ ܩܕ ܐܢܐ ܗܡܙܘܡܐ ܝܘܢ ܒܘܬ ܕܐܗܐ ܐܘܪܡܝ ܕܝܢ ܩܕ ܝܠܗ ܠܐܟܐ. ܐܘܪܡܝ ܕܓܢܘܟܘܢ. ܘܗܝ، ܡܬܐ ܕܐܘܪܡܝ ܟܠܘܟܘܢ ܫܡܝܥܬܘܢ ܒܙܘ. ܐܡܝܪܗ ܐܘܦ ܣܘܕܐ ܠܝܬ ܠܝ، ܟܡܐ ܟܐ ܐܬܝܢ ܐܚܪܢܐ ܐܕܝܐ ܠܐ ܐܬܢ، ܚܘܫܘܢ ܓܢܘܟܘܢ، ܐܢܐ ܠܐ ܐܬܢ. ܐܡܪܢ ܒܒܐ ܠܐ ܐܗܐ ܐܘܪܡܝ ܕܠܐܟܐ، ܐܘܪܡܝ ܕܐܝܪܢ. ܚܕܟܡܐ ܪܦܦܐ ܗܕܟܐ ܟܠܝܠܐ، ܐܡܝܪܗ ܗܝ، ܐܝܪܢ ܒܬ ܐܬܢ. ܘܐܚܪܢܐ ܗܝܟ ܡܢܕܝ ܠܐ ܗܘܡܙܡ ܠܗ. ܐܡܝܪܗ ܐܚܟܝ ܐܡܝܪܗ ܗܝ، ܐܝܪܢ ܒܬ ܐܬܢ. ܘܡܒܝܘܢܐ ܝܗܘܐ ܩܕ ܥܒܪܗ ܓܘ ܬܚܡܢܬܐ، ܘܟܐ ܗܘܝܐ ܕܟܝܪܐ ܠܗ ܐܢ ܚܒܪ̈ܢܐ ܕܩܕ ܒܒܗ ܗܩܝ ܗܘܐ ܠܗܘܢ ܩܬܗ، ܟܘܡܐ ܕܗܘܟܝ ܠܗ ܥܒܕܐ، ܟܘܡܐ ܕܫܡܝܥ ܠܗ ܡܢ ܒܒܐ ܕܓܢܗ، ܣܒܒ ܣܒܘܢܝ ܕܐ ܠܐ ܝܠܗ ܚܙܝܐ ܐܘܪܡܝ. ܐܚܪܢܐ، ܟܡܐ ܫܢ̈ܐ، ܘܗܡܘܢܐ ܝܘܚ ܕܐܬ ܐܗܐ ܝܘܡܐ ܩܕ ܐܚܢܢ ܕܐ ܐܬܚ ܬܡܐ ܐܘܪܡܝ ܚܙܚ ܠܗ. ܪܒܝ، ܐܚܪܢܐ، ܒܣܝܡܐ ܪܒܝ. ܐܚܪܢܐ ܡܘܕ ܥܘܡܪ̈ܢܐ ܥܬܝܩ̈ܐ ܐܝܬܠܢ ܬܡܐ ܩܕ ܗܠ ܐܕܝܐ ܦܝܫܐ ܝܢܐ ܓܘ ܡܬܘܬ̈ܐ ܒܠܟܐ ܝܢ ܕܝܪ̈ܐ ܐܝܬ، ܪܒܐ ܪܒܐ ܫܟܠܐ ܡܨܠܘܝܐ ܝܘܬ ܘܐܕܝܐ ܫܡܢ̈ܐ ܠܐ ܥܠ ܒܠܝ ܠܐ ܝܢܐ ܒܐܬܝܐ ܩܕ ܬܚܪܢ ܠܗܘܢ. ܝܕܥܬ ܚܕ ܕܢܐ ܗܕܟܐ ܥܘܡܪܐ ܡܝܠܐ، ܗܕܟܐ ܪܢܓܘ ܙܥܘܪܐ، ܪܒܐ ܫܦܝܪܐ ܫܟܠܐ ܡܨܠܝܬܘܢ ܘܚܪܬܐ ܚܘܕܬ ܠܘܟܘܢ، ܫܘܚܠܦ ܠܘܟܘܢ. ܒܚܫܒܢ ܐܘܦ ܕܐ ܪܒܐ ܥܬܝܩܐ ܝܠܗ، ܫܡܗ ܠܐ ܝܘܢ ܒܬܟܪܐ ܦܚܠܬܐ. ܐܘ ܝܡܪܝ ܠܗ ܥܘܡܪܐ ܕܡܪܬܝ ܡܪܝܡ ܩܪܝܒܐ، ܗܠܒܬ ܝܡܪܝ ܠܗ ܩܪܝܒܝܬܐ ܚܕ ܗܡܙܡܢ ܦܪܣܝܐ ܝܠܗ، ܝܥܢܝ ܬܘܪܟܝܐ ܡܦܠܚܝ ܠܗ، ܝܥܢܝ ܣܒܒ ܐܘ ܥܘܡܪܐ ܒܢܘܫܗ ܦܝܫ ܠܗ ܬܡܐ، ܡܐܟ ܚܕ ܒܢܘܫܗ ܦܝܫ ܠܗ ܩܪܝܒܝܐ ܗܘܝܐ. ܝܡܪܝ ܠܗ ܡܪܬܝ ܡܪܝܡ ܩܪܝܒܝܬܐ. ܐܘ ܥܘܡܪܐ ܪܒܐ ܟܐ ܡܚܒܝ ܠܗ ܐܢܫ̈ܐ ܕܐܘܪܡܝ. ܚܕ ܥܘܡܪܐ ܪܒܐ ܙܥܘܪܐ ܝܠܗ، ܐܝܢܐ ܥܬܝܩܐ ܝܠܗ. ܗܠܒܬ ܐܘ ܪܒܐ ܡܢ ܓܠܕܐ ܝܠܗ، ܟܐ ܗܘܝܐ ܩܕ ܡܢܗ ܡܢ ܥܘܡܪܐ ܕܡܪܝ ܣܪܓܝܣ ܗܘܝ. ܥܘܡܪܐ ܕܡܪܝ ܣܪܓܝܣ ܘܡܪܝ ܒܟܘܣ ܦܝܫ ܠܗ ܒܢܝܐ ܓܘ ܕܪܐ ܕܫܒܥܐ. ܚܣܪܘ ܡܠܟܐ ܕܐܝܪܢܝܐ ܦܘܩܕܢܐ ܝܗܒ ܠܗ ܩܕ ܐܗܐ ܥܘܡܪܐ ܒܢܝ. ܘܕܐܟܝ ܝܢܐ ܒܢܝܘ ܐܗܐ ܥܘܡܪܐ، ܡܪܝ ܣܪܓܝܣ ܘܡܪܝ ܒܟܘܣ ܣܗܕ̈ܐ ܗܘܝܢܐ ܓܘ ܕܪܐ ܕܐܪܒܥܐ ܓܘ ܣܘܪܝܐ، ܓܘ دير الصفا ܝܡܪܝ ܠܗ، ܩܕ ܐܗܐ ܥܘܡܪܐ ܕܝܗܝ ܒܚܫܒܢ ܡܘܦܩܝ ܠܗ داعش، ܐܗܐ ܓܗܐ ܐܚܪܝܬܐ، ܒܚܫܒܢ داعش ܥܘܡܪܐ ܕܝܗܝ ܡܘܦܩܝ ܠܗ. ܐܝܢܐ ܗܝ ܥܕܢܬܐ ܓܘ ܕܪܐ ܕܫܒܥܐ ܐܝܡܢ ܦܘܩܕܢܐ ܡܠܟܐ ܝܗܒ ܠܗ ܩܕ ܐܗܐ ܥܘܡܪܐ ܦܐܫ ܒܢܝܐ، ܚܝܫܢܐ ܡܢ ܓܪ̈ܡܐ ܕܐܢܝ ܩܕܝܫ̈ܐ ܡܘܝܢܐ ܡܢ ܬܡܐ، ܘܐܗܐ ܥܘܡܪܐ ܦܝܫ ܠܗ ܒܢܝܐ ܥܠ ܓܪ̈ܡܐ ܕܐܢܝ ܬܪܝ ܩܕܝܫ̈ܐ، ܡܪܝ ܣܪܓܝܣ ܘܡܪܝ ܒܟܘܣ ܓܘ ܕܪܐ ܕܫܒܥܐ. ܘܝܠܗ ܚܕ ܡܢ ܕܐܢܝ ܥܘܡܪ̈ܢܐ ܪܒܐ ܩܕܝܫ̈ܐ، ܘܚܕ ܥܘܡܪܐ ܪܒܐ ܫܦܝܪܐ، ܐܝܟ ܒܢܝܢܐ ܬܫܥܝܬܢܝܐ ܓܢܗ ܪܒܐ ܫܦܝܪܐ ܝܠܗ، ܘܗܪ ܗܕܟܐ ܐܝܟ ܪܘܚܢܝܘܬܐ ܓܢܗ ܕܐܡܪܝ ܩܬܘܟܘܢ، ܕܡܙܕ ܐܢܝ ܥܘܡܪ̈ܢܐ ܣܒܒ ܐܢܫ̈ܐ ܒܬ ܚܕ ܪܘܚܐ ܨܦܝܝ ܥܒܪܢܐ ܓܘܗ. ܕܝܬ ܥܒܪ ܓܘ ܥܘܡܪܐ، ܥܘܡܪܐ ܫܠܝܐ ܝܠܗ، ܢܝܚ ܝܠܗ، ܐܝܐ، ܐܗܐ ܪܚܫܐ ܠܡܕܐ ܗܘܝ ܠܗ ܓܘ ܕܝܟ ܝܠܗ ܐܝܡܢ ܕܥܒܪܬ ܓܘ ܥܘܡܪܐ، ܚܙܝܬ ܥܘܡܪܐ ܗܕܟܐ ܫܠܝܐ ܝܠܗ. ܚܫܒܬ ܟܠ ܚܕ ܡܢܕܝ ܪܒܐ ܨܦܝܝ ܝܠܗ، ܚܕ ܪܘܚܐ ܨܦܝܝ ܓܘ ܕܝܗ ܗܟܡ. ܐܝܐ ܒܚܛܪ ܕܐܝܐ ܝܠܗ ܩܕ ܐܢܫ̈ܐ ܥܒܪܢܐ ܒܬ ܚܕ ܪܘܚܐ ܪܒܐ ܨܦܝܝ ܘܐܝ ܦܝܫܐ ܝܠܗ ܬܡܐ. ܐܝܬܪ ܐܗܐ ܥܘܡܪܐ ܕܡܪܝ ܣܪܓܝܣ ܕܐ ܗܪ ܗܕܟܐ ܝܠܗ، ܡܪܝ ܒܟܘܣ ܕܐ ܝܠܗ ܓܘ ܬܪܝ ܗܝܟܠ̈ܐ. ܚܕ ܗܝܟܠܐ ܝܠܗ ܕܡܪܝ ܣܪܓܝܣ، ܚܕ ܗܝܟܠܐ ܝܠܗ ܕܡܪܝ ܒܟܘܣ، ܝܠܗ ܚܕ ܥܘܡܪܐ ܪܒܐ ܓܘܪܐ ܪܡܐ ܝܠܗ، ܦܝܫ ܠܗ ܒܢܝܐ ܬܡܐ ܥܠ ܛܘܪܐ ܕܡܪܝ ܣܪܓܝܣ، ܪܒܐ ܫܦܝܪܐ ܥܘܡܪܐ ܝܠܗ، ܕܪܐ ܕܫܒܥܐ ܝܠܗ، ܚܕ ܥܘܡܪܐ ܥܬܝܩܐ ܝܠܗ. ܒܬܪ ܚܨܗ ܐܝܬ ܠܗ ܚܕܐ ܓܦܝܬܐ ܪܒܐ ܙܥܘܪܬܐ، ܚܕܐ ܙܥܘܪܬܐ ܚܘܬ ܥܘܡܪܐ ܝܠܗ. ܐܢܝ ܐܢܫ̈ܐ ܩܕ ܡܪ̈ܥܢ ܕܪܘܚܐ ܡܐܟ psychology ܕܝܗ، ܠܐ ܗܘܐ ܨܦܝܝ، ܡܪܥܐ ܕܪܘܚܐ ܗܘܝ ܗܘܐ ܠܗܘܢ، ܚܕܟܡܐ ܪܘܚܐ ܕܝܗ ܗܘܝܐ ܡܪܝܥܬܐ، ܟܐ ܡܝܬܝ ܗܘܘ ܠܗܘܢ، ܟܐ ܡܥܒܪܝ ܗܘܘ ܠܗܘܢ، ܡܬܒܝ ܗܘܘ ܠܗܘܢ ܬܡܐ ܚܕܟܡܐ ܣܥܬ̈ܐ، ܟܐ ܦܝܫܝ ܗܘܘ ܬܡܐ، ܟܐ ܦܠܛܝ ܗܘܘ ܠܗܘܢ، ܟܐ ܒܣܡܝ ܗܘܘ. ܘܐܝܬ ܪܒܐ ܣܗܕܘܬܐ ܡܢ ܪܒܐ ܐܢܫ̈ܐ ܩܕ ܝܢܐ ܡܘܬܝܐ ܐܢܫ̈ܐ ܡܪ̈ܥܢܐ ܡܘܬܒܐ ܝܢܐ ܬܡܐ، ܘܒܣܝܡܐ ܝܢܐ ܘܠܘܒܠܐ ܝܢܐ ܒܝܬܐ ܚܕܝܐ، ܘܚܪܬܐ ܡܘܩܪܒܐ ܝܢܐ ܬܡܐ ܕܒܚ̈ܐ ܩܐ ܥܘܡܪܐ ܕܡܪܝ ܣܪܓܝܣ. ܗܠܒܬ ܐܘܐ ܥܘܡܪܐ ܒܘܫ ܙܘܕܐ ܕܟܪܐ ܐܝܬ ܠܗܘܢ ܐܢܫ̈ܐ ܩܐ ܕܘܟܪܢܢܐ ܩܕ ܟܐ ܡܣܩܝ ܗܘܘ ܠܗܘܢ ܬܡܐ. ܒܚܕ ܡܢ ܡܬܘ̈ܬܐ ܕܐܘܪܡܝ، ܡܢ ܟܠ ܡܬܘ̈ܬܐ ܕܐܘܪܡܝ ܓܪܒܝ ܗܘܘ ܩܕ ܝܣܩܝ ܗܘܘ ܥܠ ܥܘܡܪܐ ܕܡܪܝ ܣܪܓܝܣ ܘܡܩܪܒܝ ܗܘܘ ܕܘܟܪܢܢܐ ܩܐ ܕܗܘ ܩܕܝܫܐ. ܒܘܫ ܙܘܕܐ ܓܘ 80 ܫܢ̈ܐ ܦܠܫܐ ܕܐܝܪܢ ܘܐܬܪܐ ܕܥܝܪܩ. ܐܝܡܢ ܗܘܐ ܠܗ ܦܠܫܐ، ܐܢܝ ܝܠ̈ܐ ܕܝܢ ܩܕ ܟܐ ܐܙܠܝ ܗܘܘ ܦܠܫܐ، ܐܒܗ̈ܬܐ ܩܬܝ ܕܘܟܪܢܐ ܟܐ ܡܩܪܒܝ ܗܘܘ. ܝܥܢܝ ܡܢ ܓܝܒܐ ܕܝܠ̈ܐ ܡܩܪܒܝ ܗܘܘ ܕܘܟܪܢܐ. ܚܪܬܐ ܐܝܡܢ ܦܠܛܝ ܗܘܘ ܒܣܠܡܬܘܬܐ، ܟܐ ܡܣܩܝ ܗܘܘ ܬܡܐ ܕܘܟܪܢܐ، ܦܪܡܝ ܗܘܘ ܠܗ، ܝܐܟܠܝ ܗܘܘ ܘܫܬܝ ܗܘܘ ܘܪܩܕܝ ܗܘܘ، ܡܒܣܡܝ ܗܘܘ ܩܐ ܓܢܝܗܝ، ܝܥܢܝ ܐܠܗܐ ܗܕܘ ܠܒܪܘܢܐ ܣܠܡܬ ܡܘܕܪ ܡܝܘ ܩܐ ܕܝܢ. ܝܗܘܐ ܚܕ، ܝܥܢܝ ܐܢܫ̈ܐ ܕܝܢ ܚܕ ܕܟܪܐ ܕܝܠܢܝܐ ܥܠ ܥܘܡܪܐ ܕܡܪܝ ܣܪܓܝܣ، ܐܘܦܢ ܐܕܝܘܡ ܐܚܪܢܐ ܒܨܝܪܬܐ ܝܠܗ ܐܗܐ ܝܗܒܠܬܐ ܫܩܠܬܐ، ܐܗܐ ܚܫܬܐ ܐܬܝܬܐ ܒܨܝܪܬܐ ܝܠܗ، ܐܝܢܐ ܓܘ 80 ܫܢ̈ܐ ܕܦܠܫܐ ܕܐܬܪܐ ܕܝܢ ܘܥܝܪܩ، ܪܒܐ ܐܢܫ̈ܐ ܩܕ ܗܘܡܢܐ ܝܢܐ ܘܣܝܩܐ ܝܢܐ، ܛܠܝܒܐ ܝܢܐ ܡܢ ܕܐܢܝ ܩܕܝܫ̈ܐ ܩܕ ܒܢܘܢ̈ܐ ܐܙܠܝ ܒܣܠܡܬܘܬܐ، ܕܥܪܝ ܒܣܠܡܬܘܬܐ، ܘܚܪܬܐ ܣܝܩܐ ܝܢܐ ܬܡܐ، ܫܘܟܪܐ ܝܢܐ ܡܪܝܐ ܐܠܗܐ، ܘܝܗܒܐ ܝܢܐ ܕܘܟܪܢܢܐ ܬܡܐ، ܘܐܟܝܠܐ ܝܢܐ ܘܫܬܝܐ ܝܢܐ ܘܪܩܝܕܐ ܝܢܐ ܘܒܣܡܐ ܝܢܐ ܩܐ ܓܢܝܗܝ. ܝܥܢܝ ܗܠܒܬ ܐܝܐ ܪܒܐ ܐܝܬ ܗܡܙܡܬܐ ܥܠ ܕܝܗ، ܐܝܐ ܐܝܬ ܗܡܙܡܬܐ ܥܠ ܕܝܗ، ܒܠܟܐ ܐܕܝܐ ܩܫ̈ܐ ܐܚܪ̈ܢܐ ܒܫܡܥܐ ܝܢܐ ܡܝܒܐ ܡܝܒܐ، ܐܘ ܕܐܟܝ ܝܠܗ ܐܗܐ ܡܢܕܝ، ܕܐܟܝ ܥܒܝܕܐ، ܕܐܟܝ ܕܘܟܪܢܐ ܥܒܝܕܬܘܢ، ܣܒܒ ܐܝܬ ܗܡܙܡܬܐ. ܗܠܒܬ ܐܝܐ ܝܠܗ ܒܫܒܩܐ ܥܠ ܫܘܦܐ ܕܓܢܗ، ܩܕ ܐܘܐ ܕܘܟܪܢܐ ܩܡܘ ܗܘܝܐ ܝܠܗ، ܘܩܨܬܐ ܕܕܘܟܪܢܐ ܕܡܪܢ ܝܫܘܥ ܡܫܝܚܐ ܡܘܕܝ ܝܠܗ، ܐܝܐ ܕܒܚܬܐ ܡܘܕܝ ܝܠܗ، ܕܒܚܬܐ ܕܡܪܢ ܡܘܕܝ ܝܠܗ، ܐܝܐ ܐܝܬܢ ܬܪܝ ܡܢܕܝܢ̈ܐ ܦܪ̈ܝܫܐ ܡܘܕܠܐ ܓܪܓ ܐܢܝ ܦܪܫܝܢܝ، ܣܒܒ ܟܠ ܚܕ ܐܝܬ ܠܗ ܫܘܦܐ ܕܓܢܗ، ܚܕ ܒܚܫܒ ܚܠܛܐ ܠܐ ܗܘܝܐ، ܝܥܢܝ ܚܠܛܐ ܕܬܚܡܢܬܐ ܠܐ ܗܘܝܐ. ܐܢܝ ܐܒܗ̈ܬܐ ܕܝܢ ܠܐܟܐ ܗܕܟܐ ܥܒܝܕܐ ܝܢܐ. ܐܘ ܥܘܡܪܐ ܕܡܪܝ ܣܪܓܝܣ. ܐܘ ܥܘܡܪܐ ܐܚܪܢܐ ܩܕ ܡܪܬ ܡܪܬܝ ܡܪܝܡ ܩܕ ܡܪܢ ܝܠܗ ܥܬܝܩܐ، ܗܪ ܝܠܗ ܚܘܬ ܕܐܗܐ ܥܘܡܪܐ ܓܘ ܡܬܐ ܕܓܢܣܠܘܒܐ، ܫܡܗ ܝܠܗ ܡܬܐ ܕܓܢܣܠܘܒܐ، ܘܐܗܐ ܥܘܡܪܐ ܕܝܠܗ ܥܬܝܩܐ، ܒܠܟܐ ܗܪ ܡܢܗ ܡܢ ܡܪܝ ܣܪܓܝܣ ܕܥܪ ܥܠ ܕܪܐ ܕܫܒܥܐ. ܐܝܬܠܢ ܚܕ ܥܘܡܪܐ ܪܒܐ ܫܦܝܪܐ ܥܠ ܛܘܪܐ ܙܝܢܠܘܒܐ، ܝܠܗ ܥܘܡܪܐ ܕܡܪܝ ܓܒܪܐܝܠ، ܡܪܝ ܓܒܪܐ. ܡܪܝ ܓܒܪܐ ܝܠܗ ܩܕܝܫܐ ܕܗܪ ܐܘܪܡܝ، ܣܒܒ ܠܐܟܐ ܣܗܕܐ ܗܘܐ ܠܗ. ܓܘ ܕܪܐ ܕܫܒܥܐ ܘܒܝܠ 8 ܘ7 ܘ8، ܠܐܟܐ ܣܗܕܐ ܗܘܐ ܠܗ. ܐܘ ܥܘܡܪܐ ܙܪܝܙ ܠܗ ܬܡܐ ܥܠ ܪܘܡܬܐ ܕܙܝܢܠܘܒܐ، ܚܕ ܥܘܡܪܐ ܪܒܐ ܥܬܝܩܐ ܝܠܗ، ܘܓܘ ܬܪܝ ܗܝܟܠ̈ܐ ܝܠܗ. ܡܐܟ ܥܘܡܪܐ ܕܡܪܝ ܣܪܓܝܣ ܝܠܗ ܚܕ ܒܘܫ ܟܘܦܐ ܝܠܗ ܡܢ ܥܘܡܪܐ ܕܡܪܝ ܣܪܓܝܣ، ܗܘ ܫܦܝܪܐ ܥܘܡܪܐ ܝܠܗ. ܐܝܬܠܢ ܚܕ ܥܘܡܪܐ ܥܠ ܛܘܪܐ ܕܓܒܝܠܢ، ܥܘܡܪܐ ܕܡܪܝ ܝܘܚܢܢ. ܪܒܐ ܫܦܝܪܐ ܥܘܡܪܐ ܝܠܗ، ܥܬܝܩܐ ܥܘܡܪܐ ܝܠܗ ܐܘܦ ܗܘ، ܪܒܐ ܥܬܝܩܐ ܥܘܡܪܐ ܝܠܗ، ܫܦܝܪܐ ܥܘܡܪܐ ܝܠܗ. ܐܝܬܠܢ ܚܕ ܥܘܡܪܐ ܓܘ ܡܬܐ ܕܒܠܘܠܢ ܒܫܡܐ ܕܡܪܝ ܬܐܘܡܐ، ܩܕ ܝܠܗ ܚܕ ܥܘܡܪܐ ܪܒܐ ܥܬܝܩܐ، ܚܕ ܡܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ، ܚܕ ܡܢ ܩܕܝܫ̈ܐ ܕܥܕܬܐ ܕܡܕܢܚܐ، ܬܡܐ ܡܢܝܘܚܐ ܝܢܐ ܓܪ̈ܡܐ ܕܝܗ ܡܢ ܒܝܬܘܬܐ ܕܡܪܝ ܝܘܣܦ ܚܢܢܝܫܘܥ. ܐܚܢܢ ܒܝܬܘܬܐ ܕܡܪܝ ܝܘܣܦ ܚܢܢܝܫܘܥ، ܢܘܗܪܐ ܠܣܢܕܝܩܐ، ܐܗܐ ܩܕܝܫܐ، ܦܝܫܚ ܢܛܝܪܐ ܒܨܠܘܬܐ ܕܝܗ. ܐܢܝ 12 ܡܝܛܪܦܘܠܝܛܐ ܒܬܪ ܥܕܢܐ، ܐܚܘܢܘ̈ܬܐ ܝܠܕ̈ܐ ܕܡܡܘܢܘ̈ܬܐ ܗܘܝ ܝܢܐ ܡܝܛܪܦܘܠܝܛܐ. ܡܝܛܪܦܘܠܝܛܐ ܕ10، ܐܢ ܐܕܝܘܡ ܠܐ ܗܘܢ ܒܚܠܛܐ، ܗܐ، ܗܪ 10. ܡܝܛܪܦܘܠܝܛܐ ܕ10، ܐܝܡܢ ܐܬܐ ܠܗ ܐܘܪܡܝ ܣܘܚܒܪܗ ܠܗ ܘܚܝܫ ܠܗ ܠܬܪܓܒܪ ܘܡܪܓܒܪ ܬܡܢܢܐ ܚܙܝܐ ܠܗ، ܐܝܡܢ ܡܛܝ ܠܗ ܓܘ ܒܠܘܠܢ، ܓܘ ܒܠܘܠܢ ܡܘܢܝܚܐ ܝܠܗ. ܘܐܢܫ̈ܐ ܕܒܠܘܠܢ ܠܐ ܝܢܐ ܫܒܝܩܐ ܩܕ ܡܢ ܬܡܐ ܝܠܗ، ܐܡܝܪܗ ܐܘܐ ܩܕܝܫܐ ܕܝܢ ܝܠܗ، ܘܦܐܫ ܠܐܟܐ ܩܕ ܡܬܢ ܩܕܫ ܠܗ ܩܐ ܕܝܢ، ܘܦܝܫ ܠܗ ܩܒܝܪܐ ܓܘ ܥܘܡܪܐ ܕܡܪܝ ܬܐܘܡܐ ܕܒܠܘܠܢ، ܒܩܝܪܐ ܕܝܗ ܝܠܗ ܓܘ ܥܘܡܪܐ ܕܡܪܝ ܬܐܘܡܐ ܕܒܠܘܠܢ، ܩܕ ܡܝܛܪܦܘܠܝܛܐ ܕ11 ܝܠܗ ܓܘ ܟܪܡܢܫܐ، 12 ܝܗܘܐ ܡܪܝ ܝܘܣܦ ܚܢܢܝܫܘܥ ܢܘܗܪܐ ܠܣܢܕܝܩܐ ܩܕ ܝܠܗ ܚܕ ܡܢ ܩܕܝܫ̈ܐ ܕܥܕܬܐ، ܐܕܝܐ ܦܝܫ ܠܗ ܪܫܝܡܐ ܚܕ ܡܢ ܩܕܝܫ̈ܐ ܕܥܕܬܐ. ܘܥܘܡܪ̈ܢܐ ܐܚܪ̈ܢܐ ܐܝܬܠܢ، ܫܒܘܩ ܡܢ ܕܐܢܝ ܛܘܪ̈ܢܐ ܩܕ ܨܠܚ، ܗܠܒܬ ܬܡܐ ܐܝܬܠܢ ܚܕ ܥܘܡܪܐ ܕܪܒܢ ܗܘܪܡܙܕ ܙܥܘܪܐ ܝܠܗ، ܐܘܦ ܗܘ ܝܠܗ ܚܕ ܥܘܡܪܐ ܪܒܐ ܥܬܝܩܐ ܩܐ ܓܢܗ. ܓܘ ܕܫܬܐ ܕܐܘܪܡܝ، ܓܘ ܡܬܘ̈ܬܐ ܕܡܟ ܬܢܚ ܣܘܦܘܪܓܢ، ܥܕܐ، ܡܘܫܒܐ ܘܐܬܠܟܢܕܝ، ܝܥܢܝ ܠܐ ܚܠܛܢ ܣܒܒ ܐܢܐ ܐܕܝܐ ܒܢܝ̈ ܐܢܫ̈ܐ ܕܐܘܪܡܝ ܬܡܐ ܒܫܡܥܐ ܝܢܐ، ܬܢܝ ܩܫܐ ܫܡܐ ܕܡܬܐ ܕܝܢ ܠܐ ܝܗܒܠ، ܒܙܕܥܐ ܚܕ ܦܓܪ ܫܡܐ ܕܚܕ ܡܬܐ ܠܐ ܝܗܒܢ، ܐܙܐ ܒܬܪ ܙܝܓܐ ܡܚܝ ܩܫܐ ܩܡܘ ܫܡܐ ܕܡܬܐ ܕܝܢ ܠܐ ܝܗܒܠ. ܐܢܝ ܡܬܘ̈ܬܐ ܩܕ ܐܝܬܢ ܬܡܐ، ܐܝܬܢ ܓܘܗ ܥܘܡܪ̈ܢܐ ܪܒܐ ܫܦܝܪ̈ܐ، ܩܐ ܛܘܦܣܐ ܬܢܚ ܥܘܡܪܐ ܕܡܪܝ ܓܝܘܪܓܝܣ ܣܘܦܘܪܓܢ، ܝܠܗ ܚܕ ܥܘܡܪܐ ܪܒܐ ܫܦܝܪܐ. ܗܪ ܟܣ ܕܝܗ ܝܠܗ ܡܬܐ ܕܡܘܫܒܐ، ܥܘܡܪܐ ܕܡܪܝ ܣܘܪܝܫܘܥ. ܟܣ ܕܝܗ ܝܠܗ ܡܬܐ ܕܥܕܐ، ܥܘܡܪܐ ܕܡܪܝ ܝܘܚܢܢ ܥܕܐ ܪܒܐ ܫܦܝܪܐ. ܬܡܐ ܐܝܬܢ ܫܝܪܒܬ، ܥܘܡܪܐ ܕܫܝܪܒܬ، ܘܡܬܐ ܕܐܬܠܟܢܕܝ ܐܝܬܠܢ ܚܕ ܥܘܡܪܐ ܕܡܪܝ ܓܝܘܪܓܝܣ، ܪܒܐ ܩܕܝܫܐ ܚܕ ܥܘܡܪܐ ܝܠܗ، ܪܒܐ ܒܪܝܟܐ ܚܕ ܥܘܡܪܐ ܝܠܗ، ܪܒܐ ܐܝܬ ܠܗ ܡܚܒܢ̈ܐ ܩܐ ܓܢܗ ܘܓܡܥܬܐ ܕܬܠܬܐ ܓܢܕܐ. ܘܗܪ ܗܕܟ ܐܬܚ ܡܢܕܪܫ ܥܘܡܪܐ ܕܡܪܝ ܢܘܚܐ ܒܘܬ ܕܝܗ ܗܘܡܙܡ ܠܝ، ܬܡܐ ܐܝܬ ܠܢ ܥܘܡܪܐ ܕܡܪܝ ܢܘܚܐ ܪܒܐ ܫܦܝܪܐ. ܐܬܚ ܥܠ ܕܐܗܐ ܒܠܐ ܕܐܘܪܡܝ، ܐܝܬ ܠܢ ܡܬܐ ܕܩܠܐ، ܒܢܝ̈ ܩܠܐ، ܐܢܝ ܒܚܡܝܢܝ ܕܐܢܝ ܕܬܡܐ، ܐܢ ܠܐ ܬܢܢ ܫܡܐ ܕܡܬܐ ܕܩܠܐ، ܚܪܬܐ ܠܐ ܡܢܕܝ ܕܟܬܘ ܝܥܢܝ ܐܕܝ. ܥܘܡܪܐ ܕܡܪܝ ܒܝܫܘܥ ܕܩܠܐ، ܓܘܢܐ ܓܢ، ܐܘܐ ܬܫܥܝܬܗ ܫܦܝܪܬܐ ܝܠܗ. ܚܙܝ ܡܘܕܝ ܙܪܝ ܝܠܗ. ܗܝ ܥܕܢܬܐ ܩܕܝܫܘܬܐ ܕܡܪܝ ܕܢܚܐ ܢܘܗܪܐ ܣܢܕܝܩܐ ܦܝܫܚ ܢܛܝܪܐ ܒܨܠܘܬܐ، ܐܦܣܩܘܦܐ ܕܐܝܪܢ ܝܗܘܐ. ܐܢܝ ܡܢ ܡܢܚܐ ܕܦܪܢܣܐ ܟܠܗ ܩܕ ܝܠܗ ܚܕ ܡܢ ܚܘܪ ܕܟܢܐ، ܐܠܗܐ ܡܢܝܚ ܠܗ، ܓܘ ܢܘܪܐ ܦܪܕܝܣܐ، ܚܕ ܡܢ ܚܘܪ ܕܟܢܐ ܕܝܢ ܝܗܘܐ ܓܘ ܡܬܐ ܕܩܠܐ، ܐܘܢ ܘܪܒܐ ܡܢ ܓܘܢܩ̈ܐ ܕܐܬܘܪ̈ܝܐ، ܡܢ ܦܛܪܝܪܟܐ ܡܪܝ ܕܢܚܐ ܩܕ ܝܗܘܐ ܐܦܣܩܘܦܐ، ܓܘܐ ܓܘܐ ܕܢܗܪܐ ܕܢܙܐ ܒܣܝܩܐ ܝܢܐ ܥܠ ܬܘܪܟܝܐ. ܥܘܡܪܐ ܕܐܨܠܝܐ ܕܡܪܝ ܒܝܫܘܥ ܝܠܗ ܓܘ ܬܘܪܟܝܐ. ܡܢ ܬܡܐ ܒܫܩܠܐ ܝܢܐ ܚܕ ܕܢ ܟܐܦܐ ܫܚܝܢܬܐ، ܡܨܠܘܝܐ ܝܢܐ ܓܘ ܡܬܐ ܕܩܠܐ، ܘܥܘܡܪܐ ܓܘ ܩܠܐ ܒܢܝܐ ܝܢܐ ܒܫܡܐ ܕܡܪܝ ܒܝܫܘܥ. ܝܥܢܝ ܚܕ ܥܘܡܪܐ ܝܠܗ ܪܒܐ ܫܦܝܪܐ، ܥܠ ܣܪܕܪ ܘܥܠ ܬܪܥܐ ܗܘܐ ܝܢܐ ܟܬܝܒܐ ܩܕ ܓܘ ܦܠܢ ܫܢܬܐ، ܐܢܝ ܓܒܪ̈ܐ ܐܬܘܪ̈ܝܐ ܡܢ ܡܪܝ ܕܢܚܐ ܐܦܣܩܘܦܐ، ܦܪܢܣܐ ܒܝܬ ܟܠܘ، ܐܢܝ ܣܝܩܐ ܝܢܐ ܘܐܗܐ ܫܚܝܢܬܐ ܡܘܝܐ ܝܢܐ ܘܐܗܐ ܥܘܡܪܐ ܠܐܟܐ ܓܘ ܡܬܐ ܕܩܠܐ ܒܢܝܐ ܝܢܐ. ܘܬܡܐ ܐܝܬܠܢ ܡܬܐ ܕܢܙܐ ܐܝܬܠܢ، ܡܬܐ ܕܟܘܣܐ ܐܝܬܠܢ، ܓܘ ܕܐܢܝ ܕܐܝܬܢ ܥܘܡܪ̈ܢܐ ܪܒܐ ܫܦܝܪ̈ܐ. ܚܪܬܐ ܒܬ ܐܬܝܚ ܡܬܐ ܕܐܪܡܘܕ ܐܓܙ ܐܝܬܢ ܚܕ ܥܘܡܪܐ ܕܡܪܝ ܓܘܪܐ، ܚܕ ܐܚܪܢܐ ܐܝܬܢ ܡܘܬܪܨܐ ܝܠܗ ܬܡܐ، ܘܡܬܐ ܕܩܙܠܫܘܩ ܐܝܬܠܢ ܥܘܡܪܐ ܕܡܪܝ ܫܠܝܛܐ، ܘܐܡܪܢ ܩܐ ܕܝܟܝ ܐܢܝ ܡܬܘ̈ܬܐ ܕܦܩܐ ܒܓܠܘܐ ܐܝܬܠܢ ܬܡܐ، ܐܝܬܠܢ ܡܬܐ ܕܐܝܟܝ ܐܓܙ، ܘܓܘ ܕܐܢܝ ܐܝܬܠܢ ܥܘܡܪ̈ܢܐ، ܘܚܪܬܐ ܒܬ ܐܬܚ ܚܕܟܐ ܥܠ ܕܐܗܐ ܓܒܐ ܩܘܪܒܐ ܥܠ ܡܕܝܢܬܐ، ܡܛܚ ܥܠ ܡܬܐ ܕܓܘܠܦܫܐ. ܩܕ ܥܘܡܪܐ ܕܡܪܬܝ ܡܪܝܡ ܐܝܬܢ ܓܘ ܕܝܗ ܪܒܐ ܫܦܝܪܐ. ܫܢܬܐ 1905 ܒܢܝܐ ܝܠܗ، ܪܒܐ ܫܦܝܪܐ ܥܘܡܪܐ. ܪܒܐ ܫܦܝܪܐ ܥܘܡܪܐ ܝܠܗ. ܟܣ ܕܝܗ ܝܠܗ ܡܬܐ ܕܫܪܓܘܫܐ ܥܘܡܪܐ ܕܡܪܝ ܥܒܕܝܫܘܥ ܡܪܝ ܩܪܕܓ ܐܝܬܠܢ، ܓܘ ܬܪܡܢܐ، ܓܘ ܫܪܓܘܫܐ ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܬܡܐ، ܘܚܪܬܐ ܡܛܚ ܥܠ ܡܬܐ ܕܝܘܟܘܢ ܩܕ ܝܠܗ ܓܘܝܬܦܐ ܥܘܡܪܐ ܕܡܪܝ ܙܝܥܐ ܐܝܬܢ، ܘܙܝܪܐܘܐ ܥܘܡܪܐ ܕܡܪܝ ܓܝܘܪܓܝܣ ܐܝܬܠܢ، ܡܬܐ ܕܐܪܕܝܫܝܐ ܘܬܟܐ ܘܐܪܕܝܫܝܐ ܫܒܥܐ ܥܘܡܪ̈ܢܐ ܐܝܬܠܢ ܓܘܗ. ܓܘ ܚܕ ܡܬܐ ܫܒܥܐ ܥܘܡܪ̈ܢܐ ܐܝܬܢ. ܐܝܢܐ ܗܘ ܥܘܡܪܐ ܒܘܫ ܫܦܝܪܐ ܝܠܗ ܥܘܡܪܐ ܕܡܪܝ ܣܘܪܝܫܘܥ، ܩܕ ܝܠܗ ܚܕ ܥܘܡܪܐ ܪܒܐ ܫܦܝܪܐ ܥܬܝܩܐ، ܘܥܘܡܪܐ ܕܡܪܝ ܫܠܝܛܐ ܐܝܬܢ ܓܘ ܕܝܗ، ܘܥܘܡܪܐ ܕܡܪܬܝ ܡܪܝܡ ܐܝܬܠܢ، ܥܘܡܪܐ ܕܡܪܝ ܓܝܘܪܓܝܣ ܐܝܬܠܢ، ܥܘܡܪܐ ܕܡܪܝ ܙܝܥܐ ܐܝܬܠܢ، ܓܘ ܚܕ ܡܬܐ. ܥܘܡܪܐ ܕܡܪܝ ܝܘܚܢܢ ܐܝܬܠܢ ܓܘ ܕܐܗܐ ܡܬܐ ܕܬܟܐ ܘܐܪܕܝܫܝܐ. ܘܚܪܬܐ ܚܕ ܡܬܐ ܐܝܬܢ ܒܫܡܐ ܕܐܠܩܝܐ، ܐܠܩܝܢ ܝܢ ܐܠܩܝܐ، ܚܕ ܡܢ ܥܘܡܪ̈ܢܐ ܥܬܝܩ̈ܐ ܕܝܢ ܬܡܐ ܝܠܗ، ܝܠܗ ܥܘܡܪܐ ܕܡܪܝ ܐܕܝ. ܚܕ ܥܘܡܪܐ ܝܠܗ، ܗܠܒܬ ܡܘܡܪܐ ܝܘܚ، ܐܘܐ ܥܬܝܩܐ ܕܓܢܗ ܠܐ ܝܠܗ ܚܘܡܝܘ، ܐܝܢܐ ܡܘܡܪܐ ܝܘܚ، ܐܝܢܐ ܝܠܗ ܚܕ ܥܘܡܪܐ ܥܬܝܩܐ، ܘܐܢܐ ܐܚܘܢܘ̈ܬܝ ܩܕ ܝܢܐ ܟܗܢ̈ܐ ܘܫܡܫ̈ܐ ܘܥܠܢ̈ܐ ܒܝܕܥܝܐ ܝܢܐ. ܣܒܒ ܐܢܝ ܟܬܒ̈ܐ ܕܐܝܬ ܕܡܕܢܚܐ ܩܐ ܛܘܦܣܐ ܛܟܣܐ ܕܪ̈ܙܐ، ܝܢ ܚܘܕܪܐ ܐܢ ܦܬܚܝ ܠܗ، ܒܬ ܚܙܝ ܩܐ ܛܘܦܣܐ ܚܘܕܪܐ ܦܝܫܬܐ ܟܬܝܒܐ ܓܘ ܡܛܠܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ، ܓܘ ܫܒܒܘܬܐ ܕܥܘܡܪܐ ܕܡܪܝ ܐܕܝ ܐܠܩܝܐ. ܘܝܢܐ ܫܡܐ ܕܕܐܘܢ ܓܘ ܕܐܢܝ ܟܬܒ̈ܐ ܥܕܬܢܝ̈ܐ، ܘܝܢܐ ܡܘܕܟܪܐ ܫܡܐ ܕܐܗܐ ܥܘܡܪܐ، ܣܒܒ ܝܠܗ ܚܕ ܥܘܡܪܐ ܥܬܝܩܐ. ܘܗܪ ܗܕܟ ܡܬܐ ܕܬܙܐ ܟܢܕ ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܐܝܬܠܢ ܓܘ ܕܝܗ، ܪܒܐ ܫܦܝܪܐ ܝܠܗ. ܡܬܐ ܕܣܥܬܠܘܒܐ ܐܝܬܠܢ، ܥܘܡܪܐ ܕܡܪܝ ܓܝܘܪܓܝܣ ܝܠܗ ܓܘ ܕܝܗ. ܡܬܐ ܕܙܬܟܐ ܐܝܬܠܢ ܬܪܝ ܥܘܡܪ̈ܢܐ ܐܝܬܠܢ، ܪܒܢ ܗܘܪܡܙ ܘܡܪܝ ܫܠܝܛܐ ܓܘ ܕܐܗܐ ܡܬܐ ܝܠܗ. ܘܐܚܪܢܐ ܒܝܕ ܟܠ ܡܬܘ̈ܬܐ ܬܢܘܢ ܩܕ ܠܐ ܡܢܫܢܘܢ. ܚܪܬܐ ܠܐ ܒܚܫܒܐ ܗܘܢ ܡܘܢܫܝܐ ܡܬܘ̈ܬܐ، ܐܝܢܐ ܐܚܪܢܐ ܐܢ ܡܢܫܢܘܢ ܐܢܝ ܐܢܫ̈ܐ ܩܕ ܝܢܐ ܐܕܝܐ ܡܬܘ̈ܬܐ ܐܝܬܠܝ ܝܘܝ ܩܕ ܦܚܠܝ ܠܝ، ܩܕ ܐܢ ܫܡܐ ܕܡܬܐ ܐܕܝܐ ܠܐ ܦܚܠܝ ܠܢ، ܗܐ. ܐܝܢܐ ܐܢܝ ܥܘܡܪ̈ܢܐ ܟܠܗ ܐܕܓܢܐ، ܐܢܝ ܩܕ ܝܢܐ ܓܘ ܕܫܬܐ ܕܐܘܪܡܝ، ܐܝܬܩܐ 300 ܫܢ̈ܐ، 400 ܫܢ̈ܐ ܗܕܟܐ ܝܠܗ. 300، 400، 200، 300، 400، ܗܕܟܐ ܝܠܗ ܐܝܬܩܐ ܕܝܗ. ܐܝܢܐ ܐܢܝ ܩܕ ܝܢܐ ܩܐ ܓܒܐ ܕܛܘܪܐ، ܩܕ ܒܘܫ ܙܘܕܐ ܕܐ ܐܒܗ̈ܬܐ ܕܝܢ ܕܐ ܐܚܪܢܐ ܠܕܐܢܝ ܓܒܢ̈ܐ، ܡܪܝ ܣܪܓܝܣ ܘܐܝ ܬܪܓܒܪ ܘܡܪܝ ܓܒܪ، ܐܢܝ ܓܒܢ̈ܐ، ܐܢܝ ܥܘܡܪ̈ܢܐ ܕܐܢܝ ܒܘܫ ܥܬܝܩܐ. ܘܚܪܬܐ ܚܕ ܡܢܕܝ ܪܒܐ ܫܦܝܪܐ ܩܕ ܐܝܬܢ ܓܘ ܐܘܪܡܝ ܐܗܐ ܝܠܗ ܩܕ ܡܢ ܕܐܢ ܓܒܐ ܕܥܒܪܝܬܘܢ ܓܘ ܕܐܘܪܡܝ ܚܕ ܥܘܡܪܐ ܐܝܬܢ. ܝܥܢܝ ܚܙܝ ܐܚܬܘܢ ܐܢ ܡܝ ܒܬ، ܩܐ ܛܘܦܣܐ ܝܡܪܚ ܡܗܒܬ. ܐܢ ܡܗܒܬ ܥܒܪܬ ܓܘ ܐܘܪܡܝ، ܥܘܡܪܐ ܕܡܪܝ ܐܕܝ ܗܘܐ ܠܗ ܬܡܐ. ܐܢ ܡܢ ܣܠܡܣ ܐܢܫܐ ܥܒܪ ܓܘ ܐܘܪܡܝ، ܥܘܡܪܐ ܕܡܪܝ ܓܘܪܐ ܗܘܐ ܠܗ ܬܡܐ. ܐܢ ܡܝ ܒܬ ܝܡܐ ܐܬܝܢܝ، ܥܘܡܪܐ ܕܡܪܝ ܢܘܚܐ ܗܘܐ ܠܗ ܬܡܐ. ܘܡܢ ܟܠ ܓܒܐ، ܡܢ ܟܠ ܩܘܢܓܝܬܐ ܩܕ ܥܒܪܬܢ، ܗܘ ܒܢܝܢܐ ܩܕܡܝܐ ܩܕ ܒܬ ܦܐܫ ܚܙܝܐ ܝܠܗ ܥܘܡܪܢܐ، ܩܕ ܡܚܙܘܝܐ ܝܠܗ ܚܘܒ ܐܗܐ ܡܕܝܢܬܐ، ܟܪܣܛܝܢܘܬܐ ܓܘܗ ܗܘܝܬ ܠܗ ܘܐܬܘܪ̈ܝܐ ܕܝܢ ܓܘ ܕܝܗ ܚܝܐ ܝܢܐ ܒܫܢ̈ܐ ܫܢ̈ܐ ܒܬܫܒܒܘܬܐ ܡܢ ܫܒܒ̈ܐ ܐܕܝܐ ܝܢ ܩܘܪ̈ܕܝܐ ܗܘܝܢܐ ܝܢ ܬܘܪ̈ܟܝܐ ܗܘܝܢܐ، ܙܘܪܒܢ ܚܙܝ ܚܕ ܫܒܒܘܬܐ ܪܒܐ ܨܦܝܝ. ܐܕܝܘܡ ܡܫܝܚܝ̈ܐ ܕܝܢ، ܡܠܬ ܕܝܢ ܐܬܘܪ̈ܝܐ، ܐܝܬ ܠܗܘܢ ܚܕ ܫܡܐ ܪܒܐ ܨܦܝܝ ܠܐܟܐ. ܚܕ ܐܢܫܐ ܐܢ ܒܥܝܢܝ ܩܐ ܛܘܦܣܐ ܚܕ ܫܘܠܐ ܥܒܕܢܝ، ܬܢܝܢܝ ܐܙܠܚ ܩܐ ܛܘܦܣܐ ܡܝܟܢܝܟܝ ܐܙܠܚ ܟܣ ܐܬܘܪܝܐ. ܣܒܒ ܩܡܘܕܝ؟ ܝܢ ܐܙܠܚ ܟܣ ܐܪܡܢܝܐ. ܩܡܘܕܝ؟ ܣܒܒ ܝܐܡܪܝ ܐܢܝ ܐܢܫ̈ܐ ܫܘܠܐ ܨܦܝܝ ܟܐ ܥܒܕܝ ܠܗ. ܐܗܐ ܫܘܠܐ ܐܒܗ̈ܬܐ ܕܝܢ ܥܒܝܕܘܗ ܝܢܐ، ܝܥܢܝ ܐܗܐ، ܐܝܟ ܕܐܡܪܝ، ܐܗܐ ܪܘܚܐ ܒܪܝܘܗ ܝܢܐ ܠܐܟܐ، ܐܗܐ ܫܘܠܐ ܫܦܝܪܐ ܒܪܝܘܗ ܝܢܐ ܠܐܟܐ، ܩܕ ܚܕ ܕܢܐ ܟܪܣܛܝܢܐ ܝܠܗ ܚܕ ܦܠܚܐ ܪܒܐ ܨܦܝܝ، ܝܠܗ ܚܕ ܫܒܒܐ ܪܒܐ ܨܦܝܝ، ܚܕ ܕܘܣܬܐ ܪܒܐ ܨܦܝܝ، ܡܨܝܢܝ ܗܘܝܢܝ ܩܐ ܫܒܒܐ ܕܓܢܗ، ܘܐܗܐ ܚܕ ܕܟܪܐ ܪܒܐ ܨܦܝܝ ܝܠܗ ܩܕ ܐܕܝܘܡ ܐܚܢܢ ܐܫܬܘܗܘܪܘܚ ܒܕܝܗ ܩܕ ܐܒܗ̈ܬܐ ܕܝܢ ܫܒܝܩܘܗ ܝܢܐ ܓܘ ܕܐܗܐ ܕܫܬܐ، ܘܐܝܬ ܠܢ ܝܒܝ ܐܚܢܢ ܕܐܡܨܚ ܗܠܒܬ ܐܗܐ ܫܡܐ ܢܛܪܚ ܠܗ. ܝܥܢܝ ܐܚܢܢ ܐܕܝܘܡ ܐܗܐ ܫܡܐ ܒܢܛܪܘܚ، ܠܐ ܝܘܚ ܒܫܒܩܘܗ. ܐܚܢܢ ܐܚܟܝ، ܐܝܟ ܕܐܡܪܝ، ܨܠܘܝܚ ܨܠܘܬܐ ܩܕ ܐܡܨܚ ܩܕ ܐܗܐ ܫܡܐ ܕܐܒܗ̈ܬܐ ܕܓܢܢ ܓܘ ܕܐܗܐ ܕܫܬܐ ܢܛܪܚ ܠܗ. ܚܝܠܐ ܕܡܪܝܐ ܐܠܗܐ. ܒܣܝܡܐ ܪܒܝ. ܐܒܪܗܡ ܪܘܒܝܢ، ܐܠܗܐ ܦܪܩܝ. ܠܐ، ܠܐ، ܠܐ. ܪܒܝ، ܠܐܟܐ ܪܒܐ ܐܢܢܩܝܬܐ ܝܠܗ ܡܕܟܪܢ، ܦܘܩܕ ܠܘܟܘܢ ܒܘܬ ܩܕ ܥܒܝܕܐ ܝܢܐ ܕܘܟܪܢܢ̈ܐ، ܐܝܡܢ ܕܩܕ ܒܢܘܢ̈ܐ ܚܝܫܐ ܝܢܐ ܦܠܫܐ، ܚܪܬܐ ܒܢܘܢ̈ܐ ܕܝܪܐ ܝܢܐ ܦܠܫܐ ܡܢ ܡܬܘ̈ܬܐ. ܗܪ ܗܘ ܡܢܕܝ ܐܚܪ ܟܐ ܥܒܕܝ ܠܗ ܗܠ ܐܕܝܐ ܓܘ ܡܬܘ̈ܬܐ ܕܝܢ ܠܐܟܐ ܓܘ ܐܪܡܢܝܐ. ܗܪ ܗܘ ܡܢܕܝ ܐܚܢܢ ܡܢ ܙܥܘܪ̈ܐ ܙܥܘܪ̈ܐ ܚܙܝܘܗ ܝܘܚ. ܘܐܕܝܐ ܠܐܟܐ، ܐܬܝܢܐ ܡܢ ܐܪܡܢܝܐ ܠܐܟܐ ܓܘ ܪܘܣܝܐ. ܗܪ ܗܘ ܡܢܕܝ ܝܠܗ. ܒܪܘܢܐ ܠܒܠܝ ܠܗ ܥܣܟܪ ܡܢ 18 ܫܢ̈ܐ، ܗܝ ܠܒܘܠܐ ܝܢܐ، ܟܣܠܢ ܠܐܟܐ ܚܕ ܫܢܬܐ ܝܠܗ، ܐܪܡܢܝܐ ܬܪܝ ܫܢ̈ܐ، ܗܘ ܝܘܡܐ ܕܠܒܠܝ ܠܗ ܥܒܕܝ ܚܕ ܕܘܟܪܢܐ، ܘܗܘ ܝܘܡܐ ܕܒܕܥܪܐ ܝܠܗ ܒܝܬܐ ܒܪܘܢܐ ܣܠܡܬ ܡܢܕܪܫ ܥܒܕܝ ܚܕ ܕܘܟܪܢܐ. ܐܢܐ ܐܡܪܢ ܗܘܐ ܟܘܝܐ ܐܗܐ ܡܢܕܝ ܫܩܝܠܘܗ ܝܘܚ ܡܢ ܐܪܡܢܝܐ، ܠܐ، ܐܗܐ ܡܢܕܝ ܕܘܠܗ ܡܢ ܐܘܪܡܝ ܐܬܝܐ ܝܠܗ. ܠܐ، ܗܠܒܬ ܦܠܝܛܐ، ܠܐ. ܗܠܒܬ ܐܗܐ ܫܘܠܐ ܡܢ ܕܝܬܩܐ ܥܬܝܩܬܐ ܕܘܙܘܬܐ ܡܢ ܐܘܪܝܬܐ ܐܬܝܐ ܝܠܗ. ܐܗܐ، ܐܝܐ ܩܨܬ ܐܝܬ ܠܗ ܫܘܦܐ ܓܘ ܕܝܬܩܐ ܥܬܝܩܬܐ، ܐܝܬ ܠܗ ܓܘ ܐܘܪܝܬܐ، ܣܒܒ ܚܕܟܡܐ ܡܢ ܕܐܢܝ ܚܣܝܬ̈ܐ ܗܠܐ ܓܘ ܡܠܬ ܕܝܢ ܦܝܫܐ ܝܢܐ. ܐܚܟܝ ܐܗܐ ܡܪܘ، ܝܥܢܝ ܐܝܐ ܚܠܛܐ ܠܐ ܫܩܠܝ ܠܗ ܚܕܟܡܐ ܫܡܥܢ̈ܐ ܡܢ ܕܗܝ ܕܒܚܐ، ܡܢ ܕܗܝ ܕܒܚܬܐ، ܡܢ ܕܗܘ ܕܘܟܪܢܐ ܩܕ ܡܪܢ ܝܫܘܥ ܡܫܝܚܐ ܥܒܝܕܘܗ ܝܠܗ ܩܐ ܦܚܠܬܐ ܕܚܛܝܬ̈ܐ ܕܝܢ، ܡܢ ܕܗܘ ܩܘܪܒܢܐ ܩܕܝܫܐ ܩܕ ܐܚܢܢ ܡܩܪܘܒܘܚ ܓܘ ܩܢܟܐ ܐܝܟ ܕܐܡܪܝ ܩܐ ܚܘܣܝܐ، ܩܐ ܦܚܠܬܐ ܕܚܛܝܬ̈ܐ، ܝܥܢܝ ܗܝܟ ܢܐ ܠܐ ܥܒܕܝ، ܠܐ ܚܒܛܝ ܠܗܘܢ ܓܘ ܕܐܘܕܠܐ ܐܢܝ ܬܪܝ ܡܢܕܝܢ̈ܐ. ܐܝܐ ܝܠܗ ܚܕ ܩܨܬ ܦܪܝܫܬܐ ܡܚ ܚܕ عادة ܕܘܠܗ ܐܬܝܬܐ ܓܘ ܡܠܬ ܕܝܢ، ܘܐܬܝܬܐ ܝܠܗ ܗܠܒܬ ܡܢ ܓܘ ܐܘܪܝܬܐ. ܐܘܪܝܬܐ، ܐܢܝ ܕܘܟܪܢܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬ ܗܘܐ ܠܗܘܢ ܩܐ ܓܢܗ، ܚܕ ܡܢܗ ܝܗܘܐ ܫܟܪܬܐ ܩܐ ܡܪܝܐ ܐܠܗܐ، ܩܐ ܚܕ ܛܒܘܬܐ ܩܕ ܐܠܗܐ ܝܗܒܐ ܗܘܐ ܩܐ ܕܝܗ، ܩܕ ܐܗܐ ܫܘܠܐ ܟܐ ܥܒܕܝ ܠܗ. ܐܘܐ ܐܝܐ ܐܬܝܬܐ ܝܠܗ ܓܘ ܐܒܗ̈ܬܐ. ܗܠܒܬ ܐܚܢܢ ܐܝܬܠܢ، ܐܢ ܗܘܝܬܘܢ ܒܬܟܪܐ، ܘܐܝܬܠܢ ܡܪܬܘܚܐ. ܝܕܥܝ؟ ܐܚܢܢ ܡܪܬܘܚܐ ܝܥܒܕܝܚ. ܐܘܐ ܡܪܬܘܚܐ ܥܒܕܚ، ܠܐ، ܕܡܪܝ ܙܝܥܐ. ܡܪܬܘܚܐ ܕܡܪܝ ܙܝܥܐ. ܡܪܬܘܚܐ ܕܡܪܝ ܙܝܥܐ ܝܠܗ ܡܘܕܝ ܝܠܗ؟ ܝܠܗ ܡܫܚܐ، ܝܠܗ ܡܠܚܐ، ܝܠܗ ܩܡܚܐ، ܝܠܗ ܡܝܐ. ܝܥܢܝ ܚܕ ܡܢܕܝ ܐܚܪܢܐ ܠܝܬܢ. ܐܝܢܐ ܐܢܝ ܡܠܘܐܐ ܝܢܐ ܒܘܪܟܬܐ ܕܒܝܬܐ. ܓܘ ܕܘܟܪܢܐ ܕܡܪܝ ܙܝܥܐ ܓܘ ܒܝܬ ܢܝܣܢ. ܓܘ ܕܘܟܪܢܐ ܕܡܪܝ ܙܝܥܐ ܓܘ ܒܝܬ ܢܝܣܢ، ܝܥܢܝ ܕܡܪܬܝ ܡܪܝܡ ܓܘ ܒܝܬ ܢܝܣܢ، ܝܥܒܕܝ ܡܪܬܘܚܐ، ܟܐ ܛܠܒܝ ܡܢ ܕܐܢܝ ܩܕܝܫ̈ܐ ܩܕ ܕܫܬܝܗܝ ܘܕܚܠܝܗܝ ܦܝܫܢܝ ܢܛܪܬܐ. ܩܐ ܒܘܬ ܗܕܟܐ ܟܐ ܡܝܬܝ ܡܢ ܟܪܐ ܕܡܝܬܐ، ܠܐ ܡܢ ܕܐܘܐ ܡܫܚܐ ܕܒܕܪ ܕܝܠܗ ܒܙܪܙܐ. ܩܕܡܬܐ ܟܐ ܡܝܬܝ ܗܘܘ ܡܢ ܟܪܐ ܕܡܝܬܐ ܡܝܬܝ ܗܘܘ ܠܗ، ܘܚܪܬܐ ܡܝܬܝ ܩܡܚܐ ܫܦܝܪܐ، ܘܚܪܬܐ ܡܠܚܐ، ܘܚܪܬܐ ܡܝܐ، ܥܒܕܝ ܗܘܘ ܠܗ ܡܪܬܘܚܐ، ܘܟܐ ܛܠܒܝ ܗܘܘ ܡܢ ܡܪܝ ܙܝܥܐ، ܝܥܢܝ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܩܕ ܢܛܪܐ ܠܗܘܢ ܕܚܠܬܐ ܕܝܗ، ܪܚܩܐ ܦܬܐ ܡܢ ܩܢܝܢܐ ܕܝܗ، ܕܫܬܐ ܕܝܗ، ܩܕ ܒܪܕܐ ܠܐ ܡܚܝܐ ܠܗ، ܩܪܬܐ ܠܐ ܡܚܝܐ ܠܗ، ܩܡܣܐ ܠܐ ܡܚܝܐ ܠܗ، ܩܕ ܫܩܠܝ ܒܘܪܟܬܐ ܩܐ ܓܢܗ. ܪܒܝ، ܘܡܢܕܪܫ، ܩܬܝ ܐܢܢܩܝܬܐ ܝܠܗ ܠܡܕܟܘܪܐ، ܠܐ ܝܘܢ ܒܝܕܥܝܐ ܒܩܒܠܝܬܘܢ ܠܗ ܝܢ ܠܐ، ܐܢܐ ܗܡܙܡܢ ܡܢܕܪܫ ܒܘܬ ܐܪܡܢܝܐ ܘܒܘܬ ܡܬܐ ܕܓܢܢ، ܡܬܐ ܕܐܪܙܢܝ. ܥܘܡܪܐ ܕܡܪܬܝ ܡܪܝܡ ܩܕ ܝܠܗ ܓܘ ܡܬܐ ܕܝܢ، ܪܒܝ ܗܘܝܐ ܝܬܘܢ ܬܡܐ، ܣܘܚܒܪܐ ܝܬܘܢ ܘܚܙܝܐ ܝܬܘܢ. ܥܘܡܪܐ ܕܡܪܬܝ ܡܪܝܡ ܦܝܫܐ ܝܠܗ ܒܢܝܐ ܫܢܬܐ ܕ1830 ܟܡܐ ܗܕܟܐ، ܩܘܪܒܐ ܕ10 ܐܬܝܐ ܝܢܐ ܬܡܐ. ܗܝ، ܡܢ 1828 ܐܬܝܐ ܝܢܐ ܠܐܪܡܢܝܐ، ܘܥܘܡܪܐ ܫܘܪܝܐ ܝܢܐ ܒܢܝܘܗ، ܘܕܐܟܝ ܫܡܝܥܐ ܝܘܚ ܟܠܢ، ܕܐܟܝ ܒܝܕܥܝܐ ܝܘܚ، ܐܢ ܣܬܘܢ̈ܐ ܩܕ ܝܢܐ ܓܘ ܥܘܡܪܐ، ܒܢܝ̈ ܡܬܝܢܝ، ܐܢ ܣܒ̈ܐ ܕܣܒܝܢܝ ܡܘܝܐ ܝܢܐ ܡܢ ܐܘܪܡܝ. ܒܥܪܒܢܐ ܐܪܒܥܐ ܕܐܢ ܣܬܘܢ̈ܐ ܡܘܝܐ ܝܢܐ ܡܢ ܐܘܪܡܝ، ܘܐܪܒܥܐ ܕܐܢ ܣܬܘܢ̈ܐ ܝܠܗ ܩܝܣܐ ܚܠܝܡܐ، ܐܝܠܢܐ ܕܚܕ ܚܠܝܡܐ، ܐܢܝ ܝܢܐ ܗܠ ܐܕܝܐ ܓܘ ܥܘܡܪܐ، ܗܝ، ܘܟܠ ܒܝܕܥܝܐ ܝܢܐ ܩܕ ܝܢܐ ܡܢ ܐܘܪܡܝ. ܡܢ ܐܘܪܡܝ. ܗܝ، ܘܐܕܝܐ ܩܕ ܐܡܝܪܘܟܘܢ ܩܕ ܐܝܬܠܢ ܗܕܟܐ، ܐܝܬܠܢ ܗܕܟܐ، ܥܘܡܪ̈ܢܐ ܟܠܗ ܬܘܢܝܐ ܠܘܟܘܢ، ܬܘܢܝܐ ܠܘܟܘܢ، ܒܥܝܢ ܗܘܐ ܬܢܝܢ ܗܘܐ ܗܪ ܗܡܙܡܢܘܟܘܢ ܩܕ ܬܢܝܢ ܗܘܐ ܠܗ ܪܒܝ، ܘܚܕ ܥܘܡܪܐ ܓܘ ܐܪܙܢ ܝܠܗ، ܐܘܢ ܕܐܘܪܡܝ ܝܠܗ. ܝܐ ܐܘܢ ܕܝܢ ܝܠܗ. ܗܠܒܬ ܐܢܐ، ܗܠܒܬ ܐܕܝܐ ܐܚܢܢ ܡܥܡܘܪܐ ܝܘܚ ܚܕ ܥܘܡܪܐ ܚܕܬܐ ܝܘܚ ܡܥܡܘܪܐ، ܗܠܒܬ ܗܘܝ ܒܣܝܡ̈ܐ ܡܫܬܐܠܢ̈ܐ ܕܐܬܪܐ ܕܐܝ ܗܝܪܝ ܠܢ ܩܕ ܚܕ ܫܘܠܐ. ܐܝܐ ܬܢܢ ܗܠܒܬ ܐܚܢܢ ܩܐ ܚܕ ܣܗܡܐ ܡܢ ܕܐܢܝ ܥܘܡܪ̈ܢܐ ܥܬܝܩ̈ܐ ܩܕ ܐܝܬܠܢ، ܐܬܪܐ ܒܝܬ ܥܬܝܩܐ ܗܝܪܐ ܩܐ ܕܝܢ. ܝܥܢܝ ܒܙܘܙܢܐܝܬ ܗܝܪܐ ܩܐ ܕܝܢ، ܐܗܐ ܚܕ ܡܬܐ ܚܙܝ ܗܪ ܡܢܫܘܝܐ ܝܘܢ، ܐܪܝܒܐ. ܡܬܐ ܕܐܪܝܒܐ ܝܠܗ ܚܕ ܡܬܘ̈ܬܐ ܪܒܐ ܫܦܝܪ̈ܐ ܕܝܢ ܩܕ ܐܬܘܪ̈ܝܐ ܕܒܚܝܐ ܝܢܐ، ܐܬܘܪ̈ܝܐ ܐܪ̈ܡܢܝܐ ܒܚܝܐ ܝܢܐ ܓܘ ܕܝܗ، ܥܘܡܪܐ ܕܟܡܐ ܫܢ̈ܐ ܩܕܡ ܐܕܝܐ ܡܘܥܡܪܢ. ܚܕ ܥܘܡܪܐ ܪܒܐ ܫܦܝܪܐ ܕܡܪܝ ܓܝܘܪܓܝܣ ܐܝܬܠܗܘܢ، ܘܕܡܪܬܝ ܡܪܝܡ ܕܐܪ̈ܡܢܝܐ ܓܘ ܚܕ ܕܪܬܢܐ ܟܣ ܐܘܕܠܐ. ܐܢܝ ܟܡܐ ܫܢ̈ܐ ܩܕܡ ܐܕܝܐ ܐܬܪܐ ܕܗܘܝܪܗ ܩܐ ܕܝܢ ܙܘܙܢܐܝܬ ܡܨܝ ܠܢ ܥܘܡܪܐ ܗܝܪܚ ܠܗ. ܚܕ ܣܗܡܐ ܡܢ ܕܐܢܝ ܥܘܡܪ̈ܢܐ ܕܝܢ ܩܕ ܥܬܝܩ̈ܐ ܐܘܠܘܠ ܝܠܗ ܘܒܝܬ ܥܬܝܩܐ، ܫܡܢ̈ܐ ܪܫܡܬܐ ܝܠܗ، ܩܐ ܕܐܢܝ ܙܘܙ̈ܐ ܗܝܪܐ. ܗܝܪܐ، ܚܕ ܕܓܢܢ ܙܘܙ̈ܐ ܡܬܝܚܢ ܝܙܚ ܐܢܝ ܡܥܡܪܚ ܠܗ. ܐܕܝܐ ܚܕ ܥܘܡܪܐ ܡܥܡܘܪܐ ܝܘܚ ܓܘ ܡܬܐ ܕܩܘܪܬܦܐ. ܩܘܪܬܦܐ ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ، ܫܟܠܐ ܝܘܢ ܡܨܠܝܐ، ܒܚܫܒܢ ܒܚܙܝܐ ܝܬܘܢ. ܐܘܐ ܝܠܗ ܚܕ ܥܘܡܪܐ، ܐܘ ܐܘܦ ܐܘ ܥܘܡܪܐ ܝܠܗ ܥܬܝܩܐ ܫܦܝܪܐ ܥܘܡܪܐ ܝܠܗ. ܓܪܘܒܚ ܩܕ ܐܘܦ ܐܘܐ ܡܥܡܪܚ ܠܗ، ܢܛܪܚ ܠܗ ܠܐ، ܐܚܢܢ ܐܚܪܢܐ ܐܝܐ ܗܡܙܡܬܐ ܕܝܢ ܐܗܐ ܝܠܗ ܩܕ ܟܡܐ ܕܝܘܚ ܠܐܟܐ ܘܚܝܐ ܝܘܚ، ܐܠܗܐ ܝܗܒܠ ܣܠܡܬܘܬܐ، ܓܪܘܒܚ ܩܕ ܐܢܝ ܥܘܡܪ̈ܢܐ ܩܕ ܝܢܐ ܕܟܪܐ ܕܐܒܗ̈ܬܐ ܘܚܕ ܝܗܒܢܐ ܚܕ ܛܥܡܐ ܩܐ ܕܝܢ، ܫܘܦܪܐ ܝܗܒܢܐ ܩܐ ܕܝܢ، ܓܪܘܒܚ ܩܕ ܚܡܚ ܠܗܘܢ، ܢܛܪܚ ܠܗܘܢ. ܚܝܠܐ ܕܐܠܗܐ. ܗܠܒܬ ܐܢܫ̈ܐ ܕܗܘܝ ܒܣܝܡ̈ܐ، ܐܢܫ̈ܐ ܗܕܡ̈ܐ، ܒܢܝ̈ ܐܘܡܬܢ، ܥܕܬܢ، ܗܠܒܬ ܠܐܟܐ ܩܐ ܥܘܡܪ̈ܢܐ ܕܡܬܘ̈ܬܐ ܬܦܘܬ ܠܐ ܥܒܕܐ. ܚܙܝ ܚܕ ܡܢܕܝ ܪܒܐ ܫܦܝܪܐ ܕܓܘ ܐܘܪܡܝ، ܒܠܟܐ ܪܒܐ ܕܘܟܢ̈ܐ ܠܐ ܦܠܛ ܐܗܐ ܡܢܕܝ، ܚܙܝ ܓܘ ܐܢܐ ܐܕܝܐ ܒܫܡܥܐ ܝܢܐ ܐܢܫ̈ܐ، ܒܠܟܐ ܪܒܐ ܕܘܟܢ̈ܐ ܐܗܐ ܡܢܕܝ ܠܐ ܩܒܡܝ. ܐܝܢܐ ܐܚܢܢ ܥܘܡܪ̈ܢܐ ܕܝܢ ܓܘ ܐܘܪܡܝ ܐܝܡܢ ܡܥܡܪܚ ܠܗܘܢ، ܦܪܣܒܝܬܪ̈ܝܐ ܒܬ ܗܝܪܝ ܠܗ، ܩܬܘܠܝܩܝ̈ܐ ܒܬ ܗܝܪܝ ܠܗ، ܡܕܢܚܝ̈ܐ ܒܬ ܗܝܪܝ ܠܗ، ܐܪ̈ܡܢܝܐ ܒܬ ܗܝܪܝ ܠܗ، ܟܠ ܒܬ ܗܝܪܝ ܠܗ. ܩܐ ܡܥܡܪܬܐ ܕܚܕ ܐܢܐ ܥܘܡܪܐ. ܠܐ ܒܬܦܘܬ، ܟܠ ܚܕ ܐܝܟ ܚܝܠܐ ܕܐܝܬܠܗ، ܩܐ ܡܥܡܪܬܐ ܕܐܢܝ ܥܘܡܪ̈ܢܐ، ܩܐ ܕܝܢ ܗܝܪܝ ܠܗ. ܠܐ ܓܫܩܝ ܐܚܪܢܐ ܐܘܐ ܥܘܡܪܐ ܕܩܬܘܠܝܩܝܐ ܝܠܗ، ܦܪܣܒܝܬܪܝܐ ܝܠܗ، ܐܪܡܢܝܐ. ܗܪ ܐܘܐ ܥܘܡܪܐ ܩܕ ܐܕܝܐ ܐܚܢܢ ܕܘܟ ܡܥܡܘܪܐ، ܐܝܐ ܚܕܟܡܐ ܡܢ ܡܠܘܐܐ ܕܝܗ ܩܕ ܣܝܡܢܬ ܝܠܗ، ܛܝܡܐ ܝܠܗ، مثلا ܐܢܐ ܛܠܝܒܘܢ ܗܘܐ ܡܢ ܚܕ ܐܢܐ شركة ܕܐܝܬܢ ܠܐܟܐ ܕܡܝܩܪܐ ܡܓܢܘܢܝܢ ܝܠܗ، ܗܘܐ ܒܣܝܡܐ، ܛܠܝܒܘܢ ܗܘܐ ܡܢ ܕܝܗ ܫܕܪ ܗܘܐ ܠܗ ܡܠܘܐܐ، ܟܡܐ ܕܐܝܟ ܕܐܡܪܚ ܩܬ ܠܢ ܒܕܝܗ، ܒܬ ܒܪܘܢܐ ܕܝܗ، ܒܒܐ ܙܘܙ̈ܐ ܟܡܐ ܗܘܐ ܝܢܐ، ܐܚܢܢ ܝܗܒܚ ܠܗ ܙܘܙ̈ܐ، ܐܡܪ ܠܐ، ܐܡܪ ܐܝܐ ܝܠܗ ܕܒܚܬܐ ܕܝܢ. ܘܩܐ ܟܠ ܥܘܡܪ̈ܢܢ ܐܗܐ ܫܘܠܐ ܟܐ ܗܘܝܐ. ܐܝ ܕܒܚܝ ܐܘܦ ܐܪ̈ܡܢܝܐ، ܐܝ ܕܒܚܝ ܩܐ ܥܘܡܪ̈ܢܐ، ܐܘܦ ܦܪܣܒܝܬܪ̈ܝܐ، ܐܘܦ ܩܬܘܠܝܩܝ̈ܐ، ܐܘܦ ܡܕܢܚܝ̈ܐ، ܐܝ ܢܛܪܚ ܠܗܘܢ ܐܢܝ ܥܘܡܪ̈ܢܐ. ܐܝܐ ܚܙܝܬܐ ܓܘ ܐܘܪܡܝ ܪܒܐ ܝܠܗ ܫܦܝܪܬܐ. ܝܥܢܝ، ܒܠܟܐ ܪܒܐ ܕܘܟܢ̈ܐ ܠܐ ܡܒܝܢܢܝ، ܐܝܢܐ ܚܕ ܡܢ ܫܘܗܪܐ ܕܝܢ ܓܘ ܕܫܬܐ ܕܐܘܪܡܝ ܐܕܝܘܡ ܓܢܢ ܐܗܐ ܝܠܗ. ܩܕ ܛܘܦܣܐ ܐܙܠܬ ܓܘ ܚܕ ܐܢܐ ܡܬܐ ܡܚܕܬ ܫܝܪܒܬ، ܠܐ ܡܓܠܬܐ، ܡܚ ܐܪܕܝܫܝܐ، ܬܟܐ ܘܐܪܕܝܫܝܐ، ܬܡܐ ܐܝܬ ܩܬܘܠܝܩܝ̈ܐ، ܐܝܬ ܦܪܣܒܝܬܪ̈ܝܐ، ܐܝܬ ܡܕܢܚܝ̈ܐ، ܐܝܬ ܐܪ̈ܡܢܝܐ. ܗܪ ܟܠ ܗܪ ܡܘܕܠ ܒܚܝܐ ܝܢܐ، ܒܚܘܒܐ ܘܒܫܠܡܐ، ܒܚܕܘܬܐ، ܓܘ ܐܟܠܬܐ ܘܓܘ ܫܬܝܬܐ ܘܓܘ ܪܩܕܐ ܘܓܘ ܨܠܝܬܐ ܘܓܘ ܡܥܡܪܬܐ، ܟܠ ܡܢܕܝ ܐܝܬ ܟܠ ܡܘܕܠ ܝܢܐ، ܘܐܝܬ ܡܙܝܕ، ܫܟܘܪܐ ܡܪܝܐ ܐܠܗܐ ܩܕ ܐܗܐ ܡܢܕܝ ܝܢܐ، ܩܕ ܕܫܬܐ ܕܐܘܪܡܝ، ܩܕ ܗܕܟܐ ܚܘܒܐ ܗܡܫܐ ܗܘܐ ܠܗ، ܠܐ ܝܠܗ ܕܐܕܝܐ، ܗܪ ܗܡܫܐ ܐܘܐ ܚܘܒܐ ܗܘܐ ܠܗ ܓܘ ܕܐܘܪܡܝ، ܗܡܫܐ ܗܘܐ ܠܗ. ܪܒܝ، ܗܕܐ ܪܩܠܡ ܥܒܕܬܘܢ، ܗܕܐ ܪܩܠܡ ܥܒܕܬܘܢ. ܐܢܐ ܒܚܫܒܢ ܐܕܝܐ ܟܠ ܕܗܘܝܢܐ ܓܘ internet ܛܒܘܝܐ ܝܢܐ ܚܙܝ ܒܕܡ ܛܝܣܬܐ ܡܡܛܝ ܐܬܝ ܠܐܘܪܡܝ. ܐܬܝ ܒܫܝܢܐ ܠܕܪܛܝܢܢ. ܕܡܓܕ ܐܘܦ ܐܢܐ ܪܒܐ ܒܥܝܢ ܪܒܐ ܚܙܚ ܐܝܡܢ ܒܬ ܗܘܐ ܐܗܐ ܝܘܡܐ. ܕܡܓܕ ܪܒܝ ܒܣܝܡܐ ܪܒܐ ܩܐ ܕܐܢܝ ܡܘܕܥܢܘܝܬ̈ܐ ܫܦܝܪ̈ܐ، ܩܐ ܕܐܗܐ ܬܫܥܝܬܐ ܫܦܝܪܬܐ. ܐܝ ܩܕܡܝܬܐ ܐܗܐ ܝܠܗ ܬܫܥܝܬܐ ܕܝܢ. ܘܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܝܠܗ ܐܚܢܢ ܢܛܪܚ ܠܗ ܬܫܥܝܬܐ ܕܝܢ. ܐܗܐ ܝܠܗ ܡܪܕܘܬܐ ܕܝܢ. ܘܟܠ ܡܢܕܝ، ܘܐܚܢܢ ܐܝܟܐ ܕܗܘܚ، ܘܓܒܘܬܢ ܝܠܗ ܠܐ ܡܢܫܚ ܠܗ ܬܫܥܝܬܐ ܕܝܢ، ܠܐ ܡܢܫܚ ܠܗ ܐܝ ܡܪܕܘܬܐ ܕܝܢ، ܩܕ ܒܐܬܝܐ ܝܠܗ ܒܕܪ̈ܐ ܫܢ̈ܐ، ܒܕܪ̈ܐ ܫܢ̈ܐ. ܘܟܠܢ ܐܕܝܐ ܝܘܚ ܓܘ ܓܠܘܬܐ. ܐܝܢܐ ܡܢܕܪܫ ܗܪ ܐܚܢܢ ܐܢ ܐܬܘܪ̈ܝܐ ܝܘܚ، ܢܘܓܐ ܕܐܢ ܐܬܘܪ̈ܝܐ ܝܘܚ ܘܢܬܝܓܐ، ܐܦܢ ܕܒܠܟܐ ܚܕܟܡܐ ܚܒܪ̈ܢܐ ܡܢܫܘܝܐ ܝܘܚ، ܬܠܘܩܐ ܝܘܚ، ܒܫܩܠܐ ܝܘܚ ܡܢ ܠܫܢ̈ܐ ܐܚܪ̈ܢܐ ܘܡܪܕܘܬܐ ܒܫܩܠܐ ܝܘܚ ܡܢ ܡܠܬ̈ܐ ܐܚܪ̈ܢܐ، ܡܢ ܐܡܘܬ̈ܐ ܐܚܪ̈ܢܐ، ܐܝܢܐ ܡܢܕܪܫ ܐܚܢܢ ܦܝܫܐ ܝܘܚ ܗܠ ܐܕܝܐ ܘܠܝܬ ܠܢ ܦܣܣܐ، ܠܝܬ ܠܢ ܦܣܣܐ، ܠܐ ܢܛܪܚ ܠܗܘܢ، ܠܐ ܬܚܪܚ ܠܗܘܢ ܘܒܙܐ ܠܐ ܗܡܙܡܚ ܘܠܐ ܡܡܛܚ ܠܗܘܢ ܥܠ ܢܬܐ ܕܐܢܝ ܝܘܒܠ̈ܐ ܩܕ ܒܐܬܝܐ ܝܢܐ ܡܢ ܒܬܪ ܡܢܢ. ܩܡܘܕܝ ܐܢܝ ܚܘܪܙܐ ܥܒܕܐ ܝܘܚ، ܩܡܘܕܝ ܐܢܝ ܒܝܕܝܘܝ̈ܐ ܥܒܕܐ ܝܘܚ ܒܕܐܢܝ ܟܬܪ̈ܐ ܩܕ ܗܘܝܐ ܝܢܐ ܡܢܕܪܫ ܒܐܘܪܚܐ ܕinternet ܘܒܟܠ ܡܢܕܝ. ܐܗܐ ܟܠ ܡܢܕܝ ܝܠܗ ܩܕ ܦܝܫܝ ܓܘ ܬܘܚܪܘܢܝܐ ܕܝܢ ܘܝܠܢ ܘܒܢܬܢ ܘܢܘܓܢ، ܘܗܡܘܢܐ ܝܘܢ internet ܒܬ ܗܘܝܐ ܡܢ ܒܬܪ 100 ܫܢ̈ܐ ܕܐ ܒܘܫ ܙܘܕܐ ܡܢܕܝܢ̈ܐ ܒܬ ܗܘܝ، ܘܐܢ ܐܚܢܢ ܐܕܝܐ ܠܐ ܗܡܙܡܚ ܒܘܬ ܕܐܢܝ ܡܢܕܝܢ̈ܐ، ܐܢ ܫܟܠ̈ܐ ܠܐ ܚܡܚ ܠܗܘܢ، ܐܢ ܒܝܕܝܘܝ̈ܐ ܠܐ ܚܡܚ ܠܗܘܢ، ܡܢ ܒܬܪ ܚܕܟܡܐ ܫܢ̈ܐ ܒܬ ܬܠܩܝ ܟܠܗ. ܒܣܝܡܐ ܪܒܐ ܪܒܝ ܩܫܐ ܡܓܕ. ܐܝܢܐ ܬܫܥܝܬܐ ܓܪܓ ܢܛܪܬ ܠܗ ܩܕ ܦܝܫܐ ܗܘܝܐ ܝܥܢܝ ܬܫܥܝܬܐ. ܬܫܥܝܬܐ ܠܐ ܢܛܪܬ ܠܗ ܠܐ ܦܝܫܐ ܝܥܢܝ ܩܕ ܗܘܝܐ ܬܫܥܝܬܐ. ܗܐ، ܗܐ ܪܒܝ، ܗܐ، ܐܝܬ ܡܓܕ. ܪܒܝ، ܚܘܪܙܐ ܩܕܡܝܐ ܩܕ ܡܘܨܠܝ ܠܢ، ܐܗܐ ܦܩܬܐ ܩܕ ܥܒܝܕܐ ܠܢ ܥܡܘܟܘܢ، ܘܗܘܡܙܡ ܠܢ ܒܘܬ ܐܘܪܡܝ، ܪܒܐ ܫܦܝܪܐ ܡܢܕܝܢ̈ܐ ܗܘܩܝ ܠܘܟܘܢ ܡܢܕܪܫ ܒܘܬ ܐܘܡܬܐ ܕܝܢ، ܒܘܬ ܡܬܘܬ̈ܐ ܕܝܢ. ܘܓܘ ܕܐܗܐ ܚܘܪܙܢ ܐܚܢܢ ܗܪ ܗܘܐ ܠܢ ܬܢܘܝܐ ܐܬܘܪܝܐ، ܐܬܘܪܝܐ. ܘܪܒܐ comment ܓܘ Facebook ܡܘܨܠܝܬܘܢ ܠܢ ܚܘܪܙܐ، ܪܒܐ ܬܡܐ ܟܬܝܒܐ ܝܢܐ ܚܝܝܬܘܢ ܘܫܠܡܐ ܩܐ ܪܒܝ ܩܫܐ ܘܡܢܕܝܢ̈ܐ ܐܚܪ̈ܢܐ. ܘܚܕ ܒܢܝ̈ ܐܘܡܬܢ ܟܬܝܒܐ ܝܠܗ، ܩܡܘܕܝ ܠܐ ܝܬܘܢ ܒܢܚܦܐ ܒܐܡܪܐ ܝܬܘܢ ܐܬܘܪܝܐ ܠܐ ܐܫܘܪܝܐ. ܘܬܡܐ ܚܕܟܡܐ ܗܕܟܐ ܡܐܡܪܐ ܟܬܝܒܐ ܝܠܗ ܩܕ ܐܚܢܢ ܕܘܙ ܠܐ ܝܘܚ، ܐܫܘܪܝܐ ܓܪܓ ܬܢܚ، ܘܓܪܓ ܢܚܦܚ ܩܕ ܗܕܟܐ ܬܢܘܝܐ ܝܘܚ، ܘܚܕܟܡܐ ܦܪ̈ܨܘܦܐ ܩܬܘ ܓܘܘܒܐ ܝܢܐ ܬܡܐ. ܘܐܢܐ ܠܐ ܝܘܢ ܩܒܘܠܐ ܡܢ ܣܗܡܐ ܕܓܢܝ ܐܕܝܐ ܗܡܙܡܢ ܩܕ ܐܫܘܪܝܐ، ܐܣܘܪܝܐ، ܠܐ ܡܕܐ ܡܘܕܝ، ܠܐ ܡܕܐ ܡܘܕܝ، 100 ܓܘܪ̈ܐ ܫܡܢ̈ܐ ܟܠ ܡܢ ܓܒܢ̈ܐ ܬܢܘܝܐ ܝܢܐ. ܐܗܐ ܠܐ ܝܠܗ ܚܠܛܐ. ܐܚܪܢܐ ܓܘ ܚܕ ܠܫܢܐ ܐܝܬ ܫܝܢ، ܓܘ ܚܕ ܠܫܢܐ ܐܝܬ ܣܝܢ، ܠܐ ܝܠܗ problem. ܩܐ ܕܝܢ ܟܠ ܕܘܢܝܐ ܒܕ ܐܡܪܐ ܝܠܗ Assyria، ܐܡܪܐ ܝܢܐ Assyrian. ܐܕܝܐ ܐܚܢܢ ܝܬܒܚ ܘܕܘܪܫܐ ܥܒܕܚ ܘܦܠܫܚ ܥܡ ܐܘܕܠܐ ܩܐ ܒܘܬ ܕܐܝܐ ܫܝܢ ܝܢ ܣܝܢ ܝܢ ܡܘܕܝ. ܪܒܝ، ܒܚܘܫܒܐ ܕܝܘܟܘܢ ܚܕܟܡܐ ܚܒܪ̈ܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܒܘܬ ܕܐܗܐ ܚܕܐ ܕܢܐ ܐܬܘܬܐ ܫܒܕܐ ܝܢܐ ܦܠܫܐ ܘܕܘܪܫܐ. ܗܡܢ ܐܢܐ ܩܕܡܝܬܐ ܐܡܪܢ، ܗܘܚ ܐܚܢܢ ܓܘ ܗܕܟܐ ܥܕܢܬ̈ܐ، ܐܝܬ ܚܕ ܟܬܒܐ، ܚܕ ܟܬܒܘܢܐ ܪܒܐ ܙܥܘܪܐ ܐܝܬܢ، ܚܕ ܓܗܐ ܩܪܝܘܢ ܗܘܐ ܪܒܐ ܫܦܝܪܐ ܗܘܐ، ܓܘ ܕܐܘ ܟܬܒܘܢܐ ܙܥܘܪܐ ܗܕܟܐ ܒܟܬܒܐ ܝܠܗ، ܩܐ ܛܘܦܣܐ مثلا ܐܕܝܐ ܐܝܬܠܟ ܒܝܬܐ، ܐܝܬܠܟ ܢܘܓܬܐ، ܠܐ؟ ܐܝܬܠܟ ܢܘܓܬܐ، ܢܘܓܬܐ ܐܝܬܠܟ. ܢܘܓܬܐ ܐܝܬܠܟ. ܐܠܗܐ ܢܛܪܐ ܢܘܓܬܟ. ܐܕܝܐ ܐܬܢ ܐܝܐ ܢܘܓܬܟ ܒܝܬܟ ܒܚܒܛܘ ܠܗ ܘܒܚܒܛܘ ܠܗ ܚܪܒܘܫܘ ܠܗ ܓܘ ܐܘܕܠܐ. ܒܚܒܛܘ ܠܗ ܚܪܒܘܫܘ ܠܗ ܓܘ ܐܘܕܠܐ. ܐܬܢ ܬܪܝ ܚܙܝܬ̈ܐ ܒܬ ܗܘܝ ܠܟ. ܚܕ ܐܝܐ ܩܕ ܓܢܟ ܓܢܓܙܬ ܠܗ ܘܡܟܪܒܬ ܠܗ ܘܬܢܝܬܢ ܒܒܐ ܐܝܐ ܢܘܓܬܝ ܩܛܝܠܢܐ ܘܪܒܐ ܚܒܪ̈ܢܐ ܐܚܪ̈ܢܐ ܬܢܝܬ ܠܗܘܢ، ܝܢ ܠܐ، ܬܢܝܬܢ ܫܟܘܪܐ ܝܘܢ ܡܪܝܐ ܐܠܗܐ ܩܕ ܐܝܬ ܠܝ ܢܘܓܬܐ ܩܕ ܒܝܬܝ ܒܚܒܛܘ ܠܗ. ܫܟܘܪܐ ܝܘܢ. ܬܪܝ ܚܙܝܬ̈ܐ. ܐܢܐ ܚܕ ܒܣܗܡ ܓܢܝ ܫܟܘܪܐ ܝܘܢ ܐܠܗܐ ܩܕ ܐܝܬܢ ܗܕܟܐ ܐܬܘܪ̈ܝܐ ܩܕ ܗܠܐ ܒܚܡܝ ܝܢܐ ܥܠ ܫܝܢ ܝܢ ܬܘ ܝܢ ܥܠ ܣܝܢ، ܗܘ ܚܩܝܪܐ ܫܡܐ ܕܡܪܝܐ ܐܠܗܐ. ܩܕ ܐܝܬܠܢ ܐܬܘܪ̈ܝܐ ܩܕ ܡܝܒܐ ܡܘܝܒܐ، ܗܠܐ ܚܕ ܗܕܐ ܫܚܝܢܐ ܝܢܐ ܒܚܡܝ ܝܢܐ ܩܕ ܬܘ ܗܘܝܐ ܝܢ ܫܝܢ ܗܘܝܐ ܝܢ ܣܝܢ ܗܘܝܐ ܝܢ ܡܘܕܝ ܝܢ. ܗܘ ܚܩܝܪܐ ܫܡܐ ܕܡܪܝܐ ܐܠܗܐ. ܝܥܢܝ ܐܠܗܐ ܡܙܝܕ ܠܗܘܢ ܗܕܟܐ ܐܢܫ̈ܐ، ܗܕܟܐ ܩܕ ܝܢܐ ܒܚܡ ܥܠ ܢܛܪܬܐ ܗܠܐ ܫܡܐ ܕܐܬܘܪ ܝܢ ܐܫܘܪ. ܗܘ ܚܩܝܪܐ ܫܡܐ ܕܡܪܝܐ ܐܠܗܐ. ܐܝܢܐ ܡܝ ܒܚܝܬܐ ܐܝܟ ܕܐܢܬ ܐܡܪܚ، ܓܘ ܚܕ ܕܘܟܬܐ ܒܬ ܬܢܝ ܐܬܘܪ̈ܝܐ، ܓܘ ܚܕ ܕܘܟܬܐ ܒܬ ܬܢܝ ܐܣܘܪ̈ܝܐ، ܒܬ ܬܢܝ ܐܫܘܪܝ، ܓܘ ܚܕܟܡܐ ܣܘܪܝܝܐ ܒܬ ܬܢܝ ܩܐ ܕܝܗ، Assyrian ܒܬ ܬܢܝ ܩܐ ܕܝܗ. ܐܚܢܢ ܐܠܦܒܝܬ ܕܝܢ Syriac ܒܟܬܒܢ، ܓܘ computer ܒܟܬܒܢ، ܗܫ Assyrian alphabet ܠܐ ܝܠܗ، ܘܠܐ Syriac. ܒܬ ܝܗܒ Syriac ܘܝܢܐ ܒܐܬܝܐ. ܘܗܠܒܬ ܐܢܐ ܪܒܐ ܐܢܓܠܝܣܝ ܠܐ ܝܠܗ ܚܝܠܢܬܐ. ܪܒܐ ܗܕܟܐ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܗܘ ܡܢܕܝ ܩܕ ܝܠܗ ܐܢܢܩܝܐ، ܗܘ ܝܠܗ ܩܕ ܐܢܐ ܡܘ ܒܚܫܒܐ ܝܘܢ ܩܐ ܓܢܝ، ܩܕ ܡܢܝ ܝܘܢ. ܐܢܐ ܡܢܝ ܝܘܢ، ܘܡܘܕܝ ܒܢܛܪܐ ܝܘܢ، ܘܡܘ ܚܡܘܝܐ ܝܘܢ ܡܢ ܓܢܝ. ܐܝܐ ܐܢܢܩܝܬܐ ܝܠܗ. ܐܝܬܐ ܓܘ ܫܡܢ̈ܐ، ܕܗܘܝ ܫܡܢ̈ܐ ܠܝܒܐ ܠܘܝܒܐ ܚܕܟܐ ܕܗܘܝ ܝܘܢܝ̈ܐ، ܐܠܗܐ ܕܫܚܠܦܬܐ ܐܢܝ ܫܡܢ̈ܐ ܣܡ ܝܘܢܝ̈ܐ ܫܘܚܠܦܐ ܝܢܐ. ܝܘܢܝ̈ܐ أصلاً ܫܘܠܐ ܗܘܐ. ܩܐ ܟܘܪܘܫ ܡܥܢܐ ܣܝܪܘܣ. ܣܝܪܘܣ ܐܝܟܐ، ܟܘܪܘܫ ܐܝܟܐ. ܩܐ ܡܠܟܐ ܕܦܪ̈ܣܝܐ. ܘܪܒܐ ܫܡܢ̈ܐ ܐܚܪ̈ܢܐ ܝܘܢܝ̈ܐ أصلاً ܐܗܐ ܗܢܐ ܝܗܘܐ ܓܘ ܪܘܚܐ ܝܗܘܐ، ܟܐ ܫܡܛܝ ܗܘܘ ܠܗܘܢ ܐܢܫ̈ܐ، ܫܡܝܗܝ ܫܚܠܦܝ ܗܘܘ ܠܗ. ܐܝܬܐ ܐܢܝ ܫܝܢܐ ܕܝܢ ܒܠܟܐ ܬܘܐ ܕܝܢ ܚܪܬܐ ܚܫ ܠܗ ܡܛܝܬ ܠܗ ܓܘ ܝܘܢܝ̈ܐ، ܫܩܠܬ ܠܗ ܗܘܝܬ ܠܗ ܬܠܬܐ ܦܦܐ، ܐܬܘܪ̈ܝܐ ܗܘܝܬ ܠܗ، ܐܫܘܪ̈ܝܐ ܗܘܝܬ ܠܗ، ܐܝܢܐ ܐܝܟ ܕܐܡܪܝ، ܐܢܢܩܝܬܐ ܐܗܐ ܝܠܗ ܩܐ ܕܝ ܐܚܢܢ ܕܘܙ، ܐܚܢܢ ܐܫܘܪ̈ܝܐ ܝܘܚ، ܐܡܐ ܓܡܐ ܐܫܘܪ̈ܝܐ ܝܘܚ، ܐܝܢܐ ܐܢܝ ܫܡܢ̈ܐ ܗܪ ܓܘ ܬܫܥܝܬܐ ܦܠܝܚܐ ܝܢܐ، ܡܦܠܘܚܐ ܝܘܚ، ܘܫܘܗܪܐ ܕܥܒܕܚ ܒܕܝܗ، ܘܟܠܝܐ ܝܘܚ ܓܘ ܕܗܘ، ܐܝܟ ܕܐܡܪܝ ܓܘ ܕܗܘ ܫܪܫܐ ܐܨܠܝܐ ܕܓܢܢ، ܒܢܛܪܐ ܝܘܚ ܠܫܢܢ، ܒܢܛܪܐ ܝܘܚ ܗܝܝܘܬܢ، ܢܘܗܪܐ ܠܨܢܕܘܩܐ ܩܕܝܫܘܬܐ ܕܡܪܝ ܕܢܚܐ، ܦܝܫܐ ܢܛܝܪܐ ܒܨܠܘܬܐ ܕܝܗ، ܚܕ ܗܡܙܡܢ ܐܝܬ ܗܘܐ ܠܗ ܥܕܬܐ ܘܐܘܡܬܐ ܝܢܐ ܡܐܟ ܦܓܪܐ ܘܪܘܚܐ. ܘܐܢܢܩܝܬܐ ܝܠܗ ܐܢܫܐ ܐܢܝ ܬܪܝ ܡܢܕܝܢ̈ܐ ܢܛܪ، ܗܡ ܦܓܪܗ ܢܛܪ، ܗܡ ܪܘܚܗ ܢܛܪ. ܘܐܝܬ ܓܘ ܙܡܪ̈ܝܬܐ ܕܩܕܝܫܘܬܐ ܕܦܛܪܝܪܟܐ، ܐܝܬܢ ܐܬܘܪ̈ܝܐ، ܐܝܬܢ ܐܫܘܪ̈ܝܐ، ܐܝܬܢ ܢܝܢܘܝ̈ܐ، ܐܝܬܢ، ܐܢܝ ܟܠܗ، ܐܢܝ ܡܫܘܚܝܬ̈ܐ ܩܕ ܝܠܗ ܡܫܝܚܝ̈ܐ، ܐܢ ܓܫܩܝܬܘܢ ܐܝ ܙܡܪܚ ܠܗܘܢ ܩܡ ܩܘܪܒܢܐ، ܠܝܬ ܡܘܡܟܢܘܬܐ ܓܘ ܕܝܗ ܫܡܐ ܕܐܬܘܪ ܝܢ ܐܫܘܪ ܠܐ ܗܘܝ ܕܝܗ، ܒܢܘܢ̈ܐ ܕܐܬܘܪ ܝܢ ܒܢܘܢ̈ܐ ܕܐܫܘܪ، ܗܬܡܢ ܐܝܬ ܘܐܝ ܡܘܚܙܝܘ ܠܗ ܚܕ ܡܢܕܝ ܘܗܡܫܐ ܚܕ ܡܢ ܗܡܙܡܢ̈ܐ ܐܗܐ ܗܘܐ ܩܕ ܐܝܟܐ ܕܗܘܝܬܘܢ، ܓܘ ܕܐܡ ܐܬܪܐ ܕܗܘܝܬܘܢ، ܐܢܝ ܬܪܝ ܡܢܕܝܢ̈ܐ ܫܬܘܗܪܝܬܘܢ ܒܕܝܗ، ܥܠ ܗܝܝܘܬܘܟܘܢ ܐܘܡܬܢܝܬܐ ܘܥܠ ܗܝܡܢܘܬܘܟܘܢ ܡܫܝܚܝܬܐ، ܥܒܕܝܬܘܢ ܫܘܗܪܐ ܒܕܝܗ. ܐܝܬܪ ܟܠ ܐܢܫܐ ܐܝܟܐ ܕܝܠܗ ܒܘܫ ܐܗܐ ܫܘܗܪܐ ܥܒܕ ܠܗ ܩܐ ܓܢܗ. ܐܚܪܢܐ، ܐܢܝ ܐܚܪ̈ܢܐ، ܐܝܐ ܐܝܟ ܕܐܡܪܝ، ܡܘ ܐܡܪܝ، ܐܚܪܢܐ ܐܝܬ ܝܘܠܦܢܐ ܝܠܗ، ܐܝܬ ܬܚܡܢܬܐ ܝܠܗ، ܐܝܢܐ ܐܢܐ ܫܟܘܪ، ܐܢܐ ܚܕ ܣܗܡ ܓܢܝ ܕܘܢ ܡܪܐ ܩܕ ܝܘܚ ܫܟܘܪܐ ܝܘܢ ܩܕ ܐܝܬ ܚܕܟܡܐ ܐܢܫ̈ܐ ܩܕ ܗܠܐ ܕܩܝܩ ܓܫܘܩܐ ܝܢܐ ܥܠ ܕܐܗܐ. ܗܘܝ ܚܩܝܪܐ ܫܡܐ ܕܐܠܗܐ ܩܕ ܐܝܬ ܗܕܟܐ ܐܢܫ̈ܐ. ܗܘܝ ܚܩܝܪܐ ܫܡܐ ܕܐܠܗܐ ܩܕ ܐܝܬ ܗܕܟܐ ܐܢܫ̈ܐ. ܘܡܢܕܪܫ ܗܘܝ ܒܣܝܡܐ، ܒܚܙܝܐ ܝܢܐ ܚܘܪܙܢ، ܒܫܡܥܐ ܝܢܐ، ܒܚܙܝܐ ܝܢܐ ܘܒܐܡܪܐ ܝܢܐ ܩܕ ܐܬܘܪ̈ܝܐ ܝܢܐ ܝܢ ܐܫܘܪ̈ܝܐ ܝܢܐ ܘܩܒܘܠܐ ܝܢܐ ܘܠܫܢܐ ܒܢܛܪܐ ܝܢܐ، ܕܡܓܕ ܗܘܝ ܒܣܝܡܐ. ܐܝܢܐ، ܗܝ، ܐܝܢܐ ܠܐ ܦܠܫܚ ܥܡܘܕܠܐ ܒܘܬ ܕܐܗܐ ܚܕܢܐ ܐܬܘܬܐ. ܐܝܐ ܝܠܗ problem، ܣܒܒ ܫܪܘܝܐ ܝܢܐ ܓܘ Facebook ܝܢ ܕܘܟܢ̈ܐ ܐܚܪ̈ܢܐ، ܗܕܐ ܦܠܫܐ ܕܘܪܫܐ ܥܒܕܐ ܝܢܐ ܪܫ ܕܚܕܐ ܐܬܘܬܐ، ܚܕܟܐ ܦܝܫܐ ܕܫܡܢ̈ܐ ܗܘܝ ܩܐ ܐܘܕܠܐ. ܚܕܟܐ ܡܕܚܦܢܬܐ ܝܠܗ. ܐܝ ܪܚܩܐ ܝܠܗ ܡܢ ܪܘܚܐ، ܗܪ ܡܢ ܪܘܚܐ ܕܐܘܡܬܢܝܘܬܐ ܪܚܩܐ ܝܠܗ، ܗܪ ܡܢ ܪܘܚܐ ܕܡܫܝܚܝܘܬܐ ܪܚܩܐ ܝܠܗ. ܓܪܓ ܗܘܚ ܡܚܘܒܐ ܩܐ ܚܕ ܕܗܘ ܐܚܪܢܐ ܡܝܩܘܪܐ. ܡܢܕܪܫ ܐܢܐ، ܡܢܕܪܫ ܗܡܙܡܢ ܡܕܟܘܪܐ ܡܢ ܩܕܝܫܘܬ ܡܪܝ ܕܢܚܐ ܢܘܗܪܐ ܣܢܕܝ. ܒܬ ܚܙܢ ܚܕ ܗܡܙܡܬܐ ܗܘܝܠܗ ܠܐܟܐ ܓܘ ܕܐܘܪܡܝ، ܘܠܐ ܝܠܗ ܥܕܢܐ ܦܪܩܐ ܓܢܐ. ܠܐ، ܐܝܬܠܢ 5 دقيقة ܪܒܝ. ܐܝ. ܚܕ ܗܡܙܡܬܐ ܠܐܟܐ ܓܘ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܗܘܡܙܡܐ ܠܗܘܢ ܩܕܝܫܘܬ ܡܪܝ ܕܢܚܐ. ܐܡܝܪܗܘܢ ܩܕ ܐܕܝܐ ܬܦܘܬ ܠܝܬܢ ܩܐ ܕܝܢ ܐܚܪܢܐ ܡܢܝ ܦܪܘܣܒܝܬܪܝܐ ܝܠܗ، ܡܢܝ ܩܬܘܠܝܩܝܐ ܝܠܗ، ܡܢܝ ܡܕܢܚܝܐ ܝܠܗ، ܡܢܝ ܓܘ ܣܘܪܓܕܐ ܥܬܝܩܐ ܝܠܗ، ܡܢܝ ܓܘ ܣܘܪܓܕܐ ܚܕܬܐ ܝܠܗ. ܐܢܢܩܝܬܐ ܐܗܐ ܝܠܗ ܩܕ ܟܠ ܚܕ ܐܢܫܐ ܒܫܘܦܐ ܕܓܢܗ، ܓܢܗ ܝܕܥ ܠܗ ܐܬܘܪܝܐ ܘܓܢܗ ܝܕܥ ܠܗ ܨܦܝܝ ܡܫܝܚܝܐ، ܘܙܝܢܐ ܠܐ ܡܚܝ. ܐܢ ܚܕ ܐܢܫܐ ܨܦܝܝ ܡܫܝܚܝܐ ܗܘܝ، ܚܕ، ܘܨܦܝܝ ܐܬܘܪܝܐ ܗܘܝ، ܗܝܟ ܙܝܢܐ ܥܠ ܗܝܟ ܐܬܘܪܝܐ ܠܐ ܡܚܝ. ܠܐ ܬܢܝ ܩܡ ܐܡܪܘܟ ܐܫܘܪܝܐ، ܠܐ ܬܢܝ ܩܡ ܐܡܪܘܟ ܐܬܘܪܝܐ، ܩܡ ܐܡܪܘܟ ܐܣܘܪܝܐ، ܩܡ ܐܡܪܘܟ ܦܠܢ، ܩܡ ܐܡܪܘܟ، ܠܐ ܬܢܝ. ܐܝܢܐ ܒܝܕܥܝܐ ܓܪܓ ܚܘܒܐ ܙܝܕܢܝ ܘܓܝܪܬܐ ܕܐܘܡܬܐ، ܓܝܪܬܐ ܕܗܝܡܢܘܬܐ ܙܝܕܢܝ، ܘܠܐ ܕܩܪܝ ܒܘܬ ܚܕ ܕܗܘ ܐܚܪܢܐ، ܠܐ ܝܠܗ ܫܦܝܪܬܐ، ܓܪܓ ܒܢܚ ܩܐ ܚܕ ܕܗܘ ܐܚܪܢܐ، ܗܝܪܚ ܩܐ ܚܕ ܕܗܘ ܐܚܪܢܐ، ܕܒܩܚ ܐܝܕܐ ܕܚܕ ܕܗܘ ܐܚܪܢܐ ܘܓܪܘܣܚ ܠܗܘܢ ܐܢܝ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ ܕܝܠܗ ܢܝܚܐ ܓܘ ܕܐܢܝ ܐܬܪ̈ܘܬܐ ܕܪܚܩܐ، ܓܪܘܣܝܢܝ ܩܝܡܝ ܓܘ ܪܘܚܐ ܕܐܘܡܬܢܝܘܬܐ، ܓܘ ܪܘܚܐ ܕܗܝܡܢܘܬܐ، ܩܕ ܐܗܐ ܡܠܬ ܦܝܫܐ، ܩܕ ܐܗܐ ܡܠܬ ܚܝܘܬܗ ܠܐ ܒܠܐ ܠܩܕܡܐ، ܒܚܝܠܐ ܕܡܪܝܐ ܐܠܗܐ، ܒܨܠܘܬܐ ܕܟܠ ܩܕܝܫ̈ܐ. ܒܣܝܡܐ ܪܒܐ ܪܒܝ ܩܫܐ، ܕܡܓܕ ܒܣܝܡܐ ܪܒܐ ܩܐ ܕܐܗܐ ܚܘܪܙܐ ܪܒܐ ܛܝܡܢܐ، ܪܒܐ ܫܦܝܪܐ، ܪܒܐ ܐܢܢܩܝܐ. ܕܐܟܝ ܕܚܕܟܡܐ ܕܩܝܩ̈ܐ ܩܕܡ ܐܕܝܐ ܦܘܩܕ ܠܘܟܘܢ، ܐܝܬܠܝ ܢܘܓܬܐ ܩܕ ܟܠܗ ܒܝܬܐ ܒܚܒܛܐ ܚܪܒܘܫܘ ܝܠܗ، ܘܐܕܝܐ ܪܫܠܗ ܕܡܟܬܐ ܗܘܐ ܩܐ ܒܘܬ ܗܕܐ ܚܘܪܙܐ ܥܒܕܚ ܗܘܐ، ܪܗܬ ܬܦܬܢ ܗܘܐ، ܐܕܝܐ ܕܘܐ ܠܗ ܪܫܠܗ ܘܪܘܕܢܐ ܡܚܝܐ ܝܠܗ ܓܘ ܒܝܬܐ. ܐܘܦ ܥܕܢܐ ܕܚܘܪܙܢ ܬܘܡܡ ܠܗ. ܒܣܝܡܐ ܪܒܝ. ܐܘܦ ܥܕܢܐ ܕܚܘܪܙܢ ܬܘܡܡ ܠܗ، ܐܚܪܢܐ ܠܐ ܡܨܚ ܗܡܙܡܚ ܪܒܐ، ܐܕܝܐ ܒܬ ܦܪܩܐ ܥܕܢܢ، ܐܘܦ ܕܐܟܝ ܕܐܡܝܪܝ ܪܘܕܢܐ ܓܘ ܒܝܬܐ ܕܘܠܗ ܡܚܝܐ. ܪܒܝ، ܒܣܝܡܐ ܪܒܐ، ܗܡܘܢܐ ܝܘܢ ܩܕ ܟܠ ܫܡܥܢ̈ܢ، ܟܠ ܦܪ̈ܓܢܢ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ. ܐܢ ܗܘܝ ܠܗܘܢ ܒܘܩܪ̈ܐ، ܡܨܝ ܟܬܒܝ ܠܘܟܘܢ ܒܐܘܪܚܐ ܕinternet، ܗܘܝ ܠܗܘܢ ܐܣܘܪܐ ܥܡܘܟܘܢ. ܘܐܢ ܫܕܪܝܬܘܢ ܠܢ ܫܟܠ̈ܐ، ܐܢ ܩܕ ܐܝܬܠܘܟܘܢ، ܟܠ ܒܬ ܡܨܠܚ ܠܗܘܢ ܓܘ website ܕܗܓܝܢܐ ܐܬܘܪܝܐ، ܒܫܡܐ ܕܟܠ ܚܕ ܡܬܐ، ܟܠ ܥܘܡܪ̈ܢܐ ܒܬ ܟܬܒܚ ܠܗܘܢ ܡܢ ܕܡ ܡܬܐ ܠܫܡܐ ܕܥܘܡܪܐ، ܘܩܕ ܦܝܫܝ ܡܟ، ܐܗܐ ܝܠܗ ܬܫܥܝܬܐ ܕܝܢ. ܗܘܝ ܠܢ ܚܕ ܫܦܝܪܬܐ photo album، ܘܟܠ ܒܢܝ̈ ܐܘܡܬܐ ܕܝܢ ܩܕ ܡܨܝ ܚܙܝ ܠܗܘܢ. ܐܕܝܐ ܠܐ ܡܪܝܚܢܐ ܥܠܘܟܘܢ ܘܥܕܢܢ ܕܡܓܕ ܬܘܡܡ ܠܗ. ܗܘܝܬܘܢ ܪܒܐ ܒܣܝܡ̈ܐ ܡܢܕܪܫ، ܐܘܦ ܡܢܕܪܫ ܐܢܢܩܝܬܐ ܝܠܗ ܠܡܕܟܘܪܐ، ܚܘܪܙܢ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝ ܠܙܪ ܡܢ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ، ܘܐܝܬܠܝ ܐܝܩܪܐ، ܐܝܬܠܝ ܫܘܗܪܐ، ܘܗܡܘܢܐ ܝܘܢ ܩܘܪܒܐ ܥܕܢܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܪܒܝ ܩܫܐ، ܘܡܢܕܪܫ ܒܬ ܬܦܩܚ ܥܡ ܟܠ ܒܢܝ̈ ܐܘܡܬܢ ܩܕ ܚܘܪܙܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ. ܐܕܝܐ ܫܒܩܢ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ. ܦܘܫܘܢ ܒܫܠܡܐ. ܒܣܝܡܬܐ، ܦܘܫܘܢ ܒܫܝܢܐ. ܐܠܗܐ ܢܛܪ ܠܘܟܘܢ. ܒܣܝܡܐ.